ກແຄ້ນຊ່າງແສນດຽວດາຍ, ສິ່ງຊ່ວຍຜ່ອນຄລາຍ ຄືທຳມະນຳພາ. ເວລາຕອນໃນໃຈເສົ້າ ຟັງທຳມະເຂົ້າສຸກອຸລາ, ໝູນຄື້ນມາຟັງສຽງເຕືອນໃຈ. ຫຼວງພໍ່ວີລະ ສີລະໂຊໂຕ ເປັນບຸນມາກຂໍ ໄດ້ທາງສະຫວ່າງໃຈ. ທຸກມາຄຶ່ງຄ່ອນຊີວິດກວ່າ, ຟັງ 104.25 ພໍທົນໄຫວ, ພາໃຫ້ຈິດໃຈງົດງາມ. ສຸດທ້າຍສິ່ງໃດໄມ່ມີວ່າງເປົ່າ, ໄມ່ວ່າຕົວເຂົາຕົວເຮົາ ວັດຕະສົງສານ ເປັນເພື່ອນເກີດແກ່ເຈັບຕາຍ, ບຽດບຽນທຳໄມໃຫ້ຊອກຊ້ຳ, ຫາຫົນທາງຫຼຸດພົ້ນອອກໄປ. ມີສີນ ສະຕິ ສະມາທິ ປັນຍາ ເລັ່ງຝຶກໄວ້ນາທີ່ເພິ່ງສຸດທ້າຍ, ຈະຢູ່ແຫ່ງໃດໃຫ້ສະຫວ່າງ, ໂລກຍັງໄມ່ຮ້າງພະນິບພານ, ຢ່າໃຫ້ໝູ່ມານຫຼອກລວງ. ສຸດທ້າຍສິ່ງໃດໄມ່ມີວ່າງເປົ່າ, ໄມ່ວ່າຕົວເຂົາຕົວເຮົາ ວັດຕະສົງສານ ເປັນເພື່ອນເກີດແກ່ເຈັບຕາຍ, ບຽດບຽນທຳໄມໃຫ້ຊອກຊ້ຳ, ຫາຫົນທາງຫຼຸດພົ້ນອອກໄປ. ມີສີນ ສະຕິ ສະມາທິ ປັນຍາ ເລັ່ງຝຶກໄວ້ນາທີ່ເພິ່ງສຸດທ້າຍ, ຈະຢູ່ແຫ່ງໃດໃຫ້ສະຫວ່າງ, ໂລກຍັງໄມ່ຮ້າງພະນິບພານ, ຢ່າໃຫ້ໝູ່ມານຫຼອກລວງ. ຂໍນອບນ້ອມແດ່ອົງສົມເດັດພະສຳມາສຳພຸດທະເຈົ້າ ຜູ້ຊົງຄຸນອັນປະເສີດ ແມ່ປະລິນິບພານນານແລ້ວ. ຂໍນອບນ້ອມແດ່ພະທຳ, ຂໍນອບນ້ອມແດ່ພະສົງ, ກາບນະມັດສະການຫຼວງພໍ່ວິລະ ສີລະໂຊໂຕ, ກາບນະມັດສະການພະຄຸນເຈົ້າທຸກຮູບທຸກວັດ. ທຳມະສະຫວັດດີເພື່ອນກັນລະຍານະມິດທຸກໆທ່ານ ທີ່ກຳລັງຕິດຕາມຮັບຟັງຄື້ນ FM 104.25 ເມກາເຮີດ ສື່ສ້າງສັນການຮຽນຮູ້, ການສຶກສາ, ການປະຕິບັດ ແລະ ເຜີຍແຜ່ພະພຸດທະສາສະໜາ. ທຳການອອກອາກາດຈາກວັດປ່າບ້ານສັງຄຸຍ ອຳເພີພັງໂຄນ ຈັງຫວັດສະກົນນະຄອນຄ່ະ. ທ່ານຜູ້ຟັງທີ່ກຳລັງຕິດຕາມຮັບຟັງ ສາມາດແຈ້ງຜົນຂອງການຮັບຟັງ, ສະເໜີຄວາມຄິດເຫັນກັບຜູ້ດຳເນີນລາຍການໄດ້ທີ່ໝາຍເລກ 042090271 ຄ່ະ, 042090271. ມື້ນີ້ເປັນລາຍການສົດນະຄະ. ມາຜູ້ດຽວນະຄະ ກະຫວັງວ່າຊິມີຜູ້ຍັງຕິດຕາມຢາກຟັງຢູ່ເນາະຄ່ະເນາະ. ຕາມທຳມະດາ ມື້ນີ້ແມ່ຄູເກດເພິ່ນກະມີທຸລະ ມີພາລະໄປທາງຂອນແກ່ນນະຄະ ກະເລີຍບໍ່ໄດ້ມາຈັດລາຍການນຳ ເປັນອັນວ່າອະນຸສອນຈັດຄົນດຽວ ເພາະວ່າກະບໍ່ຢາກໃຫ້ມັນເວັ້ນວັກຫ່າງຫາຍໄປດົນເນາະ ດຽວຊິເປັນພຸບໆໂຜ່ໆ ຢາກໃຫ້ມັນເປັນປົກກະຕິວ່າ ລາຍການແຜ່ນດິນທຳຍາມເຊົ້າກະຍັງມີຢູ່ ຍັງດຳເນີນໄປເລື້ອຍໆຢູ່ນະຄະ ຕາມເຫດຕາມປັດໄຈ. ມື້ໃດໄດ້ມາສອງຄົນກະມາ, ມື້ໃດມາຜູ້ດຽວກະມາຜູ້ດຽວ ບໍ່ເປັນຫຍັງນະຄະ. ກະສາມາດພູດຄຸຍໄປກັບພີ່ກັບນ້ອງ ຄຸນພໍ່ຄຸນແມ່ຂອງເຮົາໄດ້ນະຄະ. ມີຫຍັງທີ່ຊິແນະນຳ ກໍສາມາດໂທເຂົ້າມາໄດ້ເດີຄ່ະພີ່ນ້ອງ ຍາດຕິທຳຂອງເຮົາທຸກຄົນນະຄະ ທີ່ກຳລັງຕິດຕາມຮັບຟັງຢູ່ນະຄະ. ຈັກຊິເວົ້າເລື່ອງຫຍັງສູ່ພີ່ສູ່ນ້ອງຟັງດອກເນາະ ເພາະວ່າມັນບໍ່ມີສະຄຣິບ ໄດ້ຄິດຫຍັງໄດ້ກໍເວົ້າໄປນະຮະ ສິ່ງລະອັນພັນລະໜ້ອຍ ທຸກສິ່ງທຸກຢ່າງບໍ່ເຄີຍຢຸດຢູ່ກັບທີ່ ມັນປ່ຽນແປງໄປ. ແຕ່ກີ້ແຕ່ກ່ອນບໍ່ເຄີຍຄິດວ່າຊິເປັນຜູ້ຢາກມາເວົ້າທາງຄື້ນ FM ນີ້ນະຄະ. ອະນຸສອນບໍ່ເຄີຍຄິດທີ່ຊິຢາກເປັນຜູ້ຢາກມາເວົ້າ ມາອອກລາຍການ ບອກກັບຕົວເອງສະເໝີວ່າ ຖ້າແຮ່ງຮູ້ຫຼາຍກວ່ານີ້ກໍແຮ່ງຊິບໍ່ຢາກເວົ້ານະຄະ. ແຕ່ວ່າເຫດປັດໄຈມັນກໍເປັນໄປ ເຮັດໃຫ້ໄດ້ມາເວົ້ານະຄະ. ພໍມາເວົ້າມາຈາກໍຄຶດເຫັນ ສະໄໝແຕ່ກີ້ ກໍເປັນອ້າຍ ເປັນຜູ້ມາຈັດລາຍການແຜ່ນດິນທຳຍາມເຊົ້ານີ້ນະ ເຮົາກໍອາດຊິເປັນຜູ້ສືບທອດຈາກອ້າຍກໍໄດ້ເນາະ. ມັນກໍເລີຍເປັນໄປວ່າ ໄດ້ມາຈັດລາຍການ ທັງໆທີ່ບໍ່ເຄີຍຄິດເລີຍວ່າເຈົ້າຂອງຊິຢາກມາຈັດ ຂໍເປັນຜູ້ຢູ່ເບື້ອງຫຼັງມາກກວ່ານະ ເປັນຜູ້ຢູ່ເບື້ອງຫຼັງມາກກວ່າ ບໍ່ມັກເປັນຜູ້ຢູ່ເບື້ອງໜ້ານະ. ບັດນີ້ພໍໄດ້ມາເວົ້າແລ້ວ ຊິເອົາຫຍັງລະມາເວົ້າສູ່ພໍ່ສູ່ແມ່ຟັງ? ຄວາມຮູ້ເຈົ້າຂອງກໍສ່ຳນີ້ເນາະ ກໍພູດຄຸຍໄປນັ້ນແຫຼະເນາະແມ່ເນາະ ມີຫຍັງກໍເວົ້າໄປ. ວັນເວລາຜ່ານໄປ ຜ່ານໄປ ເບິ່ງແດ່ ຍັງບໍ່ທັນໄດ້ຈຳ ຍັງບໍ່ທັນໄດ້ລືມຢູ່ວ່າ ເພິ່ງຈະສິ້ນປີ 2567 ພໍປີນີ້ 2568 ຜ່ານໄປລະ 3 ເດືອນລະ ຊິເຂົ້າເດືອນທີ 4 ລະເນາະ ຊິເຂົ້າເດືອນທີ 4 ແລ້ວ ວັນເວລາຜ່ານໄປ ເຮົາທ່ານທັງຫຼາຍກຳລັງເຮັດຫຍັງຢູ່ນໍ ຄືເພິ່ນວ່າເນາະ ເຮົາໄດ້ຕຽມພ້ອມກັບຊີວິດເຈົ້າຂອງຂະໜາດໃດ ຍັງຕັ້ງໂຕຢູ່ໃນຄວາມປະໝາດຢູ່ຫຼືເປົ່ານະຄະ? ສິ່ງທີ່ເຮົາຊິຕ້ອງເຮັດທຸກເມື່ອເຊື່ອວັນ ກໍຄືການເລັ່ງພາວະນາໃຫ້ເຫັນຄວາມເປັນຈິງ ເຫັນຄວາມຈິງຂອງຊີວິດ ເຫັນອະລິຍະສັດນະຄະ ເພື່ອໃຫ້ຊີວິດຂອງເຮົາດຳເນີນໄປຢ່າງທີ່ບໍ່ຮ້ອນບໍ່ລົນ ຈົນໄປສູ່ຄວາມເຢັນໃຫ້ໄດ້ໃນຊີວິດນີ້ ຈົນສາມາດເຜີຍແຜ່ຄວາມເຢັນນັ້ນ ເຜີຍແຜ່ຄວາມເຢັນນັ້ນອອກໄປສູ່ບຸກຄົນລອບຂ້າງໄດ້ ໂດຍການນຳຄຳຕັດຄຳສັ່ງ ຄຳຂອງພະພຸດທະເຈົ້າ ຄຳສັ່ງສອນຂອງເພິ່ນ ຫຼັກປະຕິບັດຂອງເພິ່ນ ນຳມາໃຊ້ຢ່າງຊີວິດຄອບຄົວຂອງເຮົາ ຢ່າງເຊັ່ນ ສະໂລແກນຂອງແຜ່ນດິນທຳຍາມເຊົ້າ ກໍຄືນຳທຳມະເຂົ້າສູ່ແຜ່ນດິນຂອງເຮົານັ້ນເອງນະຄະ. ແຜ່ນດິນຂອງເຮົາກໍໝາຍເຖິງເຮືອນຊານບ້ານຊ່ອງເຮົານັ້ນລະ ລູກຫຼານຄອບຄົວເຮົາ ພາລູກພາຫຼານເຮັດໃຫ້ມັນເຢັນໃຫ້ໄດ້ ບໍ່ແມ່ນແຮ່ງເຂົ້າວັດເທົ່າໃດພັດແຮ່ງຮ້າຍແຮ່ງຍາກ ມາຈຳສິນເມືອຮອດເຮືອນພັດໄປຮ້າຍລູກວ່າບໍ່ລ້າງຖ້ວຍບໍ່ຫຍັງ ແຮ່ງສູນແຮ່ງຮ້າຍ ອັນນັ້ນກະຍັງເປັນຖືວ່າເຮົາຍັງເຂົ້າໃຈຜິດໃນເລື່ອງຂອງການປະຕິບັດທຳ ໃນການນຳທຳມະເຂົ້າມາສູ່ຈິດສູ່ໃຈ ໃນການນຳທຳມະເຂົ້າມາເປັນຫຼັກປະຕິບັດໃນການດຳເນີນຊີວິດ ພາລູກພາຫຼານຢູ່ນະຄະ. ເປັນຫຍັງເພິ່ນ ຄືຈັ່ງເພິ່ນເວົ້າ ຕົວຢ່າງທີ່ດີ ດີກວ່າຄຳສອນ ເພິ່ນວ່າເນາະ. ເຮົານີ້ລະຊິເປັນຜູ້ເຮັດໃຫ້ລູກໃຫ້ຫຼານເຮົາເຫັນເນາະ. ການທີ່ບາງຄັ້ງເຂົາບໍ່ເຂົ້າໃຈ ເຮົາກະຕ້ອງໃຫ້ໂອກາດໃຫ້ເວລາເຂົາ ເພາະວ່າເຮົາເອງກະເຄີຍເປັນແບບນັ້ນມາຄືກັນ. ບໍ່ແມ່ນວ່າເກີດໄດ້ໃຫຍ່ມາແລ້ວກະຊິດີເອົາເອງໂລດ ບໍ່ແມ່ນເນາະ. ມັນກະເກີດຈາກຜ່ານການຂັດເກົາມາຄືກັນ ການຝຶກການຝົນ ຟັງຜູ້ນັ້ນສອນແດ່ ຜູ້ນີ້ສອນແດ່ ນຳມາເປັນໂຕປະຕິບັດໃຫ້ໄດ້ນະຄະ. ບໍ່ວ່າຊິເປັນຜູ້ໃດເວົ້າ ຖ້າມັນເປັນທຳມະ ມັນກະດີເບິດ ບໍ່ວ່າຊິເປັນຜູ້ໃດເວົ້າ ເຮົາກະຟັງໃຫ້ມັນເປັນທຳມະ ຟັງໃຫ້ມັນເປັນຂໍ້ຄິດ. ບໍ່ວ່າເຂົາຊິເວົ້າຮ້າຍເວົ້າຮອນໃສ່ເຮົາສ່ຳໃດ ເຮົາກະຮັກສາຈິດໃຈຂອງເຈົ້າຂອງ ຟ້າວກັບຄືນມາເບິ່ງເຈົ້າຂອງວ່າເຈົ້າຂອງຄິດຫຍັງຢູ່ນະຄະ ເພື່ອທີ່ຊິໃຫ້ຈິດໃຈຂອງເຮົາ ສະພາບຈິດອັນນີ້ ທີ່ມັນຖືກຄອບງຳໂດຍກິເລດຕັນຫາມາຕະຫຼອດ ບໍ່ຈັກກີ່ພົບກີ່ຊາດນີ້ ໃຫ້ມັນເບົາບາງລົງ ໃຫ້ມັນດີຂຶ້ນນະຄະ. ເພາະວ່າເຮົາບໍ່ຮູ້ເດ້ ແຕ່ກີ້ເຮົາບໍ່ຮູ້ນະຄະ. ການທີ່ເຮົາໄດ້ເກີດມາ ມັນເກີດກໍຍ້ອນວ່າມັນບໍ່ຮູ້ນະຄະ. ສະນັ້ນເຮົາກໍຕ້ອງນຳເຈົ້າຂອງເຂົ້າມາສຶກສາ ເພື່ອໃຫ້ມັນໄປສູ່ການຮູ້ໃຫ້ໄດ້ນະຄະ. ແຕ່ບໍ່ແມ່ນວ່າຮູ້ແລ້ວ ແຕ່ວ່າພັດຍັງຖືກກິເລດຫຼອກໃຊ້ຢູ່ ຮູ້ຢູ່ ຮູ້ຢູ່ ແຕ່ວ່າຖືກກິເລດຫຼິ້ນງານ ພຽບແປຢູ່ຄືເກົ່າ. ອັນນັ້ນກໍບໍ່ແມ່ນວ່າເອີ້ນວ່າຮູ້ນະຄະ. ອັນນັ້ນການທີ່ຮູ້ຂອງເຮົາ ພໍເຮົາຮູ້ ມັນຈະຕ້ອງເຖິງທີ່ສຸດກໍຄືຮູ້ໄປຈົນເຖິງສາມາດວ່າຮູ້ແລ້ວ ແລ້ວກະເປັນເຊັ່ນນັ້ນເອງ. ຮູ້ແລ້ວໄດ້ປະໂຫຍດຈາກມັນນະຄະ. ບໍ່ແມ່ນຮູ້ແລ້ວ ຮູ້ແລ້ວພັດບໍ່ໄດ້ປະໂຫຍດອີ່ຫຍັງ. ໄມ່ຕ້ອງມາພູດຫຼອກ ฉัນຮູ້ຢູ່ ບັດຊິວ່າອີກເນາະຄະ. ອັນນີ້ເປັນເລື່ອງທີ່ມັນເປັນທຳມະດາ ເປັນທຳມະຊາດຂອງໂລກໆຂອງເຮົານະຄະ. ຍັງບໍ່ຖືໄດ້ວ່າເຂົ້າສູ່ການປະຕິບັດ ການຂັດເກົາທີ່ແທ້ຈິງ ທີ່ຄູບາອາຈານເພິ່ນພາເຮົາເຮັດ ພາເຮົາທຳ ພາເຮົາເວົ້າຢູ່ໃນປັດຈຸບັນນີ້ນະຄະ. ຊຶ່ງຫຼວງພໍ່ເພິ່ນກໍເມດຕາໃຫ້ຊຸມເຮົາໄດ້ເຂົ້າມາເບິ່ງເຈົ້າຂອງຈົບເຈືອ ເບິ່ງໃຫ້ມັນເລິກເຂົ້າໄປ ໃຫ້ມັນນິ່ງໃຫ້ໄດ້. ຢ່າງເຊັ່ນ ສົມມຸດວ່າເຮົາບອກວ່າ ເຮົາຮູ້ຢູ່ນີ້ ຮູ້ແລ້ວມັນຈະຕ້ອງນິ່ງລົງ ຮູ້ແລ້ວນິ່ງເບິ່ງເຈົ້າຂອງວ່າເຈົ້າຂອງເປັນແບບໃດ. ບໍ່ແມ່ນຮູ້ແລ້ວຊິເຕັມໄປດ້ວຍຄຳອະທິບາຍຈັ່ງຊັ້ນຈັ່ງຊີ້ ຫາເຫດຜົນມາເຂົ້າຂ້າງເຈົ້າຂອງ ອັນນີ້ກໍຍັງບໍ່ຖືກຊະເລີຍທີດຽວນະຄະ. ເຮົາກໍຈະຕ້ອງຝຶກຂັດເກົາກັນໄປ ຢ່າໃຫ້ມັນຮູ້ແລ້ວສັກແຕ່ວ່າຮູ້ຊື່ໆ ບໍ່ຮູ້ ບໍ່ແມ່ນ ບໍ່ໄດ້ປະໂຫຍດຫຍັງຈາກມັນ ກໍຍັງບໍ່ແມ່ນ. ເພາະວ່າທຳມະນີ້ເປັນເລື່ອງຂອງ ມັນເປັນລັກສະນະຂອງປລັດຊະຍາຊີວິດ ເພິ່ນວ່າ ມັນຊິເວົ້າຜວນໄປຜວນມາ ເວົ້າຈັ່ງໜຶ່ງພັດຄືວ່າຈັ່ງຊີ້ ເວົ້າຈັ່ງໜຶ່ງພັດຄືຂັດແຍ້ງກັບອັນທີ່ເວົ້າຫວ່າງຫັ້ນ. ຢ່າງເຊັ່ນ ໄມ່ມີຕົວຕົນ ພັດຄືວ່າບໍ່ມີເຂົາບໍ່ມີເຮົາ ພັດຄືວ່າເຮົາຕ້ອງເຮັດ ພັດຊິວ່າ ມັນຊິເປັນລັກສະນະຈັ່ງຊີ້ນະຄະ. ເຮົາກໍຕ້ອງທຳຄວາມເຂົ້າໃຈໃນຄວາມໝາຍຂອງພາສາທຳໃຫ້ມັນດີ. ບໍ່ວ່າຊິເປັນຄຳໃດ ຖ້າເຮົາບໍ່ທັນເຂົ້າໃຈ ກໍຢ່າຟ້າວຄັດຄ້ານ ຢ່າຟ້າວໄປເປັນປະຕິປັກກະດ້າງກະເດື່ອງຕໍ່ຄຳເວົ້າຄຳເທດຂອງຄູບາອາຈານນະຄະ. ຊິໄປໂທດເພິ່ນວ່າເພິ່ນເວົ້າບໍ່ຖືກໂລດທີດຽວ ຢ່າຟ້າວເວົ້າ ເພາະວ່າປັນຍາເຮົາຍັງບໍ່ເຖິງ. ເຮົາກໍຕ້ອງຮຽນຮູ້ໄປເລື້ອຍໆ ອັນໃດເພາະມີໂອກາດກໍສາມາດຊັກຖາມເພິ່ນໄດ້. ຫຼວງພໍ່ຄູບາອາຈານ ເພິ່ນກໍສາມາດທີ່ຈະຕອບຄຳຖາມເຮົາໄດ້ ເພິ່ນກໍຍິນດີພ້ອມນະ ກັບລູກສິດລູກຫາ. ຄືຢ່າງເຊັ່ນທີ່ວັດປ່າສັງຄຸຍເຮົານີ້ ຫຼວງພໍ່ເພິ່ນເມດຕາທຸກຄົນ ຜູ້ເຖົ້າຜູ້ໂອ ຜູ້ຍິງ ຫາໝ່ອງຢູ່ຍາກ ເພິ່ນໃຫ້ໂອກາດໃຫ້ພາກັນມາຢູ່ສະຫງົບຢູ່ໃນນີ້ນະຄະ. ຢ່າຫາເລື່ອງ ຢ່າມາຮຽກຮ້ອງ ຢູ່ໄປ ເພື່ອທີ່ຈະໄດ້ມາສຶກສາເບິ່ງຈິດເບິ່ງໃຈເຈົ້າຂອງຢ່າງເຕັມທີ່ ເພາະວ່າຫຼວງພໍ່ເພິ່ນຊ່ອຍໃນເລື່ອງຂອງພາລະຕ່າງໆ ບໍ່ວ່າຊິເປັນຄ່າໃຊ້ຈ່າຍອີ່ຫຍັງທັງຫຼາຍແຫຼະ. ເພິ່ນເວົ້າສະເໝີ ບໍ່ມີເງິນຈັກບາດກໍມາຢູ່ນຳເພິ່ນໄດ້ ແຕ່ວ່າມາແລ້ວຢ່າມາຮຽກຮ້ອງອັນນັ້ນອັນນີ້ ຢ່າວ່າ ໂອ້ຍ ກັບເຂົ້າກໍບໍ່ແຊບ ພັດວ່າ ບໍ່ພໍກິນ ພັດວ່າ ອັນຕ່າງໆນະຄະ ກໍໃຫ້ພິຈາລະນາ ແຕ່ວ່າເພິ່ນກໍບໍ່ໄດ້ບອກວ່າໃຫ້ບໍ່ເວົ້ານະ. ຢ່າງເຊັ່ນ ສົມມຸດວ່າມື້ໃດ ສັງເກດເບິ່ງກັບເຂົ້າມັນບໍ່ພໍກິນ ກໍສາມາດລາຍງານຫຼວງພໍ່ໄດ້ ເພິ່ນກໍຊິໄດ້ຫາທາງແກ້ໄຂນະຄະ. ເພິ່ນອາດຊິແນະນຳແມ່ຄົວ ຄະນະແມ່ຄົວວ່າ ມັນເປັນ ຫັດເຮັດສ່ຳນີ້ບໍ່ພໍກິນນະ ອີ່ຫຍັງ ເພິ່ນກໍຊິເຮັດນຳໄປສູ່ການແກ້ໄຂ. ແຕ່ເຮົາເອງນີ້ ຢ່າເພິ່ງໂວຍວາຍ ຢ່າຮ້າຍ ຢ່າຍາກ ມັນບໍ່ໄດ້ດັ່ງໃຈເຮົາດອກ ອີ່ຫຍັງກໍໄດ້ ທຸກສິ່ງທຸກຢ່າງມັນບໍ່ໄດ້ດັ່ງໃຈເຮົາ ເຮົາກໍຕ້ອງມາຮຽນຮູ້ຕົງນີ້ນຳຄືກັນ. ທຸກຄົນກໍຄິດດີຫວັງດີນັ້ນລະ ແຕ່ວ່າເບິ່ງຄັກໆເນາະ ເພາະວ່າເຮົານະ ກິເລດມັນຄອບງຳເຮົາຢູ່ ເຮົາຍັງບໍ່ໄດ້ຮູ້ຊັດເຈນໃນຄຳເວົ້າຄຳເທດ ໃນອັດຖະ ໃນຄວາມໝາຍ ໃນຄວາມເປັນໄປຂອງສັດໂລກນະຄະ. ໂດຍສະເພາະໃນບາງຄັ້ງນີ້ ເຮົາບໍ່ໄດ້ຮູ້ເລີຍວ່າສິ່ງທີ່ມັນເກີດຂຶ້ນກັບເຮົານັ້ນ ຄືຜົນກຳທີ່ມັນຕອບສະໜອງເຮົານັ້ນເອງ. ເພາະວ່າເຮົາເຮັດອີ່ຫຍັງດ້ວຍຄວາມຢາກ ມັນກໍເລີຍກາຍເປັນກິເລດ. ພໍເຮັດຫຍັງດ້ວຍກິເລດ ມັນກໍເປັນກຳ. ພໍເປັນກຳ ມັນກໍມີວິບາກ ຜົນສົ່ງຕໍ່ມາຫາເຮົາ ຢູ່ຢ່າງນີ້ເລື້ອຍໄປ, ແຕ່ປັນຍາຂອງເຮົາຮູ້ບໍ່ທັນຂອງມັນ, ຮູ້ບໍ່ທັນມັນ, ເຮົາເລີຍບໍ່ຮູ້. ພໍເຮົາບໍ່ຮູ້ໃນຄວາມເປັນໄປຂອງມັນແລ້ວ, ເຮົາເລີຍບໍ່ຮູ້ວ່າຊິໄປແກ້ຕົງໃດນະຄະ. ມັນກໍເລີຍເຮັດກຳອັນນັ້ນຢູ່ຊ້ຳຊາກ ແລ້ວເລົ່າໆນະຮະ. ຈິງໆອະ ຜົນກຳມັນສົ່ງຫາເຮົາຢູ່ຕະຫຼອດເວລານັ້ນລະ, ແຕ່ເຮົາ ປັນຍາເຮົາຮູ້ບໍ່ເທົ່າທັນນະຄະ. ຮູ້ຢູ່ ຮູ້ວ່າ ໂອ້ຍ ນີ້ ອັນ ເຂົາມາເວົ້າໃຫ້ກູອີກແລ້ວນີ້ ກູຄຽດເດ້ນີ້, ມັນຮູ້ຢູ່ແບບນີ້ ໃຜກໍຮູ້ນະຄະ, ແຕ່ມັນຍັງບໍ່ຮູ້ເທົ່າທັນຄວາມເປັນຈິງນະຄະ. ມັນຍັງບໍ່ຮູ້ ຄືຈັ່ງເພິ່ນເວົ້າວ່າ ເອົ້າ ມັນສັກແຕ່ວ່າ ມັນ ເຮົາໄປໃຫ້ຄ່າມັນນະຄະ. ເພິ່ນບອກວ່າ ຢ່າໄປໃຫ້ຄວາມໝາຍ ຢ່າໄປໃຫ້ຄ່າມັນ, ເຮົາກໍຍັງຕີຄຳເວົ້າຄຳນີ້ບໍ່ທັນແຕກ, ເຮົາກໍຍັງເລີຍຕ້ອງຢູ່ແບບໂສກະໂສເກີງຢູ່. ແຕ່ທັງນີ້ທັງນັ້ນ ເຖິງແມ້ວ່າເຮົາຊິຍັງບໍ່ເຂົ້າໃຈ ກໍເຮັດເປັນຊື່ບື້ຊື່ບື້ສາກ່ອນກໍໄດ້ນະຄະ, ເພື່ອທີ່ວ່າເຮົາຊິໄດ້ມີເວລາໃນການພິຈາລະນາສະພາວະທຳນັ້ນນະ ທີ່ມັນເກີດຂຶ້ນກັບເຮົານະຄະ. ມັນບໍ່ຫາຍໄປໃສ, ຜົນມັນເກີດຂຶ້ນກັບເຮົາຕະຫຼອດຢູ່ແລ້ວນະຄະ, ພຽງແຕ່ເຮົາຊິຮູ້ເທົ່າທັນມັນສ່ຳໃດແຄ່ນັ້ນເອງນະຄະ. ສາເຫດທີ່ເຮົາບໍ່ຮູ້ເທົ່າທັນ ກໍຍ້ອນວ່າ ກ່ອນມັນຊິເປັນໂຕເຮົານີ້ ເຮົາຖືກຄວາມບໍ່ຮູ້ຄອບງຳມາຕັ້ງແຕ່ແລກເດ້ຊະ. ເຮົາເປັນຜູ້ຖືກຄອບງຳແລ້ວເດ້ ຈັ່ງໄດ້ເກີດມາ ກໍຍ້ອນວ່າມັນຖືກຄອບງຳແລ້ວ. ເຮົາເປັນຜູ້ມີທຸກເປັນເບື້ອງໜ້າແລ້ວ ເພິ່ນວ່າ. ຕັ້ງແຕ່ເຮົາແຕ່ກີ້ເຮົາກໍບໍ່ຮູ້ຈັກ ໂອ້ຍ ທຸກຕັ້ງທີ່ແທ້ ມັນມີແຕ່ທຸກທີ່ມັນຢູ່ກັບເຮົາຕະຫຼອດເວລາ, ພຽງແຕ່ວ່າມັນຈະເປັນທຸກທີ່ທົນໄດ້ງ່າຍ ແລ້ວກໍທຸກທີ່ທົນໄດ້ຍາກ ແຄ່ນັ້ນເອງ. ເຮົາກໍບໍ່ຮູ້ອີກ, ເຮົາກໍຄິດວ່າມັນ ເອົ້າ ອັນນີ້ກໍເອີ້ນວ່າສຸກຕົວະ, ອັນນີ້ກໍເອີ້ນວ່າທຸກຕົວະ, ເຮົາກໍຖຽງສັດຈະທຳຢູ່ນັ້ນ. ຖຽງໄປເທົ່າໃດມັນກໍບໍ່ສາມາດທີ່ຊະນະໄດ້, ເພາະວ່າສັດຈະຄືຄວາມຈິງ, ສັດຈະທຳຄືຄວາມຈິງບົນໂລກອັນນີ້ມັນເປັນແບບນີ້. ເຮົາຊິຮູ້ຫຼືບໍ່ຮູ້ກໍຢ່າ, ມັນເປັນຂອງມັນແບບນີ້. ທຸກສິ່ງເກີດຂຶ້ນແລ້ວກໍດັບໄປ. ເຮົາຊິຮູ້ເທົ່າທັນຫຼືບໍ່ຮູ້ເທົ່າທັນ, ມັນກໍດັບຂອງມັນເອງ. ທຸກສິ່ງເກີດຂຶ້ນດັບໄປ, ບໍ່ແມ່ນວ່າເຮົາເປັນຄົນບອກໃຫ້ມັນດັບ. ບໍ່ແມ່ນວ່າ ເຈົ້າກໍດັບເຖາະແມ່, ວາງແມ່, ເຈົ້າບໍ່ວາງເຈົ້າກໍທຸກ. ບໍ່ແມ່ນອີກເດ້ແມ່ເອີຍ. ມັນກໍບໍ່ແມ່ນ, ມັນເພາະວ່າສິ່ງທີ່ມັນເກີດຂຶ້ນ ມັນບໍ່ໄດ້ກ່ຽວກັບເຮົາເລີຍ, ມັນບໍ່ຢູ່ໃນຄອນໂທນຂອງເຮົາເລີຍ. ກໍຄືອະນຸສອນເວົ້າຫວ່າງຫັ້ນນີ້, ບໍ່ເຄີຍຄິດທີ່ວ່າເຈົ້າຂອງຊິມາເວົ້າລາຍການອີ່ຫຍັງຈັກເທື່ອ, ແຕ່ວ່າມັນກໍເປັນ ພໍເຫດປັດໄຈມັນມາເຖິງ ກໍໄດ້ມາເວົ້າມາວ່າຢ່າງທີ່ເຫັນນະຄະ. ເຮົາກະຊິຕັ້ງໃຈທຳໜ້າທີ່ໃຫ້ມັນດີທີ່ສຸດ. ເມື່ອມີໂອກາດໄດ້ມາເວົ້າແລ້ວ ກໍຕ້ອງເວົ້າດ້ວຍພິຈາລະນາ, ເພາະວ່າເຈົ້າຂອງເປັນເດັກນ້ອຍເດັກໜຸ່ມຢູ່, ເວີຍ ຍັງກໍບໍ່ໜຸ່ມປານໃດລະເນາະ. ກະ 50 ຊິ 60 ແລ້ວລະແມ່. ກະມາເວົ້າ ບໍ່ຊິເວົ້າໃຫຍ່ໄອດັງ ມັນກະບໍ່ແມ່ນເນາະ, ເຮົາກະເປັນຜູ້ຝຶກ ກະຕ້ອງຄ່ອຍເວົ້າໄປ. ນີ້ກະເປັນການຝຶກພາວະນາຂອງເຈົ້າຂອງຄືກັນນະຄະ. ບໍ່ວ່າຊິເປັນພາວະນາໃນເລື່ອງຂອງການພິຈາລະນາຢ່າງແຍບຄາຍ ໃນການທີ່ໃຊ້ຄຳເວົ້າຄຳຈາ, ເວົ້າຄຳໃດອອກມາ ຖ້າມັນເປັນຄຳເວົ້າຂອງຄູບາອາຈານ ກໍຕ້ອງອ້າງເຖິງວ່າເປັນຄຳເວົ້າຄູບາອາຈານນະຄະ, ກໍຈະບໍ່ສາມາດດຶງເອົາມາເປັນຄຳເວົ້າຂອງເຈົ້າຂອງ. ຕ້ອງເວົ້າດ້ວຍຄວາມທີ່ເປັນປິຍະວາຈາເທົ່ານັ້ນ, ຊິເວົ້າກ້າວກຶ່ງບໍ່ໄດ້. ອັນນີ້ກໍເປັນຂໍ້ສ່ວນທີ່ອະນຸສອນນຳມາຝຶກຄືກັນຄ່ະແມ່ນະຄະ. ເຮົາກໍຝຶກໄປນຳກັນນີ້ລະ, ທັງຜູ້ເວົ້າ ແລະ ຜູ້ຟັງນະຄະ. ຜູ້ເວົ້າກໍຕ້ອງຝຶກທີ່ຊິເວົ້າໃຫ້ມັນດູດີ, ໃຫ້ມັນຟັງດີ, ຟັງແລ້ວເກີດເປັນຄວາມຮູ້ສຶກຢາກຈະຟັງອີກ. ບໍ່ແມ່ນວ່າ ໂອ້ຍ ຈະແມ່ນເວົ້າບໍ່ເປັນຕາຟັງເນາະ, ຈະແມ່ນເວົ້າຄືສຽມຂຸດຂີ້ເນາະ, ບໍ່ຟັງອີກດອກ. ແບບນີ້ກະມີນະຄະ. ອະນຸສອນເປັນຄົນແບບນີ້ນະຄະ. ນິໄສແຕ່ກີ້ນີ້ ໂອ້ຍ ຈະແມ່ນເວົ້າສຽມຂຸດຂີ້ຄັກລະແມ່ເອີຍ. ເວົ້າຍາມໃດນີ້ຄົນຊັງເບິດລະ. ແຕ່ວ່າເຂົ້າໃກ້ແທ້ໆນີ້ ບໍ່ໄດ້ເປັນຫຍັງເດີ, ເພິ່ງພາອາໄສໄດ້ຢູ່. ຜູ້ໃດທີ່ຊິໄວ້ວານອີ່ຫຍັງ ຖ້າມັນເປັນໄປໄດ້ ສົມຄວນແກ່ເຫດ ກະໃຫ້ຄວາມຊ່ວຍເຫຼືອເພື່ອນເຮົາໄດ້ທຸກຄົນນະຄະ. ອັນນີ້ກະບອກກັບຍາດຕິທຳເຮົາໄວ້ນະຄະ. ຜູ້ໃດຢາກມີໂອກາດວ່າ ອະນຸສອນຢາກມາສົນທະນາທຳກັນຫຼັງໄມ ກະມີ ກະຍິນດີນະຄະ. ມັນເພາະວ່າເຮົາກະເວົ້າໄປຕາມ ພູມຮູ້ພູມທຳຂອງເຮົານະຄະ. ບໍ່ແມ່ນວ່າທຸກຄົນຊິເຂົ້າໃຈທຳມະທີ່ຫຼວງພໍ່ເວົ້າເລີຍ ຄືທຳມະດັບທຸກ ບາງຄົນກໍຍັງບໍ່ເຂົ້າໃຈນະ ຟັງປານໃດມັນກໍບໍ່ເຂົ້າໃຈ. ຫຼວງພໍ່ເພິ່ນກໍເຂົ້າໃຈນະຄະ ເພິ່ນກໍຈັ່ງໄດ້ເປີດໂອກາດໃຫ້ມີຫຼາຍລາຍການນະຄະ ຜູ້ໃດຟັງອັນໃດເຂົ້າໃຈກໍເອົານຳໂຕນັ້ນນະຄະ. ແຕ່ວ່າທີ່ສຳຄັນ ທີ່ເໜືອສິ່ງອື່ນໃດກໍຄືເຮົາຕ້ອງຢ່າລືມເດີ ໃນການທີ່ຊິຟັງເທດຂອງຫຼວງພໍ່ນະຄະ ຟັງໄປເລື້ອຍໆ ເລື້ອຍໆ ນະຄະ. ເຖິງແມ້ມື້ໃດມື້ໜຶ່ງເພິ່ນບໍ່ໄດ້ອອກມາເທດສົດ ກໍມີທີ່ມັນຢູ່ໃນໂລກໂຊຊຽວ ຢູ່ໃນແພລດຟອມທຸກ ບໍ່ວ່າຊິເປັນຢູທູບ ເຟສບຸກນະຄະ ສາມາດຄົ້ນເຂົ້າໄປ ຄົ້ນຫາເຂົ້າໄປ ມັນຊິໂດດອອກມາ ເຮົາກໍສາມາດຟັງໄດ້ໃນຫຼາຍໆກັນນະຄະ ທີ່ຫຼວງພໍ່ເພິ່ນເທດໄວ້ເປັນຫຼາຍຮ້ອຍກັນ ຟັງໄປເລື້ອຍໆ ເລື້ອຍໆ ນະຄະ ເຮົາກໍຊິໄດ້ປັນຍາຕໍ່ຍອດຈາກຄຳເວົ້າແຕ່ລະຄັ້ງ ເພາະວ່າຟັງເທດກັນດຽວກັນນີ້ ຟັງແຕ່ລະເທື່ອກໍຊິບໍ່ໄດ້ອັນດຽວກັນເດ້ແມ່. ເຮົາກໍຕ້ອງຟັງ ອັນໃດບໍ່ເຂົ້າໃຈກໍຟັງແລ້ວກໍຟັງອີກ. ດັ່ງອານິສົງຂອງການຟັງທຳມີວ່າ ຍ່ອມໄດ້ຟັງສິ່ງທີ່ໄມ່ເຄີຍຟັງມາກ່ອນ, ສິ່ງໃດທີ່ຍັງໄມ່ເຂົ້າໃຈກໍຈະເຂົ້າໃຈຊັດຍິ່ງຂຶ້ນ, ບັນເທົາຄວາມສົງໄສເສຍໄດ້, ທຳໃຫ້ຈິດຂອງຜູ້ຟັງເປັນສຳມາທິດຖິ ແລະກະຈິດຂອງຜູ້ຟັງຍ່ອມເຂົ້າເຖິງການຫຼຸດພົ້ນເສຍໄດ້ນະຄະ. ມັນມີອານິສົງໃນການຟັງທຳ ແລ້ວກະເປັນການຟັງນີ້ກະເປັນການສຶກສາຫາຄວາມຮູ້ທີ່ລົງທຶນໜ້ອຍທີ່ສຸດຄ່ະແມ່. ການອ່ານຍັງຕ້ອງໄດ້ໄປຊື້ໜັງສືໜັງຫາມາເດ້ ແຕ່ວ່າການຟັງເປັນການຄົ້ນຄວ້າຫາຄວາມຮູ້ທີ່ລາຄາຖືກທີ່ສຸດນະຄະ. ເຮົາກໍໃຊ້ເວລາຂອງເຮົາລົງມາໃນການທີ່ເຮົາຕ້ອງມີຄວາມຕັ້ງໃຈທີ່ຈະຢາກມາຟັງ ແລ້ວກໍສຶກສາ ເຖິງແມ້ວ່າໃນຂະນະທີ່ເຮົາຟັງນັ້ນ ເຮົາຊິຟັງບໍ່ເຂົ້າໃຈກໍຢ່ານະຄະ ແຕ່ວ່າມັນກະຟັງໄປດ້ວຍຄວາມທີ່ເຮົາຕັ້ງໃຈເຄົາລົບໃນທຳ ອຸຊຸທຳ ເພິ່ນວ່ານະຄະ. ຢ່າຟັງເພື່ອທີ່ຊິຈັບປະເດັນເລັກໆນ້ອຍໆ ແລ້ວກໍໄປໂຕ້ແຍ້ງຜູ້ນັ້ນຜູ້ນີ້, ຟັງໄປເພື່ອທີ່ຊິເອົາໄປຖຽງແຂ່ງກັບໝູ່ ຊິໄດ້ຖຽງຊະນະ ອີ່ຫຍັງທຳນອງນີ້ ກໍບໍ່ໄດ້ປະໂຫຍດເທົ່າທີ່ຄວນນະຄະ. ເຮົາກໍຕ້ອງຟັງດ້ວຍຄວາມທີ່ເຄົາລົບທຳນະຄະ ບໍ່ແມ່ນຟັງຫຼາຍຈົນຫູດ້ານ ແຮ່ງຟັງແຮ່ງບໍ່ເຂົ້າໃຈ ອັນນັ້ນກໍຟັງຫູດ້ານ ເພາະວ່າມັນບໍ່ໄດ້ຄິດທີ່ຊິນ້ອມໃຈໃສ່ທຳ ມັນຟັງເພື່ອທີ່ຊິເປັນລັກສາຕັກກະ. ບາງຄົນນີ້ເວົ້າອອກມາເລີຍເດ້ແມ່ ໂອ້ຍ ຮູ້ເບິດລະທຳມະ ອ່ານໃນໜັງສືນະ ອະໄລທຳນອງນີ້ນະຄະ. ແຕ່ສະພາວະທຳບໍ່ໄດ້ຢູ່ໃນໜັງສືເດ້ແມ່. ສະພາວະທຳ ຄືຈັ່ງຫຼວງພໍ່ເວົ້າ ສະພາວະທຳ ຂໍເນັ້ນຢ້ຳ ສະພາວະທຳເກີດໃນຂະນະ ປັດຈຸບັນຂະນະເທົ່ານັ້ນ ຫຼວງພໍ່ວ່ານະຄະ. ເຮົາກໍຕ້ອງ ຢ່າງເຊັ່ນ ນຳຄຳເວົ້າຄຳນີ້ໄປຈອບເບິ່ງໃຫ້ໄດ້ນະຄະ. ມັນເປັນແບບໃດນໍ ເກີດຂຶ້ນປັດຈຸບັນຂະນະນີ້ ເຮົາກໍຕ້ອງໄປເບິ່ງນະຄະ. ການທີ່ເຮົາຖືກເຂົາຮ້າຍ ແລ້ວເຮົາຖືກເຂົາເວົ້າກ່າວຕູເຍີ້ຍຢັນ ເຮົາໄດ້ຍິນແລ້ວເຮົາບໍ່ພໍໃຈ ເຮົາກັບມາເບິ່ງຈິດເບິ່ງໃຈຂອງເຮົາວ່າເຮົາເປັນແບບໃດ. ນັ້ນຄືການຈອບເບິ່ງປັດຈຸບັນຂະນະນະຄະແມ່. ເພາະວ່າຄົນເຮົານະ ມັນບໍ່ມັກໃຫ້ໃຜມາເວົ້າໃຫ້ດອກ. ແມ່ນແຕ່ວ່າເຈົ້າຂອງຊິເຮັດບໍ່ຖືກ ກໍບໍ່ຢາກໃຫ້ໃຜເວົ້າໃຫ້ເດ້ແມ່. ມັນເປັນຈັ່ງຊັ້ນ ກິເລດຕັນຫາຂອງຄົນເຮົາ ບໍ່ວ່າເພິ່ນວ່າໂຕລະ ເຮົາກໍຕ້ອງນ້ອມຈິດນ້ອມໃຈເຂົ້າສູ່ຫາທຳ ເພາະວ່າພະພຸດທະເຈົ້າເພິ່ນກະເຄົາລົບທຳເຖິງທີ່ສຸດແລ້ວ. ເຮົາເອງ ເຮົາກະຕ້ອງ ສົມມຸດວ່າເຮົາທຳໃຈບໍ່ໄດ້ລະ ທີ່ຊິໃຫ້ເຮົາຍອມຮັບກັບຄົນຄົນນີ້ ແຕ່ໃຫ້ເຮົາອວຍຫາທຳແມ່. ເຮົາອວຍຫາທຳແລ້ວ ໃຈເຮົາມັນຊິລົງເອງນະຄະ ໃຈເຮົາມັນຊິລົງເອງ ມັນຊິສາມາດຮັບໄດ້ເອງນະຄະ. ທ້າຍທີ່ສຸດແລ້ວມັນຈະຮູ້ເທົ່າທັນວ່າ ໂອ້ຍ ມັນບໍ່ໄດ້ມີອີ່ຫຍັງ ມັນມີແຕ່ແຄ່ມັນບໍ່ໄດ້ດັ່ງໃຈເຮົາເທົ່ານັ້ນເອງ. ເຮົາໂດນກິເລດຕັນຫາຫຼອກໃຊ້ຢູ່ ໄລ່ລ່າວ່າຕ້ອງຈັ່ງຊັ້ນ ຕ້ອງຈັ່ງຊີ້ ແລ້ວກໍມີແຕ່ມອງຄົນອື່ນ ຈັບຜິດຄົນອື່ນ ບໍ່ໄດ້ກັບເຂົ້າມາເບິ່ງເຈົ້າຂອງ ບໍ່ໄດ້ ນຳທຳມະເຂົ້າສູ່ຈິດສູ່ໃຈເຈົ້າຂອງ. ທຳມະເປັນສິ່ງທີ່ຄວນນ້ອມເຂົ້າມາໃສ່ຕົວ ກໍບໍ່ເຄີຍນ້ອມເຂົ້າມາໃສ່ຕົວ ກໍບໍ່ເຂົ້າໃຈອີກ ບໍ່ຮູ້ວ່າມັນເປັນຈັ່ງໃດນະຄະ. ຄູບາອາຈານເພິ່ນເວົ້າວ່າ ການປະຕິບັດທຳຄືການທຳຕາມໜ້າທີ່ ເພິ່ນວ່າຈັ່ງຊີ້. ໃນສ່ວນໜຶ່ງກໍຄືຕ້ອງບັນຈຸເຂົ້າໃນໜ້າທີ່ຂອງເຮົາເດ້ແມ່ ວ່າການປະຕິບັດທຳ ການສຶກສາທຳມະນີ້ ໃຫ້ຮູ້ເຫັນແທ້ໃນແກ່ນຂອງທຳນີ້ ກໍເປັນໜ້າທີ່ຂອງເຮົາເດ້. ເຮົາຈະຕ້ອງມາບັນຈຸເຂົ້າໃນຊີວິດປະຈຳວັນຂອງເຮົາ. ເຮົາຈະຕ້ອງນຳມາບັນຈຸໃນການໃຊ້ຊີວິດຕະຫຼອດຊ່ວງຊີວິດຂອງເຮົານີ້ເອງນະຄະ. ເພາະວ່ານອກຈາກນີ້ແລ້ວ ກະບໍ່ມີຫຍັງເລີຍນະຄະ. ການທຳຕາມໜ້າທີ່ ກະຢ່າງເຊັ່ນ ເຮົາເປັນລູກກະທຳຕາມໜ້າທີ່ລູກ, ເປັນແມ່ກະທຳຕາມໜ້າທີ່ແມ່, ເປັນສາມີພັນຍາທຳຕາມໜ້າທີ່ສາມີພັນຍາ. ອັນນີ້ກະເອີ້ນວ່າເຮັດໜ້າທີ່ ກະເອີ້ນວ່າທຳຄືກັນ, ຊອບທຳນະຄະ. ເປັນຄວາມຊອບທຳໃນການທຳໜ້າທີ່ຕົງນັ້ນ ກະເອີ້ນວ່າການປະຕິບັດທຳຄືກັນນະຄະ. ແຕ່ການທີ່ປະຕິບັດຍິ່ງໆຂຶ້ນໄປນັ້ນ ກະຄືການສຶກສາທຳມະໃຫ້ເຂົ້າໃຈ ເຫັນແຈ້ງໃນແກ່ນຂອງພະທຳ, ແກ່ນທີ່ພະພຸດທະເຈົ້າເພິ່ນຢາກໃຫ້ພວກເຮົາໄດ້ສຶກສາ ໄດ້ຮູ້ມາກທີ່ສຸດກໍຄືອະລິຍະສັດສີ່ນະຄະ, ຄວາມຈິງອັນປະເສີດສີ່ປະການ ທີ່ມັນຢູ່ຄູ່ໂລກອັນນີ້ ທຸກ ສະມຸໄທ ນິໂລດ ມັກນະຄະ. ບໍ່ແມ່ນວ່າຊິຮູ້ແຄ່ທ່ອງຊື່ໆເດ້. ທຸກ ສະມຸໄທ ນິໂລດ ມັກ ໃຜກໍທ່ອງໄດ້, ແຕ່ໃນໄນຍະຂອງມັນລະ ໃນໂຕປະຕິບັດຂອງມັນລະ ເຮົາຊິເຮັດຈັ່ງໃດ? ເຮົາຊິຮູ້ໄດ້ຈັ່ງໃດ? ເຮົາກໍຕ້ອງມາຕັ້ງໃຈນະຄະ ໂດຍແຍບຄາຍ ຝຶກເຈົ້າຂອງນະຄະ. ມັນບໍ່ເຂົ້າໃຈກໍຟັງດຸໆ ສອບຖາມເພື່ອນກັນລະຍານະມິດກໍໄດ້ນະຄະ. ຄືຈັ່ງພະອາຈານເພິ່ນເຄີຍເວົ້າວ່າ ກັນລະຍານະມິດຄືທຸກສິ່ງຂອງພົມມະຈັນ ເພິ່ນວ່າ. ພົມມະຈັນກໍໝາຍເຖິງການຝຶກການຫັດໃນຫຼັກຄຳສອນຂອງພະພຸດທະສາສະໜານີ້ລະນະຄະ. ທຸກສິ່ງທຸກຢ່າງຂອງພົມມະຈັນ ໝາຍຄວາມວ່າເຮົາ ມັນກໍເບິ່ງມິດເຮົາຢູ່ເດ້ ເຮົາຊິເອົາມິດແບບໃດ? ແຕ່ເພິ່ນກະເວົ້າໄວ້ແລ້ວວ່າ ກັນລະຍານະມິດ ເພິ່ນໝາຍເອົາມິດໃນສ່ວນທີ່ແນະປະໂຫຍດນະຄະ. ເຮົາກໍຕ້ອງເບິ່ງດີໆ ບໍ່ແມ່ນວ່າຜູ້ທີ່ຊວນເຮົາໄປອັນທາງອະບາຍນີ້ ກະໃຫ້ເຮົາຕັ້ງຂໍ້ສັງເກດໄວ້ເລີຍວ່າ ກະຍັງບໍ່ເອີ້ນວ່າເປັນກັນລະຍານະມິດນະ. ເຂົາກະເປັນມິດເຮົານັ້ນລະ ກະຢູ່ນຳກັນນີ້ລະ ໃຊ້ຊີວິດຢູ່ນຳກັນໄດ້ຢ່າງບໍ່ມີບັນຫານະຄະ. ຢູ່ກັບເຂົາໄດ້ ແຕ່ເຮົາຢ່າໄປຫຍຸ້ງກັບເຂົາ ຈັ່ງຊີ້ນະ. ກະຢູ່ໄປເລື່ອງຂອງໃຜຂອງທ່ານ ອັນໃດພໍຊ່ວຍເຫຼືອເຈືອຈຸນກັນ ເຮົາກະຊ່ອຍກັນໄປ ແຕ່ວ່າເຮົາບໍ່ໄປຫຍຸ້ງນຳເຂົານະຄະ ເລື່ອງຂອງເຂົາ. ຢ່າຄິດວ່າຊິໄປຈັດການເຂົາ ຢ່າຄິດວ່າຊິໄປອອກແບບເຂົາ ຢ່າຄິດວ່າຊິໄປກ້າວກ່າຍເຂົາອີ່ຫຍັງທັງສິ້ນ ນອກຈາກເຂົາມາຂໍຄວາມຄິດເຫັນນະຄະ. ເຮົາກະເວົ້າໄປຕາມທີ່ເຂົາເວົ້າມານະຄະ ຕາມທີ່ເຂົາໃຫ້ຂໍ້ມູນເຮົາມາ ເຮົາກະໃຫ້ຄວາມຄິດເຫັນໄປຕາມນັ້ນ. ສ່ວນມັນຊິໄດ້ສ່ຳໃດ ບໍ່ໄດ້ສ່ຳໃດ ເປັນເລື່ອງຂອງເພິ່ນ ຍົກໃຫ້ເປັນຄວາມຮັບຜິດຊອບຂອງເພິ່ນ ເພາະວ່າມັນເປັນເລື່ອງຂອງເພິ່ນ. ສ່ວນຂອງເຮົາ ເຮົາກະຕ້ອງມາເບິ່ງຈິດເບິ່ງໃຈວ່າ ເວົ້າແລ້ວມັນບໍ່ໄດ້ດັ່ງໃຈເຮົານີ້ ມັນເປັນແບບໃດ? ມັນສູນໃຫ້ເຂົາບໍ່? ມັນຄຽດໃຫ້ເພິ່ນບໍ່? ໂອ້ຍ ອັນນັ້ນມາຖາມ ຖາມແລ້ວກໍບໍ່ເຫັນຊິເຮັດນຳ ຖາມເຮັດຫຍັງ ພັດວ່າໄປອີກ ແມ່ນບໍ່? ເຮົາກໍຈະຕ້ອງຮູ້ເທົ່າທັນຄວາມຄິດຂອງເຮົາໃຫ້ໄດ້. ເພາະວ່າກິເລດຕັນຫານະ ມັນບໍ່ປ່ອຍເຮົາດອກ ມັນບໍ່ປ່ອຍເຮົາດອກ ມັນຫຼິ້ນເຮົາ ຄືຈັ່ງຫຼວງພໍ່ເພິ່ນເວົ້າວ່າ ພໍເຮົາເຜີ ມັນເປັນຜີໂຜມາໄດ້ ພໍຫາຍໂງ່ກູສູກໍຫາຍໄປ. ອັນນີ້ກໍຄືກັນນະຄະ ມັນເປັນເລື່ອງທີ່ມັນຫຼິ້ນງານເຮົາຕະຫຼອດເວລາ ມັນບໍ່ໄວ້ໜ້າເຮົາເລີຍນະຄະ. ຖ້າເຮົາເຜີມື້ໃດ ມັນກະຫຼິ້ນງານເຮົາມື້ນັ້ນ. ນີ້ຄືກິເລດຕັນຫາ ມັນກະທຳໜ້າທີ່ຂອງມັນ. ບໍ່ວ່າຊິເປັນໃຜ ຫຼວງຕາມະຫາບົວເນາະ ເພິ່ນເຄີຍເວົ້າວ່າ ກິເລດຕັນຫາມັນໄມ່ເຄີຍໄວ້ໜ້າໃຄຫຼອກ ເພິ່ນວ່າ. ມັນໄມ່ໄວ້ໜ້ານະ ວ່ານີ້ຫຼວງຕາ ລອງເອົາເຫຼົ້າມາແຈກກັນກິນໃນທີ່ປະຊຸມຕົງນີ້ສິ ຫຼວງຕາກໍຫຼວງຕາເຖາະ ກໍເມົາເໝືອນກັນລະ ເພິ່ນວ່າ. ນັ້ນ ເຫັນບໍ່? ເຮົາຈະຕ້ອງຮູ້ເທົ່າທັນລຸ້ນນັ້ນລະ ມັນຈັ່ງຊິຕາມທັນກິເລດເຈົ້າຂອງແມ່ ເພາະວ່າມັນບໍ່ເຄີຍໄວ້ໜ້າໃຜອີ່ຫຼີ ມັນກະຫຼິ້ນງານເຮົາຕະຫຼອດເວລາ ວ່າຊິເວົ້າກັບລູກກັບເຕົ້າ ກໍວ່າຊິເວົ້າດ້ວຍຄວາມຫວັງດີນີ້ລະ ມັນກໍເຜີສູນແພັບມາໂລດເດ້. ເພິ່ນກໍເວົ້າວ່າ ຊິຮ້າຍລູກຮ້າຍເຕົ້າ ກໍຢ່າເວົ້າດ້ວຍຄວາມສູນຄວາມຮ້າຍ ເຮົາຕ້ອງເວົ້າດ້ວຍເຫດດ້ວຍຜົນນະຄະ. ໂດຍສະເພາະເດັກນ້ອຍສະໄໝນີ້ນີ້ ໂອ້ຍ ຕ້ອງອະທິບາຍຍາວ ເຂົາກໍມີເຫດຜົນຂອງເຂົາ ເຂົາມີຄວາມຮູ້ ອົງຄວາມຮູ້ມັນມີຫຼາຍໃນໂລກໂຊຊຽວ. ສະນັ້ນເຮົາກໍຕ້ອງຕາມເຂົາໃຫ້ທັນ ວ່າຢ່າງເຊັ່ນ ລູກຫຼານທີ່ກຳລັງເຂົ້າສູ່ເລີ່ມຕົ້ນໄວລຸ້ນຈັ່ງຊີ້ເນາະ ເຮົາກໍຕ້ອງເບິ່ງວ່າລູກຫຼານມັນເບິ່ງຫຍັງໃນມືຖືມັນນະຄະ ຕ້ອງຮູ້ນຳມັນ ໃຫ້ຕັ້ງຂໍ້ສັງເກດດີໆນະຄະ. ຢ່າງເຊັ່ນ ມັນໄປລັກເບິ່ງຢູ່ຜູ້ດຽວຢູ່ໃນຫ້ອງອີ່ຫຍັງຊີ້ ເຮົາກໍຈະຕ້ອງຕາມເບິ່ງລູກຫຼານນະຄະ ວ່າມັນເບິ່ງຫຍັງ ເພາະວ່າມັນມີຫຼາຍສິ່ງຫຼາຍຢ່າງ ທັງດີທັງບໍ່ດີຢູ່ໃນຫັ້ນ ເຮົາກໍຈະຕ້ອງຮູ້ວ່າເຂົາເບິ່ງຫຍັງນະຄະ ເຮົາກໍຕາມໃຫ້ເຂົາໃຫ້ມັນທັນນະຄະ ເຮົາຈັ່ງຊິສາມາດຄຸຍກັບເຂົາຮູ້ເລື່ອງ. ເຮົາຊິເວົ້າແຕ່ຮູຂອງເຮົາກໍບໍ່ໄດ້ຄືກັນໃນສະໄໝນີ້ນະຄະ ເພາະວ່າໂລກມັນໄປໄກນະຄະ ເຮົາກໍຊິເວົ້າແຕ່ ເອົາແຕ່ບັນທັດຖານເຮົາ ສະແຕນດາດເຮົາ ຕັ້ງແຕ່ສະໄໝເຮົາເປັນເດັກນ້ອຍ ຕັ້ງແຕ່ສະໄໝອັນເຮົາເປັນເດັກນ້ອຍ ໂອ້ຍ ບໍ່ໄດ້ຟັງເຫດຟັງຜົນແລ້ວ ອັນພໍ່ແມ່ເພິ່ນບໍ່ໄດ້ດັ່ງໃຈເພິ່ນ ເພິ່ນຕີໂລດຈັ່ງຊີ້ ເຮົາກໍບໍ່ມີສິດທີ່ຊິຮຽກຮ້ອງອີ່ຫຍັງເດ້ ມຶງຊິເວົ້າຫຍັງລະ ເພິ່ນຕີໄປພໍແຮງລະ ເຈັບໄປພໍແຮງລະ ຈັ່ງຊີ້. ເດັກນ້ອຍສະໄໝຄຸມື້ນີ້ເຂົາບໍ່ໄດ້ເປັນແບບນັ້ນນະຄະ ເຮົາຊິໃຊ້ໃນເລື່ອງຂອງການຄວາມຮຸນແຮງກັບເຂົາກໍບໍ່ໄດ້ອີກນະຄະ. ຝາກເຖິງພໍ່ແມ່ພີ່ນ້ອງ ຜູ້ທີ່ລ້ຽງລູກລ້ຽງຫຼານນະຄະ ກຳລັງລ້ຽງລູກລ້ຽງຫຼານ ກຳລັງໃຫຍ່ນະຄະ ເຂົ້າສູ່ໄວລຸ້ນແດ່ ຍັງເປັນເດັກນ້ອຍແດ່ ເຮົາກໍຕ້ອງເບິ່ງ ບໍ່ແມ່ນຖິ້ມໃຫ້ອັນໂທລະສັບມືຖືລ້ຽງລູກໃຫ້ນະຄະ ມັນບໍ່ແມ່ນນະຄະ. ເຮົາກໍຕ້ອງພາ ບໍ່ວ່າ ໂອ້ຍ ໃຫ້ມັນຫຼິ້ນຈັ່ງຊັ້ນລະ ມັນຈັ່ງຢູ່ ມັນຢູ່ໄດ້ເບິດມື້ ແຕ່ມັນເກີດຜົນເສຍທີຫຼັງນະຄະ. ເຮົາກໍຕ້ອງມີເວລາໃຫ້ເຂົາເບິ່ງຢູ່ ບໍ່ແມ່ນວ່າບໍ່ໃຫ້ເບິ່ງນະຄະ. ມັນກະ ຄັນເຮົາບໍ່ໃຫ້ເບິ່ງກະ ມັນກະຊິເຮັດໃຫ້ລູກເຮົານະ ກະຈະບໍ່ຕາມບໍ່ທັນເພື່ອນນະຄະ ເພາະວ່າໝູ່ເຂົາກະໄດ້ເບິ່ງເນາະ ລູກຫຼານເຮົາກະຊິກາຍເປັນຂໍ້ດ້ອຍ ກະຊິກາຍເປັນວ່າພໍ່ແມ່ມີແຕ່ຫ້າມ ມີແຕ່ບັງຄັບ ພັດຊິໄປກົດຄວາມຄິດສ້າງສັນຂອງເຂົາອີກນະຄະ. ເຮົາກໍຕ້ອງໃຫ້ເບິ່ງ ແຕ່ບໍ່ແມ່ນວ່າໃຫ້ iPad ໃຫ້ມືຖືລ້ຽງລູກໃຫ້ນະຄະ. ເຮົາກໍຕ້ອງຫາກິດຈະກຳສູ່ເຂົາເຮັດນະຄະ ມີກິດຈະກຳທີ່ຈະເຮັດກັບລູກໄດ້ນະຄະ ຢ່າງເຊັ່ນ ເອີ້ນມັນມາລ້າງຜັກໃຫ້ນະຄະ ຢູ່ນຳແມ່ນີ້ລະ ຢ່າຊິຄິດວ່າບໍ່ໃຊ້ລູກໃຊ້ຫຼານນະຄະ ໃຊ້ມັນໂລດ ມັນບໍ່ຕາຍດອກສ່ຳນີ້ໜຶ່ງ. ໃຊ້ມັນໃຫ້ມັນຮູ້ຈັກ ຢ່າງໜ້ອຍໆ ເຮົາກໍດຶງມັນອອກຈາກມືຖືຈັກແປັບໜຶ່ງ ຊົ່ວວ່າງຊົ່ວຄາວກໍຍັງດີກວ່າຊິປ່ອຍໃຫ້ມັນຢູ່ ແລ້ວກາຍເປັນຄົນສະມາທິສັ້ນ ຜົນເສຍຕາມມາຫຼາຍໆຢ່າງ ທີ່ຜ່ານມາທັງຂ່າວທັງບ້ານເມືອງຂອງເຮົາກະຍ້ອນວ່າມັນມີມືຖືນີ້ລະ ມີຄວາມງ່າຍໃນການເຂົ້າເຖິງ ມັນກະພາກັນສັ່ງຊື້ບຸຫຼີ່ໄຟຟ້າມາສູບທາງເນັດທາງມືຖືນີ້ ທຳໃຫ້ບຸຫຼີ່ໄຟຟ້າແຜ່ຫຼາຍໃນໄວຮຽນນະຄະ. ນີ້ເຫັນບໍ່ວ່າມັນເກີດຜົນເສຍມາກກວ່າຜົນໄດ້ ແຕ່ວ່າເຮົາກໍຊິປິດບັງເຂົາທັງເບິດກໍບໍ່ແມ່ນນະຄະ. ທີ່ຜ່ານມາກະ ລັດຖະບານກະກວາດລ້າງພໍສົມຄວນໃນເລື່ອງຂອງບຸຫຼີ່ໄຟຟ້ານະຄະ ເພາະມັນລະບາດໃນເດັກໄວລຸ້ນນະຄະ. ເຮົາກໍຕ້ອງເບິ່ງແຍງລູກຫຼານເຮົານັ້ນລະ ພໍ່ແມ່ເອີຍ ຊິເຮັດຈັ່ງໃດລະ ໂລກມັນປ່ຽນໄປ ເຮົາກໍຕ້ອງຕາມໃຫ້ທັນເຂົາ ແຕ່ທັງນີ້ທັງນັ້ນ ເຮົາກໍຕ້ອງໃຫ້ໂອກາດເຂົາຄືເກົ່ານະຄະ ໃຫ້ໂອກາດໃຫ້ເວລາເຂົາ ເຮົາກໍຢູ່ນຳເຂົາໄປຈັ່ງຊີ້ລະ ຢູ່ນຳລູກ ຢ່າປ່ອຍໃຫ້ລູກຢູ່ຄົນດຽວ ເພາະໄພດຽວນີ້ມັນມີຫຼາຍ ມັນມາຫຼາຍຊ່ອງທາງນະຄະ. ເຮົາກໍຕ້ອງເບິ່ງໃຫ້ທີ່ສຸດນັ້ນລະ ທຳໃຫ້ດີທີ່ສຸດນັ້ນລະເນາະ ສ່ວນມັນຊິໄດ້ສ່ຳໃດ ກະແລ້ວແຕ່ເຫດປັດໄຈຂອງມັນນະຄະ. ຄົນຄົນໜຶ່ງເກີດມາກະເຫດປັດໄຈບໍ່ຄືກັນ, ຜູ້ລາງຄົນກະເວົ້າງ່າຍຟັງຄວາມ, ຜູ້ລາງຄົນກໍເວົ້າປາກສີກຮຸງງອນພຸ້ນ ມັນກໍບໍ່ເຂົ້າໃຈ ມັນກໍບໍ່ຟັງ ມັນກໍວ່າ ໂອ້ຍ ແມ່ຢ່າເວົ້າຄວາມເກົ່າຫຼາຍ ຮູ້ແລ້ວລະ ມັນກໍວ່າຈັ່ງຊີ້ລະ ແຕ່ມັນກໍເຮັດຄືເກົ່າ ມັນກໍບໍ່ເຄີຍສົນໃຈທີ່ຄຳເວົ້າຄຳສອນຂອງເຮົານະຄະ ມັນກໍຍັງເວົ້າ ມັນກໍຍັງເຮັດຄືເກົ່າຫັ້ນລະ. ອັນນີ້ກໍເຂົ້າໃຈຢູ່ ມັນກໍຢູ່ທີ່ເຮົາເນາະແມ່ເນາະ ວ່າເຮົານີ້ຊິຮັກສາໃຈເຮົາແບບໃດນະຄະ ນັ້ນກໍຄືການທີ່ມັນບໍ່ໄດ້ດັ່ງໃຈເຮົາຄືກັນນະຄະ. ເວົ້າວົກໄປວົນມາ ວົກໄປວົນມາ ມັນບໍ່ໜີຈາກອັນທຳມະເດ້ແມ່. ທຳມະກໍຄືການ ມັນບໍ່ໄດ້ດັ່ງໃຈເຮົານະຄະ. ລູກຫຼານເຂົາກໍມີຊີວິດຂອງເຂົາ ຫຼວງພໍ່ເພິ່ນກໍແຮ່ງເວົ້າ ຢ່າເອົາເຂົາມາສະໜອງກິເລດຕັນຫາເຈົ້າຂອງ ຢ່າໄປອອກແບບວ່າເຂົາຊິຕ້ອງເປັນຈັ່ງຊັ້ນຈັ່ງຊີ້. ຫຼວງພໍ່ເພິ່ນກໍສອນເຮົາສະເໝີຄືກັນ ວ່າບໍ່ໃຫ້ເອົາລູກເອົາເຕົ້າມາສະໜອງກິເລດຕັນຫາເຈົ້າຂອງ ບໍ່ແມ່ນລ້ຽງລູກລ້ຽງຫຼານເພື່ອສະໜອງກິເລດຕັນຫາເຈົ້າຂອງ ວາດຫວັງໄວ້ຈັ່ງຊັ້ນຈັ່ງຊີ້ນະຄະ. ເຮົາກໍລ້ຽງໄປຕາມໜ້າທີ່ ຊິບໍ່ເຮັດໜ້າທີ່ກໍບໍ່ໄດ້ຄືເກົ່ານະຄະ. ຜູ້ໃດມີຫຼານກໍຕ້ອງໄດ້ລ້ຽງຫຼານ ເພາະວ່າເຮົາມີລູກເດ້ຊັ້ນນະແມ່ ແມ່ນບໍ່? ເຮົາມີລູກ ເຮົາກໍເລີຍໄດ້ລ້ຽງຫຼານ ມັນກໍເປັນທຳມະຊາດ ຊິເວົ້າກະດັນກະດ້າງ ມັນກໍບໍ່ແມ່ນທຳອີກເດ້ແມ່. ຊິແບບຢືນກະຕ່າຍຂາດຽວ ບໍ່ໄດ້ຂາດເມດຕາເລີຍນີ້ ກໍບໍ່ໄດ້ອີກຄືເກົ່າ. ຖ້າມັນພໍເປັນໄປ ເຂົາພໍມີສັກກະຍະພາບໃນການທີ່ຈະດູແລກັນເອງ ກໍອັນນັ້ນກໍສາທຸ ກໍດີນຳ ກໍຫຼາຍຢູ່. ແຕ່ລູກຫຼານເຮົາຍັງອຶດຍັງຢາກຢູ່ເດ້ ຊັ້ນເຮົາກໍຕ້ອງໄດ້ຊ່ອຍເຂົາ. ຜູ້ໃດທີ່ເຂົາເອົາໂຕບໍ່ລອດ ພໍ່ແມ່ກໍຕ້ອງໄດ້ເປັນຫ່ວງຫຼາຍກວ່າຜູ້ອື່ນ. ລູກຜູ້ລາງຄົນພັດຊິເວົ້າໃຫ້ແມ່ວ່າ ໂອ້ຍ ແພງແຕ່ຜູ້ນັ້ນຜູ້ນີ້ລະເນາະ ລູກເພິ່ນຈັ່ງຊັ້ນຈັ່ງຊີ້. ຢ່າເວົ້າໃຫ້ພໍ່ໃຫ້ແມ່ເຮົາເດີ້. ກໍຄືກັນ ກໍຄືເຮົາແພງລູກເຮົານັ້ນລະ ຜູ້ໃດເອົາໂຕລອດ ເຮົາກໍສຳບາຍໃຈ, ຜູ້ໃດເອົາໂຕບໍ່ລອດ ເຮົາກໍເປັນຫ່ວງ ເປັນຫ່ວງຫຼາຍ. ຢ້ານມັນໄປເປັນພາລະຂອງຄົນອື່ນ, ຢ້ານມັນໄປເປັນພາລະຂອງສັງຄົມເນາະ, ກໍເລີຍໄດ້ເຮັດນຳ ໄດ້ເບິ່ງມັນ. ນີ້ລະຄືຈິດວິນຍານຂອງແມ່. ມັນຫ່ວງ ມັນຊິບໍ່ໄດ້ມີເວລາພັກເວລາຜ່ອນນະຄະ, ບໍ່ໄດ້ຄ່ຳບໍ່ໄດ້ຢືນ ຄືນບໍ່ໄດ້ຢູ່ລະ ເປັນແມ່ນີ້ ອັນຫ່ວງລູກນີ້ ຕື່ນຂຶ້ນມາມັນຫັ້ງຄຶດໂລດນຳລູກນະຄະ. ມັນເປັນຄວາມທີ່ຜູກພັນກັນ ລູກນະຄະ. ແຕ່ວ່າການປະຕິບັດທຳມັນຈະໄປແຍ່ງກັບໂຕນັ້ນເດ້ແມ່. ເຮົາຈະຕ້ອງວາງໃຫ້ໄດ້. ຊີວິດຂອງເຂົາກໍຄືຊີວິດຂອງເຂົາ. ເຮົາເຮັດດີແລ້ວ ທີ່ດີສຸດແລ້ວ ເຂົາເປັນຈັ່ງໃດ ເຂົາກໍເປັນຜູ້ເລືອກເອງຢູ່ດີ. ເຮົາກໍຈະຕ້ອງບໍ່ປ່ອຍໃຫ້ເຈົ້າຂອງລົ້ມຈົມໄປນຳເຂົານະຄະ. ເຮົາກໍຈະຕ້ອງບໍ່ປ່ອຍໃຫ້ເຈົ້າຂອງລົ້ມຈົມໄປນຳເຂົາ. ເຮົາຈະຕ້ອງຕັ້ງສະຕິໃຫ້ມັນດີນະຄະ. ມີຄວາມຮູ້ເທົ່າທັນວ່າທ້າຍທີ່ສຸດແລ້ວກະ ມັນຊິເປັນຫຍັງກະເປັນນະຄະ. ມັນຊິເປັນຫຍັງກະແລ້ວແຕ່ເລື່ອງຂອງມັນ, ມັນຊິເປັນຈັ່ງໃດກະແລ້ວແຕ່ມັນ, ມັນຊິເປັນຈັ່ງໃດກະເປັນ. ເຮົາກໍຈະຕ້ອງຟັນທົງແບບນີ້ໄດ້ພ້ອມນະຄະ. ການທີ່ເຮົາໄດ້ເຂົ້າມາຝຶກ ມັນກໍຊິເຮັດໃຫ້ເຮົາສາມາດທີ່ຈະຕັດບັນຫາແບບນີ້ໄດ້ນະຄະ. ຖ້າເຮົາບໍ່ອັນນັ້ນ ເຮົາກໍຊິເປັນທາດຂອງມັນຢູ່ນັ້ນລະ, ທາດກິເລດຕັນຫາຂອງເຈົ້າຂອງແດ່ ຂອງຄົນລອບຂ້າງແດ່. ໂອ້ຍ ມັນຊິທຳມະດາບໍ່ແມ່ເອີຍ? ທຸກປານໃດມັນກໍບໍ່ວ່າທຸກ, ຈັກໜ່ອຍຜິດກັນ ເຫິງເຕີບ ມັນກໍມາອອຍເອາະກັນ ກໍດີກັນ, ດີກັນບໍ່ດົນກໍຜິດກັນອີກ ຈັ່ງຊີ້. ມັນກໍຢູ່ນັ້ນ ວົກວົນຢູ່ຫັ້ນລະ, ແຕ່ວ່າມັນກໍຮູ້ບໍ່ໄດ້, ມັນຟື້ນໂຕອອກມາບໍ່ໄດ້ ດ້ວຍຄວາມກິເລດຕັນຫາຄອບງຳ ບໍ່ວ່າເພິ່ນວ່າໂຕນະຄະ. ອັນນີ້ກໍເປັນຄວາມທີ່ເຮົາຝາກໄວ້ນະຄະ, ຝາກໄວ້ຄຸຍກັນ ເຖິງຄຸນພໍ່ຄຸນແມ່ເພິ່ນຍັງມີຄົນຟັງລາຍການຢູ່ເນາະ. ຜູ້ໃດທີ່ກຳລັງຟັງລາຍການຢູ່ ຢາກແຈ້ງຜົນຂອງການຮັບຟັງ ສະເໜີຄວາມຄິດເຫັນ ກໍໂທເຂົ້າມາໄດ້ນະຄະ 042090271 ນະຄະ. ກະເປັນລາຍການສົດນະຄະ ມື້ນີ້ຢາກໃຫ້ມັນເປັນປົກກະຕິນະຄະ, ບໍ່ຢາກໃຫ້ມັນຫ່າງຫາຍໄປດົນ. ຫຼວງປູ່ເພັງເພິ່ນແຮ່ງເວົ້າ ໂອ້ຍ ພາກັນເອົາປຽບຫຼວງພໍ່ແທ້ເນາະ, ເປີດມາຍາມໃດກໍມີແຕ່ລາຍການຫຼວງພໍ່ ຫຼວງພໍ່ລະເວົ້າຢູ່ຜູ້ດຽວນະຄະ. ທັງໆທີ່ຫຼວງພໍ່ເພິ່ນກໍຈັດໃຫ້ລາຍການຂຶ້ນມາມີຫຼາຍລາຍການແລ້ວ ກໍມີແຕ່ເທດຫຼວງພໍ່ແທ້ເນາະນະ. ອັນນີ້ກໍເລີຍຕັ້ງໃຈມານະຄະ ຢ່າງໜ້ອຍໆ ເຖິງມັນບໍ່ໄດ້ມາວັນອາທິດ ກໍໃຫ້ໄດ້ມາວັນເສົານະຄະ ເປັນການສື່ສານໄປຢ່າງຍາດຕິທຳຂອງເຮົາທັງໃກ້ທັງໄກນະຄະ. ນີ້ກໍໃກ້ຊິເຖິງໜ້າເຂົ້າກຳມະຖານອີກແລ້ວນະຄະ. ມື້ນີ້ວັນທີ 29 ແລ້ວນະຄະ. ມື້ນີ້ວັນທີ 29 ແລ້ວ ອີກມື້ໜຶ່ງ ອີກສອງມື້ກໍຊິສິ້ນເດືອນນະຄະ ກໍຊິເຂົ້າສູ່ຊ່ວງກຳມະຖານນະຄະ. ກະຕົ້ນເດືອນ ກຳມະຖານຕົ້ນເດືອນຂອງທຸກເດືອນນະຄະ ຊຶ່ງກໍເປັນໂຄງການ ເປັນອຸບາຍທີ່ຫຼວງພໍ່ເພິ່ນຄິດຂຶ້ນມາຊ່ອຍເຫຼືອພວກເຮົາໃນການທີ່ຊິພາວະນາເບິ່ງຈິດເບິ່ງໃຈເຈົ້າຂອງນະຄະ ທຸກວັນທີ 1 ເຖິງ 7 ຂອງເດືອນນະຄະ. ພີ່ນ້ອງເຮົາທັງໃກ້ທັງໄກ ຜູ້ໃດຢາກມາກໍຂໍເຊີນຊວນນະຄະ ມາພົບມາພໍ້ກັນຢູ່ທີ່ວັດປ່າສັງຄຸຍເຮົາ ຫຼືວ່າວັດສາຂາຂອງຫຼວງພໍ່ເຮົາ ກະເພິ່ນກະມີ ເພິ່ນກະເຮັດຄືກັນນະຄະ. ບໍ່ວ່າຊິເປັນທາງວັດປ່າຊັບສົມບູນ, ວັດປ່າສີຈັນ, ວັດປ່າສຸກສະຫວັດອຸດົມທຳນະຄະ ເພິ່ນກະຮັບຄືກັນນະຄະ ເປັນໃນຊ່ວງອຸກຣິດປິດວາຈາ ວັນທີ 1 ເຖິງ 7 ນະຄະ. ຜູ້ໃດສະດວກໃກ້ທາງໃດກໍໄປທາງນັ້ນນະຄະ. ຄູບາອາຈານເພິ່ນກໍເທດໃຫ້ເຮົາຟັງຄືກັນນະຄະ ເປີດເທດຫຼວງພໍ່ຟັງ ທຳກິດຈະກຳນະຄະ ເປັນການໃຫ້ເຮົານີ້ລະໄດ້ມີໂອກາດຝຶກເຈົ້າຂອງປີກໂຕອອກມາ ຫຼີກເຮ້ນອອກມາເພື່ອພາວະນາເນາະຄະ ເພື່ອທີ່ຊິໄດ້ເຂົ້າສູ່ການຕຽມພ້ອມຂອງເຈົ້າຂອງນະຄະ ວ່າພໍມັນເກີດເຫດການອີ່ຫຍັງຂຶ້ນ ທີ່ເຮົາຊິເປັນແບບໃດ ຈິດໃຈຂອງເຮົາຊິເປັນແບບໃດນະຄະ ເຮົາຊິສາມາດທີ່ຊິຢູ່ກັບມັນໄດ້ດີສ່ຳໃດ ກັບເຫດການທີ່ມັນເກີດຂຶ້ນມາ ແລ້ວມັນບໍ່ໄດ້ດັ່ງໃຈຂອງເຮົາ ມັນກະທົບຈິດໃຈຂອງເຮົາ ເຮົາຊິເຮັດຈັ່ງໃດນະຄະ. ຢ່າບອກໃຫ້ເຈົ້າຂອງຮູ້ແລ້ວແຕ່ບໍ່ໄດ້ປະໂຫຍດຈາກມັນນະຄະ ເພື່ອເມື່ອໂດນກະທົບ ກະກະເທືອນຄືເກົ່າ ອັນນັ້ນຍັງບໍ່ໄດ້ເປັນຜູ້ທີ່ສາມາດນຳທຳມະນີ້ໄປຊ່ອຍຊີວິດຂອງເຈົ້າຂອງໄດ້ເທົ່າທີ່ຄວນນະຄະ. ບໍ່ສົມກັບວ່າໄດ້ຫຼີກເຮ້ນອອກມາຈາກເຮືອນຈາກຊານ ມາເປັນຜູ້ຢູ່ວັດຢູ່ວານະຄະ. ເຮົາກໍຈະຕ້ອງຕັ້ງໃຈໃຫ້ຍິ່ງໆຂຶ້ນໄປນະຄະ. ຄືຈັ່ງເວົ້າກັນນະຄະວ່າ ຜູ້ທີ່ບອກວ່າ ໂອ້ ບໍ່ຮູ້ ບໍ່ເຂົ້າໃຈນີ້ ບໍ່ໜ້າກົວສ່ຳຜູ້ທີ່ເວົ້າວ່າ ຮູ້ແລ້ວ ຮູ້ແລ້ວເດ້ແມ່. ເພາະວ່າຖ້າເຮົາໄມ່ຮູ້ ເຮົາກໍຈະສາມາດຟັງຄຳເວົ້າ ຄຳແນະນຳຈາກຜູ້ນັ້ນຜູ້ນີ້ໄດ້ຕະຫຼອດ. ແຕ່ຜູ້ທີ່ຮູ້ແລ້ວນີ້ ພໍເຈົ້າເວົ້າຮູ້ແລ້ວນີ້ ເຂົາກໍຊິເຊົາເວົ້າໃຫ້ເຈົ້າຟັງເດ້. ຜູ້ທີ່ຂາດຜົນປະໂຫຍດກໍຄືໂຕເຮົານັ້ນເອງນະຄະ. ສະນັ້ນເຮົາກໍເລີຍຈຳເປັນຕ້ອງເປັນຜູ້ຟັງໃນບາງໂອກາດ. ອະນຸສອນເຄີຍເວົ້າ ເວົ້າແລ້ວເວົ້າອີກນະຄະວ່າ ຄວາມສະຫຼາດນີ້ມັນແປກນະ ຖ້າເມື່ອໄຫຼ່ຄົນທີ່ອວດສະຫຼາດນະ ມັນຈະກາຍເປັນໂງ່ທັນທີນະຄະ. ອັນນີ້ຄືຄວາມຈິງເລີຍ. ຄັນອວດສະຫຼາດມັນຄືໂງ່ທັນທີແມ່ເອີຍ. ໃຫ້ເປັນເລື່ອງທີ່ເຮົານະ ຄືຊິເວົ້າຫຼິ້ນນີ້ ແຕ່ວ່າມັນເປັນເລື່ອງຈິງນະຄະ. ຖ້າເຮົາອວດສະຫຼາດ ມັນຊິກາຍເປັນໂງ່ທັນທີ ເພາະຄົນທີ່ສະຫຼາດເຂົາຈະຮູ້ຈັກແກ້ງໂງ່ ມີແຕ່ຄົນໂງ່ເທົ່ານັ້ນທີ່ອວດສະຫຼາດນະຄະ. ສະນັ້ນເຮົາກໍຈະຕ້ອງ ພໍເຮົາຄິດຈັ່ງຊີ້ໄດ້ ພໍເຮົາຮູ້ຈັ່ງຊີ້ໄດ້ ຈິດໃຈເຮົາຊິລຽບສະຫງົບ ຮົ່ມເຢັນເດ້ແມ່. ເຮົາຊິບໍ່ເວົ້າເວົ້າແວ່ງໆ ເຮົາຊິບໍ່ຂຶ້ນໆລົງໆ ໃຈເຮົາຊິສະຫງົບນິ່ງ. ມັນມີເຫດການມາກະທົບກະເທືອນຈິດໃຈເຮົາຄືເກົ່າຕະຫຼອດເວລານັ້ນລະແມ່. ແຕ່ຖ້າເຮົາເຂົ້າໃຈ ເຮົາມີຫຼັກໃນການປະຕິບັດຂອງເຮົາ ມີຫຼັກການໃນການປະຕິບັດ ມີຫຼັກການໃນການຕັ້ງຈິດໃຈຂອງເຮົານີ້ ມັນຊິເປັນເຫດໃຫ້ເຮົາບໍ່ແບບ ໃຈເຮົາຊິບໍ່ເວົ້າເວົ້າແວ່ງໆ ຂຶ້ນໆລົງໆ ດີໃຈເສຍໃຈແຮງເດ້. ມັນຊິເຫັນຢູ່ໃນໃຈເຮົານີ້ລະວ່າອີ່ຫຍັງເກີດຂຶ້ນ ກໍພໍຮູ້ຢູ່ ຊິເວົ້າຫຼືບໍ່ເວົ້າແຄ່ນັ້ນເອງ. ຝາກໄວ້ນະຄະ ຝາກໄວ້ໃຫ້ກັບຍາດຕິທຳຂອງເຮົາ ຜູ້ທີ່ບັງເອີນໄດ້ໝູນມາ ຄື້ນມາຟັງ ພໍດີໄດ້ມາຟັງນະຄະ ບໍ່ໄດ້ຕັ້ງໃຈຊິຟັງດອກ ແຕ່ບຸນມາໄດ້ຟັງ. ຝາກເຖິງເພື່ອນກັນລະຍານະມິດຂອງເຮົາ ຍາດຕິທຳຂອງເຮົານະຄະ ທີ່ໄດ້ບັງເອີນມາຟັງ ໄດ້ສິ່ງລະອັນພັນລະໜ້ອຍ ເກັບໄປໃຫ້ມັນເກີດປະໂຫຍດກັບເຈົ້າຂອງນະຄະ. ບໍ່ໄດ້ຫວັງຊິມາວ່າມາສອນໃຜນະຄະ ແຕ່ມາເວົ້າສູ່ກັນຟັງ ທັງຜູ້ເວົ້າ ແລະ ຜູ້ຟັງ ນຳເປັນໂຕເຕືອນສະຕິຊຶ່ງກັນແລະກັນນະຄະ. ບໍ່ໄດ້ມາອວດໂອ້ ມາຄຳມາສັ່ງມາສອນໃຜນະຄະ ພຽງແຕ່ກະວ່າມາເພື່ອທີ່ຈະສື່ສານໄປຍັງຍາດຕິທຳຂອງເຮົາທຸກໆທ່ານນະຄະ. ບໍ່ວ່າຊິເປັນສົ່ງຂ່າວ ທ່ານຜູ້ຟັງທ່ານໃດທີ່ຢູ່ໃນພິກັດຂອງຄື້ນ FM 104.25 ເມກາເຮີດນະຄະ ຖ້າຈະມີຂ່າວສານທີ່ຕ້ອງການທີ່ໃຫ້ສະຖານີຂອງເຮົາເຜີຍແຜ່ໃຫ້ ກໍສາມາດທີ່ຈະເຂົ້າມາໄດ້ ຕິດຕໍ່ມາທີ່ເຈົ້າໜ້າທີ່ສະຖານີນະຄະ 042090271 ນະຄະ. ເຈົ້າໜ້າທີ່ຂອງເຮົາເພິ່ນກະຊິບອກໃຫ້. ມື້ນີ້ຕອນຂຶ້ນລາຍການ ອະນຸສອນລືມບອກວັນທີເນາະ ມື້ນີ້ກໍຕົງກັບວັນທີ 29 ມີນາຄົມ ພຸດທະສັກກະລາດ 2568 ຂຶ້ນ 1 ຄ່ຳ ເດືອນ 5 ນະຄະ ເດືອນ 4 ຜ່ານໄປແລ້ວນະຄະ. ຢ່າງທີ່ເວົ້າກັນໃນຕອນຕົ້ນລາຍການວ່າເວລາຜ່ານໄປ ຜ່ານໄປນະຄະ ຜ່ານໄປລະ ເດືອນ 4 ເຂົ້າສູ່ເດືອນ 5 ແລ້ວນະຄະ. ບ້ານເຮົາກະຊິເຂົ້າສູ່ພາວະອາກາດຮ້ອນນະຄະ. ກະໃຫ້ລະວັງອີກຢ່າງໜຶ່ງກະຄື ໃນແຖບພາກເຮົາ ໃນແຖບຈັງຫວັດເຮົານະຄະ ແມ້ແຕ່ຈັງຫວັດສະກົນນະຄອນນະຄະ ກະຕວດພົບວ່າມີ PM 2.5 ສູງນະຄະ ເປັນພື້ນທີ່ສີແດງໄປແລ້ວນະຄະ. ທຸກຄົນກະໃຫ້ລະມັດລະວັງ ລູກຫຼານຜູ້ທີ່ເປັນໂລກປະຈຳໂຕ ໂລກພູມແພ້ນະຄະ ດູແລເຈົ້າຂອງ ຢ່າອອກໄປ ບໍ່ຈຳເປັນກະຢ່າອອກໄປສູ່ໝ່ອງທີ່ຊຸມຊົນແອອັດນະຄະ. ໄປເຮັດທຸລະກະລີບກັບເຂົ້າບ້ານເຂົ້າຊ່ອງ ເພາະວ່າເຮົາຊິຫຼຽວຂຶ້ນເທິງຟ້າ ຊິເຫັນຟ້າຂະມຸກຂະມົວຕະຫຼອດເວລາຕອນນີ້ນະຄະ. ທາງບ້ານເຮົາກະໄດ້ນະຄະ ຈັງຫວັດສະກົນນະຄອນ ຈັງຫວັດນະຄອນພະນົມ ບຶງການ ໜອງຄາຍນະຄະ. ເຫຼົ່ານີ້ເປັນຈັງຫວັດທີ່ມີ PM 2.5 ສູງນະຄະ. ເຮົາກະຫຼີກລ່ຽງນະຄະ ຫຼີກລ່ຽງ. ກະຝາກເຖິງນະຄະ ພໍ່ແມ່ອ້າຍນ້ອງເຮົາ ລົດເຜົາຂະຫຍະນະຄະ ລົດເຜົາຂະຫຍະ. ຖ້າທຸກຄົນໃນບ້ານເມືອງຂອງເຮົາ ຖ້າຈະເປັນໄປໄດ້ກະຊ່ອຍກັນໃນການແບບຄັດແຍກຂະຫຍະນະຄະ ຄັດແຍກຂະຫຍະ ຂະຫຍະປຽກ ຂະຫຍະແຫ້ງນະຄະ. ບໍ່ແມ່ນວ່າເອົາຂະຫຍະປຽກມາເທໃສ່ຂະຫຍະໜ້າບ້ານ ໃຫ້ເທດສະບານເພິ່ນເກັບໄປເລີຍ. ອັນນັ້ນກະມັນລຳບາກໃນການຈັດການນະຄະ ມັນລຳບາກໃນການຈັດການ ເຮັດໃຫ້ເກີດມົນລະພິດ. ທ້າຍທີ່ສຸດແລ້ວມັນກໍວົນກັບມາຫາເຮົາ ໂຕເຮົາ ລູກຫຼານເຮົາອີກນະຄະ. ຖ້າເປັນໄປໄດ້ນະຄະ ກໍແຍກຂະຫຍະນະຄະ ຂະຫຍະທີ່ຣີໄຊເຄິນ ຂະຫຍະທີ່ຣີໄຊເຄິນບໍ່ໄດ້ ຖົງຂະຫຍະອີ່ຫຍັງຕ່າງໆ ນີ້ກໍແຍກໄວ້ນະຄະ. ຂະຫຍະຣີໄຊເຄິນກໍນຳໄປຂາຍເຂົ້າຜູ້ທີ່ເຂົາເຈົ້າຮັບຊື້ຂະຫຍະນະ ເອົາໄປຣີໄຊເຄິນ ສາມາດກັບມານຳມາໃຊ້ໄດ້ອີກນະຄະ. ສ່ວນຂະຫຍະທີ່ມັນທຳລາຍໄດ້ ເທດສະບານ ອບຕ ເພິ່ນກໍຊິມີບໍ່ກຳຈັດຂະຫຍະຢູ່ ເຮົາກໍແຍກໃຫ້ເພິ່ນ. ເສດອາຫານ ຖ້າບ້ານເຮົາ ເຮືອນເຮົາມີສວນຫຼັງບ້ານຢູ່ ເຮົາກໍໄປເທຫຼັງບ້ານນັ້ນລະແມ່ ສາດໄປຈັກໜ່ອຍມັນກໍແຫ້ງ ກໍກາຍເປັນປຸຍໃຫ້ດິນເຮົານັ້ນລະ. ກໍຮັກສາມົນລະພາວະຊ່ອຍກັນນະຄະ ບໍ່ໃຫ້ເກີດມົນລະພິດກັບໂຕເຮົານະຄະ. ອັນນີ້ກໍເປັນສິ່ງທີ່ຢາກຝາກພໍ່ແມ່ອ້າຍນ້ອງເຮົາໄວ້ນະຄະ ໃນທຸກຄົວເຮືອນນະຄະ ບ້ານເຮົານະຄະ ບອກກັນໄປນະຄະ. ແລ້ວມັນກໍຊິເຂົ້າສູ່ລະດູຮ້ອນຢ່າງເຕັມໂຕ ບ້ານເຮົາກໍຈະມີພາຍຸໂຊນຮ້ອນ ຊຶ່ງມັນກໍຈະທຳໃຫ້ເກີດຄວາມເສຍຫາຍຫຼາຍ ເຮົາກໍໃຫ້ລະມັດລະວັງນະຄະ ເພາະມັນຈະມີລົມກະໂຊກແຮງ ອາດຈະມີລູກເຫັບນຳນະຄະ. ເຮົາກໍຕ້ອງດູແລບ້ານຊ່ອງເຮືອນຊານ ສັດລ້ຽງນະຄະ ທີ່ເຮົາລ້ຽງໄວ້ນະຄະ ວ່າມັນຢູ່ໃນທີ່ປອດໄພຫຼືຍັງ ງົວຄວາຍອີ່ຫຍັງ ຕ່າງໆນະຄະ ອຸນຫະພູມຮ້ອນກັບອຸນຫະພູມເຢັນມັນຕຳກັນ ມັນຈະເກີດໄດ້ລົມແຮງ ອັນນີ້ມັນກໍຈະເກີດພາຍຸໝູນ ເຮັດໃຫ້ມັນເກີດຄວາມເສຍຫາຍກັບພີ່ນ້ອງກະເສດຕະກອນນະຄະ ທີ່ອາດຊິກຳລັງຜັກກຳລັງຂຶ້ນ ເລົ້າເປັດເລົ້າໄກ່ອີ່ຫຍັງຕ່າງໆນະຄະ ກໍດູແລນະຄະ ເບິ່ງຕວດສອບຄວາມແຂງແກຮ່ງຂອງມັນນະຄະ ເພາະມັນເຖິງໜ້ານີ້ແລ້ວ ມັນກໍຕ້ອງມີຢູ່ແລ້ວນະຄະ. ຊ່ວງນີ້ອາກາດແປປວນນະຄະ ມື້ໜຶ່ງຮ້ອນ ມື້ໜຶ່ງໜາວ ມື້ໜຶ່ງມີຝົນຕົກ ຄວາມຊື້ນໃນບັນຍາກາດກໍສູງຄືຈັ່ງມື້ນີ້ນະຄະ. ຄວາມຊື້ນໃນບັນຍາກາດສູງເຖິງ 72% ເລີຍທີດຽວນະຄະ ອາດຊິມີຝົນຕົກປອຍໆ ມີຟ້າຜ່ານຳນະຄະ ຕາມຫຼັກຂອງໄອ້ກົມທີ່ເພິ່ນ ອຸຕຸນິຍົມເພິ່ນລາຍງານມານະຄະ ເຮົາກະຟັງ ຢ່າລືມຟັງນຳນະຄະ. ການຖ່າຍທອດຈາກສະຖານີວິທະຍຸແຫ່ງປະເທດໄທ ເພິ່ນກະເວົ້າເຖິງໃນເລື່ອງຂອງອຸນຫະພູມຊິເປັນຈັ່ງໃດ ສະພາບອາກາດເປັນຈັ່ງໃດ ຮ້ອນໜາວຈັ່ງໃດ ລົມແຮງຈັ່ງໃດ ຝົນຕົກຈັ່ງໃດນະຄະ ເຮົາກໍຕິດຕາມໄປ ເພື່ອປ້ອງກັນຄວາມເສຍຫາຍທີ່ເກີດຂຶ້ນນະຄະ ໃນການຜົນຜະລິດຂອງເຮົາ ໃນຜົນຜະລິດດ້ານກະເສດຕະກຳຂອງເຮົານະຄະ ເຮົາກໍຊິໄດ້ປ້ອງກັນໄວ້ທັນນະຄະ. ໄພທຳມະຊາດມີຫຼາຍຢ່າງເກີດຂຶ້ນໃນບ້ານເຮົາໃນຂະນະນີ້ນະຄະ ເຮົາກໍຕ້ອງໄດ້ລະມັດລະວັງນະຄະ ທຸກສິ່ງທຸກຢ່າງນະຄະ ເກີດຂຶ້ນໃນສິ່ງທີ່ບໍ່ໜ້າເກີດຂຶ້ນ ບໍ່ເຄີຍໄດ້ຍິນກໍມີນະຄະ. ເວົ້າມາເຖິງຕົງນີ້ ຂໍອະນຸຍາດພັກສັກແປັບໜຶ່ງນະຄະ ມາຟັງເພງກັນ ດຽວຄ່ອຍກັບມາພົບກັນໃໝ່ອີກສັກຄູ່ນະຄະ. ການໃຫ້ອະໄພປຽບດອກໄມ້ທີ່ໃຫ້ແກ່ກັນ ມີສິ່ງໃດກໍໃຫ້ແບ່ງປັນ ຄວາມສຸກສັນຈະມີທົ່ວໄປ ໃຫ້ຄວາມເມດຕາ ຄວາມກະລຸນາເປັນຄຸນຍິ່ງໃຫຍ່ ໃຫ້ຄວາມຮັກ ແລະ ຄວາມຈິງໃຈ ນັ້ນຄືການໃຫ້ທີ່ດີ. ຈະໃຫ້ສິ່ງໃດໂປດຈຳໄວ້ ຈົ່ງໃຫ້ທັນທີ ໄມ່ຕ້ອງກົວວ່າໃຜຈະມີ ການໃຫ້ນີ້ເປັນເຄື່ອງຜູກໃຈ ຈະເປັນພຽງຜູ້ຮັບນັ້ນ ໄມ່ຄວນຂຶງໃຈ ຂະຈັດຄວາມເຫັນແກ່ຕົວອອກໄປ ໂລກເຮົາຈະໄດ້ຮົ່ມເຢັນ. ການໃຫ້ອະໄພປຽບດອກໄມ້ທີ່ໃຫ້ແກ່ກັນ ມີສິ່ງໃດກໍໃຫ້ແບ່ງປັນ ຄວາມສຸກສັນຈະມີທົ່ວໄປ ໃຫ້ຄວາມເມດຕາ ຄວາມກະລຸນາເປັນຄຸນຍິ່ງໃຫຍ່ ໃຫ້ຄວາມຮັກ ແລະ ຄວາມຈິງໃຈ ນັ້ນຄືການໃຫ້ທີ່ດີ. ຈະໃຫ້ສິ່ງໃດໂປດຈຳໄວ້ ຈົ່ງໃຫ້ທັນທີ ໄມ່ຕ້ອງກົວວ່າໃຜຈະມີ ການໃຫ້ນີ້ເປັນເຄື່ອງຜູກໃຈ ຈະເປັນພຽງຜູ້ຮັບນັ້ນ ໄມ່ຄວນຂຶງໃຈ ຂະຈັດຄວາມເຫັນແກ່ຕົວອອກໄປ ໂລກເຮົາຈະໄດ້ຮົ່ມເຢັນ. ຈົບໄປນະຄະ ເພງໃຫ້ອະໄພ ເພາະວ່າຊ່ວງນີ້ຄົນເຮົານີ້ ໃຫ້ອະໄພກັນບໍ່ຄ່ອຍໄດ້ປານໃດນະຄະ ມີເລື່ອງກັນນິດໆໜ້ອຍໆ ກໍລົບລາຂ້າຟັນກັນເລີຍທີດຽວນະຄະ. ເມື່ອກີ້ພູດຖິງໄວ້ໃນເລື່ອງຂອງວ່າ ໄພທຳມະຊາດທີ່ມັນເກີດຂຶ້ນກັບບ້ານເຮົາເປັນເລື່ອງທີ່ບໍ່ຄາດຄິດ ຄິດບໍ່ເຖິງນະຄະ. ຢ່າງເຊັ່ນ ມື້ວານນີ້ມີຂ່າວແຜ່ນດິນໄຫວນະຄະ ເກີດຄວາມເສຍຫາຍຫຼາຍທີ່ກຸງເທບມະຫານະຄອນຂອງເຮົານະຄະ ກະເປັນເລື່ອງທີ່ທຸກຄົນກະບໍ່ເຄີຍຄາດຄິດ ເພາະວ່າເຮົາກໍບໍ່ເຄີຍໄດ້ຍິນວ່າແຜ່ນດິນໄຫວບ້ານເຮົາຊິໜັກໜາຂະໜາດນີ້ນະຄະ. ທີ່ຜ່ານມາກໍເຄີຍໄດ້ຍິນແຄ່ວ່າມັນແບບມີຄວາມສັ່ນໄຫວພຽງເລັກນ້ອຍ ແຕ່ບໍ່ເຖິງກັບຕຶກຖະຫຼົ່ມນະຄະ. ບ້ານເຮົາມື້ວານນີ້ກໍມີຕຶກຖະຫຼົ່ມ ມີຜູ້ເສຍຊີວິດຫຼາຍຄົນພໍສົມຄວນ. ນອກຈາກນີ້ກໍຍັງມີຜູ້ທີ່ຕິດຢູ່ໃນຊາກຕຶກ ຊຶ່ງຕອນນີ້ເຂົາກໍກຳລັງຄົ້ນຢູ່ນະຄະ. ຜູ້ທີ່ຍັງມີຊີວິດຢູ່ກໍມີນະຄະ ເພິ່ນກໍພາກັນຄົ້ນຫາຢູ່ ເຈົ້າໜ້າທີ່ນະຄະ ເພາະວ່າເຂົາເຈົ້າຈະຄົ້ນຕາມເຄື່ອງຄົ້ນສັນຍານຊີບນະຄະ. ກໍຍັງມີຄົນທີ່ຍັງມີຊີວິດຢູ່ໃຕ້ຕຶກ ໃຕ້ຊາກຕຶກນັ້ນເອງນະຄະ ເພາະວ່າເຄື່ອງຈັບສັນຍານຊີບຍັງສາມາດພົບຄົນທີ່ມີຊີວິດຢູ່ 15 ລາຍນະຄະ ແຕ່ວ່າທັງນີ້ທັງນັ້ນກໍຍັງບໍ່ສະຫຼຸບຜົນວ່າເສຍຊີວິດໄປເທົ່າໃດ ແຕ່ມື້ວານນີ້ກໍເບິ່ງໄປກໍຫຼາຍຄົນແລ້ວນະຄະ. ອັນນີ້ກໍຄືກັນນະຄະ ເປັນສິ່ງທີ່ ນີ້ລະກໍຄືມັນເກີດຈາກເຫດທີ່ມະນຸດເຮົານີ້ເອງນະຄະ ທຳລາຍທຳມະຊາດນະຄະ. ເຮົາບໍ່ເຄີຍໄດ້ຍິນເລີຍວ່າແຜ່ນດິນໄຫວທີ່ປະເທດໄທ ຕັ້ງແຕ່ເກີດໄດ້ໃຫຍ່ມາກໍໄດ້ ພໍມາເຈີຄັ້ງນີ້ເປັນເລື່ອງທີ່ນຶກບໍ່ເຖິງເລີຍ ບໍ່ໜ້າເຊື່ອວ່າມັນຈະເກີດຂຶ້ນ ນີ້ຄືອະໄລເລີຍນະ ເປັນລັກສະນະແບບມັນບໍ່ໜ້າເຊື່ອເລີຍວ່າມັນເກີດຂຶ້ນທີ່ປະເທດໄທນະຄະ. ແຕ່ວ່າຈຸດສູນກາງມັນກໍບໍ່ແມ່ນບ້ານເຮົາດອກນະຄະ ມັນເກີດຈາກປະເທດເພື່ອນບ້ານຂອງເຮົາ ແຕ່ວ່າແຮງສັ່ນສະເທືອນມັນກໍມາຮອດບ້ານເຮົາ ກໍເກີດຄວາມເສຍຫາຍ ກໍຂໍສະແດງຄວາມເສຍໃຈກັບຄອບຄົວຜູ້ທີ່ເສຍຫາຍເນາະ. ບາງທີກໍບໍ່ວ່າທຳມະດາ ຜູ້ລາງຄົນກະລູກເມຍ ລູກຜົວກໍຕິດຢູ່ໃນ ເພາະວ່າຕຶກມັນກຳລັງກໍ່ສ້າງນະຄະ ມັນກໍມີຄົນງານຢູ່ໃນຫັ້ນຫຼາຍພໍສົມຄວນນະຄະ ກະສະແດງຄວາມເສຍໃຈດ້ວຍນະຄະ. ເຮົາກະເບິ່ງວ່າເຮົາຊິມີການຊ່ອຍເຫຼືອກັນໃນລັກສະນະຈັ່ງໃດນະຄະ. ຂໍໃຫ້ທຸກຄົນປອດໄພນະຄະ. ສິ່ງໜຶ່ງທີ່ສົ່ງເຖິງກັນແລະກັນໄດ້ກໍຄື ຂໍໃຫ້ທຸກຄົນປອດໄພນະຄະ ຂໍໃຫ້ທຸກຄົນປອດໄພ ຂໍໃຫ້ທຸກຄົນຢ່າເສຍຂວັນນະຄະ. ອີ່ຫຍັງມັນເກີດຂຶ້ນແລ້ວ ເຮົາກໍຕ້ອງຕັ້ງສະຕິດີໆນະຄະ. ອັນນີ້ກໍຄືກັນນະຄະ ເຮົາກໍຕ້ອງ ນີ້ຄືການເຮົາຕ້ອງຮັກສາທຳມະຊາດຮ່ວມກັນນີ້ແຫຼະ. ພໍມັນເກີດວິກິດຂຶ້ນມາຈັ່ງຊີ້ ຄວາມເສຍຫາຍກໍເກີດກັບເຮົາທຸກຄົນນະຄະ. ມື້ວານລູກຫຼານທີ່ທັງຢູ່ທັງກຸງເທບ ກະມີຢູ່ທີ່ຢູ່ໃນເຫດການນະຄະ ວິ່ງໜີລົງຈາກຕຶກເປັນຈ້າລະວັນເລີຍວ່າຊັ້ນ ຫຼານກໍໄດ້ນະຄະ. ຫຼານສາວຜູ້ເພິ່ນຮຽນຢູ່ກຸງເທບ ເພິ່ນກໍບອກວ່າ ວິ່ງລົງຕຶກຢ່າງຈ້າລະວັນກັນເລີຍທີດຽວນະຄະ. ກະດ້ວຍຄວາມເປັນຫ່ວງນະຄະ ທຸກຄົນນະຄະ ຝາກໄປນະຄະ ຜູ້ໃດພໍ່ແມ່ອ້າຍນ້ອງເຮົາມີຢູ່ບໍ່ ລູກຫຼານເປັນຈັ່ງໃດ ມີຜົນກະທົບມາກນ້ອຍທາງໃດທີ່ລົງໄປທຳງານທາງກຸງເທບນະຄະ ເປັນຈັ່ງໃດກະສົ່ງຂ່າວກັນມາໄດ້ນະຄະ. ຜູ້ໃດຕ້ອງການທີ່ຈະສື່ຫາໃຜ ໂທເຂົ້າມາໄດ້ນະຄະ 042090271 ນະຄະ. ມື້ວານມື້ກ່ອນໄດ້ມີໂອກາດໄປອ່ານໃນບົດຄວາມນະຄະ ມັນເປັນບົດຄວາມຂອງຂົງເບັ້ງ ຂົງເບັ້ງເພິ່ນກໍເປັນນັກປລັດຊະຍາຂອງຄົນຈີນນະຄະ. ເພິ່ນບອກວ່າ ອາວຸດເກົ້າຊະນິດທີ່ທຳໃຫ້ຄົນໄມ່ມີວັນແພ້ ວ່າຊັ້ນ. ຮູ້ສຶກປະທັບໃຈ ກໍເລີຍເອົາມາເວົ້າສູ່ຟັງ ກໍຄືເພິ່ນບອກວ່າ ອາວຸດທີໜຶ່ງ ຄວາມເຄົາລົບ ຊະນະໃຈຜູ້ໃຫຍ່ ເພິ່ນວ່າ. ອາວຸດທີສອງ ຄວາມຈິງໃຈ ຊະນະໃຈມິດ. ອາວຸດທີສາມ ຄວາມອ່ອນນ້ອມ ຊະນະໃຈຄົນ. ອາວຸດທີສີ່ ຄວາມເມດຕາ ຊະນະໃຈສັດ. ອາວຸດທີຫ້າ ຄວາມຊື່ສັດຊະນະໃຈຄົນຮັກ. ອາວຸດທີຫົກ ຄວາມຮັກຊະນະໃຈສັດຕູ. ອາວຸດທີເຈັດ ຄວາມເຊື່ອຟັງຊະນະໃຈຄູ. ອາວຸດທີແປດ ຄວາມກະຕັນຍູຊະນະໃຈພໍ່ແມ່ ແລະ ອາວຸດທີເກົ້າ ຄວາມອົດທົນແນ່ວແນ່ຊະນະໃຈຕົນນະຄະ. ມັນກະແມ່ນຄືຄວາມເພິ່ນເວົ້າຢູ່ເດ້ເນາະແມ່. ຖ້າເຮົາມີຕົງນີ້ ເຮົາບໍ່ມີວັນແພ້ເລີຍເດ້. ແຕ່ວ່າມັນກະຊິຍາກໃຈ ຍາກແດ່ຢູ່ໃນເລື່ອງວ່າເອົາຊະນະສັດຕູນະ ເອົາຊະນະສັດຕູ ເພາະວ່າເຮົາຊິໄປຮັກເຂົາໄດ້ຈັ່ງໃດ ເຂົາເປັນສັດຕູເຮົາແມ່ນບໍ່ລະ? ກະຄືເວົ້ານັ້ນແຫຼະວ່າ ເມື່ອກີ້ນີ້ ລູກກະເຄີຍ ອະນຸສອນກະເວົ້າໄປແລ້ວວ່າ ທ້າຍທີ່ສຸດແລ້ວອະ ຖ້າເຮົານ້ອມໃຈລົງໃນການເຄົາລົບທຳ ມັນກະຊິບໍ່ຍາກໃນການທີ່ເຮົາຊິເອົາຊະນະທັງຫຼາຍແຫຼ່ນີ້ໄດ້ນະຄະ. ເຮົາກະເອົາຄືພະພຸດທະເຈົ້າເພິ່ນເວົ້າວ່າ ເພິ່ນຄິດຫາບໍ່ເຫັນເລີຍວ່າເພິ່ນຊິເຄົາລົບໃຜໃນໂລກນີ້ ເພາະເພິ່ນເປັນເລີດແລ້ວໃນໂລກນີ້ເນາະ. ເພິ່ນກະບອກວ່າເພິ່ນເຄົາລົບທຳ. ສະນັ້ນ ໄທເຮົາກະ ມັນເຮັດຫຍັງບໍ່ໄດ້ ກະເຄົາລົບທຳນັ້ນລະແມ່ເອີຍ. ຫ້ວຍ ມັນຄຽດ ມັນຄຽດໃຫ້ຄົນ ມັນກະຊິໄປອຶ້ງບຶ້ງຕຶງໃສ່ກັນກະບໍ່ໄດ້. ມັນກະເລີຍ ຄັນມັນເຄົາລົບທຳ ມັນກະຊິເສຍທຳແມ່ນບໍ່ລະ? ມັນກະຕ້ອງໄດ້ເຮັດ ໄດ້ເວົ້າ ໄດ້ຄຸຍ. ຊິມາຄຽດອຶ້ງຕຶງ ອຶ້ງຕຶງ ບໍ່ເວົ້ານຳກັນ ມັນກະຊິເສຍທຳແມ່ນບໍ່ລະ? ກະເລີຍຕ້ອງໄດ້ ເອົ້າ ມັນຊິໄປ ເຂົາດ່າມາວ່າຊິດ່າຄືນ ກະເສຍທຳອີກບາດນີ້. ບາດນີ້ເຮົາກະເລີຍໄດ້ ມັນກະເລີຍ ໃຈມັນກະເລີຍຍອມທຳນະຄະ. ໃຈມັນເລີຍຍອມທຳ ມັນເລີຍບໍ່ໄດ້ກ່ຽວກັບບຸກຄົນບາດນີ້. ມັນເລີຍບໍ່ໄດ້ກ່ຽວກັບໃຜ ບໍ່ໄດ້ກ່ຽວກັບຜູ້ເຂົາມາດ່າມາຮ້າຍເຮົາ ກ່ຽວກັບໂຕເຮົາຢ່າງດຽວ ວ່າເຮົາຊິຈັດການອາລົມຂອງເຮົາແບບໃດນະຄະ. ມັນກະເລີຍກາຍເປັນວ່າ ເຮົານີ້ເອງຊິຈັດການກັບແບບໃດ. ໂຕທີ່ມັນຄັກທີ່ສຸດ ໂຕທີ່ມັນສາມາດໃຊ້ໄດ້ທີ່ສຸດກະຄື ເຮົາຕ້ອງຊະນະໃຈເຮົາໃຫ້ໄດ້ນະຄະ ກະຄືຄວາມອົດທົນແນ່ວແນ່ນະຄະ. ມັນຊະນະໃຈຕົນ ການທີ່ເຮົາຊະນະໃຈຕົນນີ້ ເຮົາກະຊິຊະນະໄດ້ເບິດທຸກອັນນະຄະ. ຕອນນີ້ມາເວົ້າເຖິງເລື່ອງຂອງຜ້າປ່າຕົ້ນທີ 4 ວັນທີ 1 ເມສາຍົນນະຄະ ກະມີເຈົ້າພາບແລ້ວລຽບຮ້ອຍນະຄະ ແຕ່ເດືອນຕໍ່ໄປຍັງບໍ່ຮູ້ນະຄະ ວ່າເພິ່ນຊິມີຜູ້ໃດນະຄະ. ຮູ້ສຶກຊິມີແລ້ວ ແຕ່ກະຍັງບໍ່ໄດ້ມີການຂຽນໄວ້ວ່າຕົ້ນທີ 5 ເປັນໃຜນະຄະ. ແຕ່ຕົ້ນທີ 4 ເນາະ ເຮົາມາພູດເຖິງຕົ້ນທີ 4 ວັນທີ 1 ເມສາຍົນ 2568 ນະຄະ. ຜູ້ທີ່ເປັນເຈົ້າພາບກະຄືຄຸນທົງໄຊ ຄຸນສຸດາລັດ ໄວສິລາ 10,000 ບາດນະຄະ. ຜູ້ທີ່ເປັນເຈົ້າພາບຮ່ວມກະຄືຄຸນແມ່ປາດຖະໜາ ຕາດີ 100 ບາດ, ຄຸນແມ່ບຸນມີ ຄຳປະພາ 500 ບາດ, ແມ່ແດງ ນາມເນົາ 100 ບາດ, ແມ່ຊີດອກແກ້ວ ສາຂາມຸລະ 100 ບາດ, ນາງສີວີວັນ ລາຊະຄຳ 500 ບາດນະຄະ. ອັນນີ້ເປັນຜ້າປ່າຕົ້ນທີ 4 ຂອງເດືອນເມສາຍົນນະຄະ. ອັນນີ້ກະເປັນສິ່ງທີ່ພວກເຮົາຮ່ວມດ້ວຍຊ່ວຍກັນໃນການທີ່ຈະພະຍຸງສະຖານີວິທະຍຸຂອງເຮົາໃຫ້ຍັງມີຊີວິດຢູ່ນະຄະ ເພາະວ່າມັນມີຄ່າໃຊ້ຈ່າຍຫຼາຍຕົງນີ້ນະຄະ. ຫຼວງພໍ່ເພິ່ນກະຕ້ອງມີປັດໄຈໃນການທີ່ຈະມາບໍລິຫານຕົງນີ້ນະຄະ ກະຄືການ ເຮົາກະ ເພິ່ນກະເລີຍໄດ້ປາລົບແບບນີ້ຂຶ້ນມາ ກະຄືມີຜ້າປ່າຕົ້ນເດືອນ ເປັນການຮ່ວມດ້ວຍຊ່ວຍກັນຂອງພວກເຮົານີ້ເອງນະຄະ. ຜູ້ໃດທີ່ມີ ທີ່ເຂົ້າໃຈຕົງນີ້ ທີ່ຮູ້ເຖິງປະໂຫຍດນະຄະ ຢາກຮ່ວມດ້ວຍຊ່ວຍກັນ ຢາກມາເປັນເຈົ້າພາບເດືອນ ເດືອນໃດກະໄດ້ ຈອງມາກະໄດ້ນະຄະ. ຢ່າງເດືອນນີ້ກະຄຸນທົງໄຊ ຄຸນສຸດາລັດ ເພິ່ນກະເປັນມາແລ້ວນະຄະ. ສົມມຸດວ່າເຮົາຢາກທຳບຸນວັນເກີດ ເຮົາເກີດເດືອນກຸມພາ ມີນາ ເມສາ ພຶດສະພາ ອີ່ຫຍັງ ເຮົາກະສາມາດທີ່ຈະແຈ້ງຜົນຕົງນີ້ໄດ້ນະຄະ ມາເປັນເຈົ້າພາບຮ່ວມນຳເພິ່ນນະຄະ ສ້າງປະໂຫຍດນະຄະ. ເໝືອນຫຼວງພໍ່ເພິ່ນເວົ້າວ່າ ຫຼວງພໍ່ມີທຶນ ຫຼວງພໍ່ຈະສ້າງສື່ນະຄະ. ສື່ໂຕນີ້ກະເປັນໂຕໜຶ່ງທີ່ເພິ່ນປາລົບຂຶ້ນມາ ກະຄືສື່ສະຖານີວິທະຍຸສຽງທຳຂອງເຮົານະຄະ. ຄຸນຕາຄຸນຍາຍ ຜູ້ລາງຄົນກະບໍ່ຖະໜັດທີ່ຈະຟັງຢູທູບນະຄະ ເປີດວິທະຍຸມັນກະສຳບາຍດີ ກະຟັງຢູທູບໄປນະຄະ. ເພິ່ນກະ ມີວິທະຍຸນ້ອຍ ຍົກໄປໃສກໍໄດ້ ໄປເສຍຫຍ້າຢູ່ທ້າຍສວນພຸ້ນກໍຍົກໄປໄດ້ນະຄະ ໄປຟັງຢູ່ຫຼັງສວນນະຄະ ວິທະຍຸບໍ່ເຄີຍດັບ ຟັງລາຍການນັ້ນລາຍການນີ້ ເຫັນໄດ້ວ່າ ສະຖານີວິທະຍຸເຮົາກໍຊ່ອຍພີ່ນ້ອງຍາດຕິທຳຂອງເຮົາໄດ້ຫຼາຍ ຜູ້ລາງຄົນບໍ່ເຄີຍໄດ້ຍິນໄດ້ຟັງດອກ ແຕ່ວ່າມີຊ່ວງທີ່ມັນເຈັບປ່ວຍນະຄະ ໄດ້ນອນຕິດຕຽງ ບໍ່ມີຫຍັງເຮັດກໍເລີຍໝູນໄປຟັງ ແລ້ວໄດ້ຍິນສຽງຂອງຄື້ນ FM 104.25 ເມກາເຮີດເຮົານີ້ລະນະຄະ ກໍສາມາດເຮັດໃຫ້ເພິ່ນສາມາດທີ່ຈະ ໂອ້ ມີກຳລັງໃຈຕໍ່ສູ້ຂຶ້ນມາ ໃຫ້ໄດ້ລຸກຂຶ້ນມາ ມາສ້າງບຸນສ້າງທານຕໍ່ໄດ້ອີກນະຄະ ສຸຂະພາບຮ່າງກາຍສາມາດຢືນຂຶ້ນມາອີກໄດ້ນະ ກໍມີຍາດຕິທຳຂອງເຮົາຫຼາຍຜູ້ຫຼາຍຄົນນະຄະ ທີ່ໄດ້ປະໂຫຍດຈາກຕົງນີ້ ເພິ່ນກໍເລັງເຫັນປະໂຫຍດ ແລ້ວກໍເພິ່ນກໍພາກັນຮ່ວມມືຮ່ວມດ້ວຍຊ່ວຍກັນນະຄະ ມາສະໜັບສະໜູນຜ້າປ່າຕົ້ນເດືອນຂອງເຮົາທຸກໆເດືອນ ຢ່າງເຊັ່ນ ຄຸນພໍ່ສິລິ ງາມວະນາ ຄຸນພໍ່ນາຍົກຂອງເຮົາ ເພິ່ນກະສະຫຼະເບ້ຍຍັງຊີບຂອງຜູ້ສູງອາຍຸມາທຸກເດືອນນະຄະ ຕົງນີ້ເພິ່ນໂດຍທີ່ບໍ່ໄດ້ປະກາດຊື່ ແຕ່ເພິ່ນກະເຮັດຂອງເພິ່ນທຸກເດືອນນະຄະ ເພິ່ນກະເຮັດຂອງເພິ່ນທຸກເດືອນ ອັນນີ້ກະເປັນຕົວຢ່າງທີ່ເພິ່ນພາເຮົາເຮັດ ທີ່ເຮົາຄືກັນ ຜູ້ເກີດໄດ້ໃຫຍ່ລຸນ ຢາກເຮັດຢາກລອງເບິ່ງວ່າ ຄຸນນຸ ພີ່ຢາກເປັນເຈົ້າພາບຜ້າປ່າໄດ້ເລີຍນະຄະ ເດືອນໃດກໍໄດ້ ຕາມແຕ່ທີ່ເຮົາພ້ອມນະຄະ ເພິ່ນກະຍັງຮອງຮັບຕົງນີ້ຢູ່ ຍັງຕອບຮັບຕົງນີ້ຢູ່ນະຄະ ເພາະວ່າເຮົາກໍຍັງຕ້ອງອາໄສປັດໄຈຕົງນີ້ໃນການບຳລຸງດູແລຮັກສາສະຖານີຂອງເຮົາ ວັດສັງຄຸຍກໍຍັງໄດ້ອາໄສຕົງນີ້ນະຄະ ສະນັ້ນກໍສາທຸອະນຸໂມທະນາບຸນຜູ້ທີ່ໄດ້ເຮັດໄປແລ້ວ ຜູ້ທີ່ກຳລັງຄິດທີ່ຊິເຮັດ ຜູ້ທີ່ຕັ້ງວ່າຊິເຮັດມື້ນັ້ນມື້ນີ້ ກໍສາທຸອະນຸໂມທະນາບຸນນະຄະ ສິ່ງເຫຼົ່ານັ້ນເປັນບຸນແລ້ວນະຄະ ພຽງທີ່ຄຸນຄິດຊິເຮັດ ມັນກະບຸນກະເກີດຂຶ້ນແກ່ຈິດໃຈຂອງເຮົາ ອັນນີ້ແຫຼະເພິ່ນຈຶ່ງບອກວ່າ ຫຼວງພໍ່ເພິ່ນເວົ້າວ່າ ໃຫ້ເຮົາພາກັນໃຊ້ຊີວິດຢູ່ກັບຄວາມຄຸ້ນຊິນ ເຮົາຊິຄຸ້ນຊິນກັບຫຍັງລະ? ເຮົາຊິຄຸ້ນຊິນກັບບາບ ຫຼືຊິຄຸ້ນຊິນກັບບຸນນະຄະ? ເຖິງແມ່ນວ່າຈະໄປຈັ່ງໃດ ເພິ່ນບອກວ່າບໍ່ໃຫ້ຍຶດບາບ ບໍ່ໃຫ້ຍຶດບຸນ ແຕ່ວ່າເພິ່ນກໍບໍ່ໄດ້ບອກວ່າບໍ່ໃຫ້ເຮົາເຮັດບຸນເດ້ແມ່ນະຄະ ເພາະບຸນເທົ່ານັ້ນທີ່ຊິເປັນໂຕເຊື່ອມໃຫ້ເຮົາໄປສູ່ທຳມະທີ່ມັນສູງຂຶ້ນ ສູງຂຶ້ນນະຄະ ບຸນເທົ່ານັ້ນທີ່ຊິສາມາດເຮັດໃຫ້ເຮົາເຂົ້າໃຈທຳມະທີ່ລະອຽດອ່ອນ ເພາະວ່າຈິດໃຈກະດ້າງ ບໍ່ຮູ້ຮ່ອນທຳແມ່ ແມ່ນບໍ່? ສະນັ້ນຈິດໃຈຂອງເຮົາກໍຈະຕ້ອງອ່ອນນຸ້ມໃນການທີ່ຈະຮັບລົດພະທຳນະຄະ ນຸ້ມມາອ່ອນໂຍນຕໍ່ທຳມະນະຄະ ຈິດໃຈນ້ອມມາ ຫຼວງພໍ່ວ່ານະຄະ ມັນຈັ່ງຊິເຂົ້າໃຈຄຳເທດຄຳສອນທີ່ເພິ່ນເທດເພິ່ນສອນທຸກມື້ທຸກວັນນະຄະ ສະນັ້ນເຮົາກໍຈະຕ້ອງເອົາບຸນເປັນໂຕຫຼໍ່ລ້ຽງນະຄະ ທ້າຍທີ່ສຸດແລ້ວ ເພິ່ນຈັ່ງບອກວ່າ ບຸນກະບໍ່ໃຫ້ຍຶດໝັ້ນຖືໝັ້ນ ເພາະວ່າແມ້ແຕ່ບຸນເອງກະເປັນ ມັນເປັນສັງຂານປຸງແຕ່ງ ມັນມີການເສື່ອມ ມັນຍຶດຖືເອົາໄມ່ໄດ້ ມັນໄມ່ເປັນແກ່ນສານ ເພິ່ນວ່າຈັ່ງຊີ້. ສະນັ້ນ ການທີ່ເຮົາຊິຕ້ອງເຮັດຫຍັງ ກໍໝາຍຄວາມວ່າ ເຮົາຊິເດີນທາງໄກ ເຮົາກໍຈະຕ້ອງຕຽມຫົກ ຕຽມໝົກ ຕຽມຫໍ່ໃຫ້ມັນດີນະຄະ ຫໍ່ເຂົ້າເຮົາໃຫ້ມັນມີນະຄະ ຄືຈັ່ງເພິ່ນເວົ້າວ່າ ເຖິງແມ້ວ່າມັນຊິເປັນຈັ່ງໃດ ເຮົາກໍຈະຕ້ອງເຮັດບຸນ ເພາະວ່າການເຮັດບຸນນີ້ ມັນທຳໃຫ້ເກີດການສົງເຄາະ ເພິ່ນວ່າ ເພາະວ່າທຸກຊີວິດບົນໂລກອັນນີ້ນີ້ ມັນຢູ່ດ້ວຍຄວາມເດືອດຮ້ອນນະຄະ ເຮົາກໍຈະຕ້ອງເຮັດການສົງເຄາະເພື່ອການຜ່ອນຄາຍ ຊ່ອຍຜ່ອນຄາຍແກ່ເພື່ອນມະນຸດນຳກັນ ແກ່ເພື່ອນຮ່ວມໂລກຂອງເຮົາ ກໍຄືການສົງເຄາະນີ້ເອງນະຄະ. ການເຮັດບາບມັນເປັນການບຽດບຽນເຊິ່ງກັນແລະກັນ. ເຮັດໃຫ້ຈາກທຸກຢູ່ແລ້ວກໍເກີດທຸກເພີ່ມມາຂຶ້ນ ອັນນັ້ນກໍຄວນເວັ້ນເສຍນະຄະ. ແຕ່ວ່າຫຼວງປູ່ເພິ່ນເວົ້າວ່າ ຫຼວງປູ່ເພັງເພິ່ນເວົ້າວ່າ ການທີ່ຊຸມເຮົານີ້ໃຊ້ຊີວິດນີ້ ມັນກະຍາກຢູ່ທີ່ຊິໜີພົ້ນຄຳວ່າບຽດບຽນ ເພິ່ນວ່າຈັ່ງຊີ້ນະຄະ. ເຊັ່ນ ຖ້າເຮົາເຮັດດີ ມັນກະບຽດບຽນຄວາມຊົ່ວ ເພິ່ນວ່າເນາະ. ແຕ່ນັ້ນເອງນະຄະວ່າ ທ້າຍທີ່ສຸດແລ້ວ ຖ້າເຮົາເຮັດຄວາມດີນັ້ນ ມັນກະເຂົ້າສູ່ການຂັດເກົາ ເຮົາກະຊິສາມາດທີ່ຈະຮູ້ໄດ້ວ່າ ເອີ ມັນກະຕ້ອງບຽດບຽນແດ່ຢູ່ຫັ້ນແຫຼ້ວ ຄັນບໍ່ບຽດບຽນ ມັນກະບໍ່ເກີດການຝືນ ແມ່ນບໍ່ລະ? ການເຮົາມາເຮັດຄວາມດີ ມັນບຽດບຽນຄວາມຊົ່ວຢູ່ ແຕ່ມັນກະຕ້ອງຝືນອອກມາ ແມ່ນບໍ່ລະ? ອັນນີ້ກະຄືກັນນະຄະ ເຮົາກະຈະຕ້ອງເຂົ້າໃຈໃນພາສາທຳໃຫ້ມັນຖືກນະຄະ. ພະອະລິຍະເຈົ້າເພິ່ນບໍ່ເຮັດໃນສິ່ງທີ່ມັນບຽດບຽນນະຄະ. ຜູ້ລາງຄົນກະເຂົ້າໃຈວ່າພະອະລິຍະເພິ່ນບໍ່ເຮັດ ເຮັດຫຍັງກະບໍ່ມີຜິດບໍ່ມີຖືກ ອັນນີ້ກະຕ້ອງແປໃຫ້ມັນດີນະຄະ. ເພິ່ນເຮັດຫຍັງກະໄດ້ ບໍ່ມີຜິດບໍ່ມີຖືກ ກະບໍ່ໄດ້ແມ່ນຈັ່ງຊັ້ນເລີຍທີດຽວນະຄະ. ການທີ່ວ່າເພິ່ນເຮັດຫຍັງກະໄດ້ເບິດ ບໍ່ມີຜິດບໍ່ຖືກ ເພາະວ່າອັນໃດທີ່ມັນບຽດບຽນ ເພິ່ນບໍ່ເຮັດເລີຍ ເພິ່ນບໍ່ເຮັດເລີຍນະຄະ. ເພິ່ນຮູ້ວ່າມັນບຽດບຽນ ເພິ່ນບໍ່ເຮັດເລີຍ. ສ່ວນອັນເລື່ອງທີ່ມັນບໍ່ບຽດບຽນ ບາດນີ້ ເພິ່ນເຮັດແລ້ວ ເພິ່ນກະບໍ່ອວດບໍ່ອ້າງ ບໍ່ຍຶດໝັ້ນຖືໝັ້ນ ມັນເລີຍຊິວໆ ມັນເລີຍສະບາຍວ່າເພິ່ນເປັນຜູ້ທີ່ເຮັດຫຍັງກະສະບາຍ ບໍ່ມີບາບມີເວນຕົກເຖິງເພິ່ນ ເພາະວ່າເພິ່ນເຮັດແຕ່ປະໂຫຍດຝ່າຍດຽວນະຄະ. ເຮັດແລ້ວແມ້ແຕ່ຊິອວດຊິອ້າງສັກນິດໜຶ່ງ ເພິ່ນກະບໍ່ເລີຍນະຄະ. ເພິ່ນເຮັດແລ້ວເພິ່ນກະປ່ອຍວາງ ເພິ່ນເຮັດແລ້ວເພິ່ນກະວາງ ເຮັດແລ້ວເພິ່ນກະເຫັນວ່າສັກແຕ່ວ່າ ແລ້ວກະດັບໄປ ເພິ່ນບໍ່ເອົາມາອວດມາອ້າງ ບໍ່ເອົາມາເວົ້າ ບໍ່ມີກູນີ້ສຸຊິຢູ່ຈັ່ງໃດ ເພິ່ນບໍ່ວ່ານະຄະ. ເພິ່ນເຮັດໄປດ້ວຍຄວາມທີ່ເມດຕາສົງສານ ແມ້ແຕ່ກະທັ່ງເພິ່ນຊິຮ້າຍຊິສອນພວກເຮົາ ໃນຂະນະທີ່ພວກເຮົາທຳຄວາມບໍ່ຖືກຕ້ອງ ຄວາມຜິດອີ່ຫຍັງຕ່າງໆ ເພິ່ນກະມີເຈດຕະນາທີ່ຊິເຮັດໃຫ້ ຊິບອກໃຫ້ເຮົາແກ້ໄຂໃນສິ່ງທີ່ຜິດ ເລີ່ມຕົ້ນໃນສິ່ງທີ່ຖືກນັ້ນເອງນະຄະ. ໃຫ້ລະຊົ່ວ ທຳຄວາມດີ ເພິ່ນວ່າຈັ່ງຊີ້ເນາະ ທຳຈິດໃຈໃຫ້ຂາວລອບ ມັນກະຊິເປັນສະເຕັບ ສະເຕັບຂຶ້ນໄປນະຄະ. ທັງນີ້ທັງນັ້ນ ແທ້ເຮົາກໍຕ້ອງເຂົ້າໃຈວ່າ ພຽນລະອະກຸສົນເນາະ ເພິ່ນວ່າ ພຽນສ້າງກຸສົນ ພຽນຮັກສາກຸສົນທີ່ເກີດຂຶ້ນແລ້ວ ສິ່ງເຫຼົ່ານີ້ເປັນສິ່ງທີ່ເຮົາຕ້ອງນຳເຂົ້າມາໄວ້ໃນຈິດໃນໃຈ ໃຫ້ມັນເກີດຂຶ້ນໃນຈິດໃນໃຈຂອງເຮົາ ບໍ່ວ່າຊິເປັນເລື່ອງທຸກເລື່ອງ ບໍ່ວ່າຊິເປັນເລື່ອງຂອງການ ຜູ້ໃດບໍ່ທັນໄດ້ເຄີຍທຳທານ ກະຕັ້ງໃຈນະຄະ ຕັ້ງໃຈວ່າມື້ນີ້ບໍ່ທັນໄດ້ໃສ່ບາດ ຢ່າຟ້າວກິນຫຍັງ ອີ່ຫຍັງຕ່າງໆເຫຼົ່ານີ້ນະຄະ ມັນກະຊິເກີດຜົນດີ ອານິສົງມັນກະຊິເກີດກັບເຮົານັ້ນລະນະຄະ. ຜູ້ໃດບໍ່ທັນເຄີຍມາຮັກສາສິນແປດ ບໍ່ເຄີຍມາຮັກສາອຸໂບສົດສິນ ກະຕັ້ງໃຈນະຄະ ຫັດຫຼີກຫຼິ້ນອອກຈາກເຮືອນຈາກຊານມາ ມັນກະຈະເປັນຄວາມເຄີຍຊິນຂອງເຮົານະຄະ ເພາະວ່າທ້າຍທີ່ສຸດແລ້ວ ມື້ໃດມື້ໜຶ່ງເຮົາຊິຕ້ອງ ເຮົາຈາກມັນແນ່ນອນແມ່ ເຮືອນຫຼັງນີ້ນະຄະ ເຮົາຊິໄດ້ຈາກມັນແນ່ນອນ ເຖິງແມ້ວ່າເຮົາຊິບໍ່ຢາກຈາກປານໃດ ມື້ນັ້ນກະຈະຕ້ອງມາເຖິງເຮົາແນ່ນອນ ໄດ້ຈາກມັນແນ່ນອນ. ເຮົາກະເລີຍຕ້ອງມາຝຶກຈາກມັນຕັ້ງແຕ່ຕອນເຮົາຍັງມີຊີວິດຢູ່ ມີສະຕິສຳປະຊັນຍະຢູ່ນີ້ດີໆນີ້ເດ້ວ່າ ເອີ ພໍເຮົາຈາກມັນອອກມາໄດ້ ມັນກະອອກມາໄດ້ຢູ່ນີ້ຫວ່າ ມັນກະບໍ່ໄດ້ເປັນຫຍັງນີ້ຫວ່າ ເຮົາກະຈະຮູ້ຄວາມຮູ້ສຶກນີ້ໄດ້ສຳຜັດດ້ວຍໂຕຂອງເຮົາເອງນະຄະ ແລ້ວມັນກະຊິພັດທະນາຂຶ້ນໄປວ່າ ເປັນການທີ່ເຮົານີ້ປ່ອຍວາງໄດ້ມາກຂຶ້ນນະຄະ. ເລິກເຂົ້າໄປ ເລິກເຂົ້າໄປ ແມ້ແຕ່ການປ່ອຍວາງສັງຂານຮ່າງກາຍອັນນີ້ນະຄະ. ຖ້າເຮົາເຂົ້າໃຈໃນເລື່ອງຂອງຂັນຫ້າຂອງເຮົາ ມັນເກີດຈາກຫຍັງ? ມັນລ້ວນແຕ່ເກີດຈາກການທີ່ເຮົາຍຶດໝັ້ນຖືໝັ້ນ ຮູ້ໄປເຖິງວ່າມັນໄມ່ເປັນແກ່ນສານ ໄມ່ສາມາດຍຶດຖືເອົາໄດ້ ເຮົາກໍຊິສາມາດວ່າປ່ອຍວາງຮ່າງກາຍນີ້ໄດ້ຄືກັນເດ້ແມ່. ໂດຍການທີ່ເຮົາກະ ມັນກະມີຄືເກົ່າຫັ້ນລະ ທຸກຄືເກົ່າຫັ້ນລະ ເຈັບປວດຄືເກົ່າຫັ້ນລະ ຂາກະໄດ້ ຫົວເຂົ່າກະດີ ເຈັບຄືເກົ່າຫັ້ນລະ ແຕ່ວ່າເຮົາບໍ່ໄດ້ໄປທຸກນຳມັນຂະໜາດນັ້ນ ເຮັດໄປ ຮັກສາໄປຕາມເຫດຕາມປັດໄຈ. ສະໄໝແຕ່ກີ້ຟັງເທດພະອາຈານສົມພົບ ເພິ່ນບອກວ່າ ເຮົາຊິເຈັບປ່ວຍເປັນໂລກຫຍັງກະຢ່າກະຕາມ ເພິ່ນວ່າ ຮັກສາຫາຍກະເອົາ ຮັກສາບໍ່ຫາຍກະເອົາ ເພິ່ນວ່າຈັ່ງຊີ້ເນາະ. ສະໄໝແຕ່ກີ້ກໍບໍ່ເຂົ້າໃຈຄວາມໝາຍດອກ ແຕ່ມາຕີຄວາມໝາຍສະໄໝນີ້ ໂອ້ ພໍຟັງມາ ຟັງມາ ມັນກະແມ່ນຄວາມເພິ່ນເດ້ແມ່. ເຈົ້າຊິເຮັດຈັ່ງໃດ? ເຈົ້າຊິບໍ່ເອົາຕິ ເຈົ້າວ່າ ເຈົ້າຊິໃຫ້ມັນເຊົາຢ່າງດຽວຕິ? ຄັນແມ່ນຈັ່ງຊັ້ນ ມັນກໍບໍ່ມີຜູ້ຕາຍແລ້ວ ແມ່ນບໍ່ລະ? ອັນນີ້ກໍເພິ່ນເວົ້າໃຫ້ເຮົາຟັງ ເຮົາກໍຟັງເປັນຄວາມຮູ້ຂອງເຮົາມາ ນຳມາເບິ່ງມາ ໃຫ້ມັນເກີດຂຶ້ນ ໃຫ້ມັນເກີດຄວາມເຂົ້າໃຈຢ່າງເລິກເຊິ່ງ ເຂົ້າໄປສູ່ຈິດສູ່ໃຈຂອງເຮົາ ໃນຄຳເວົ້າຂອງຄູບາອາຈານແຕ່ລະຄຳນະຄະ. ພໍມັນເຂົ້າໃຈແລ້ວເຂົ້າເຖິງ ມັນຊິໄປສູ່ໂຕປະຕິບັດແມ່ນະຄະ. ອັນນີ້ເຮົາກໍຊິສາມາດນຳມາເປັນໂຕປະຕິບັດ ໃຫ້ມັນເກີດຂຶ້ນກັບຈິດກັບໃຈ ກັບຊີວິດຂອງເຮົາ ກັບລູກກັບຫຼານ ບ້ານຊ່ອງເຮືອນຊານ ເພື່ອນກັນລະຍາມິດຢູ່ໃກ້ ຜູ້ໃດຢູ່ໃກ້ ຜູ້ໃດເຫັນຜູ້ໃດຢູ່ໃກ້ ກະເປັນຕາຢາກເຂົ້າໃກ້ ຄືຫຼວງພໍ່ເພິ່ນເວົ້າວ່າ ຖ້າເຮົາເຮັດຈັ່ງຊີ້ ຖ້າເຮົາຕັ້ງຕົນໄວ້ຈັ່ງຊີ້ນະຄະ ມັນກໍຈະເປັນສະເໜ່ແກ່ຕົວເຮົາ ເພິ່ນວ່າຈັ່ງຊີ້ເນາະ ເປັນສະເໜ່ແກ່ຕົວເຮົາ ເພາະວ່າຖ້າເຮົາເຂົ້າໃຈ ເຂົ້າເຖິງສະພາວະແລ້ວ ການທີ່ເຮົາຊິສະແດງອອກ ມັນຊິຢູ່ໃນຄວາມສຳລວມ ບໍ່ວ່າຊິເປັນທ່າທີໃນການເວົ້າການຈາກັບເພື່ອນ ເພື່ອນພ້ອງ ເພື່ອນພັກພວກເພື່ອນຝູງນະຄະ ລູກເຕົ້າຫຼານເຫຼນ ເພິ່ນວ່າ ເຮົາກໍຊິເວົ້າດ້ວຍຄວາມທີ່ມັນເມດຕາ ຫຼວງພໍ່ເພິ່ນວ່າ ເວົ້າກັບລູກກັບຫຼານ ມັນຊິເມດຕາ ແລ້ວມັນຈະເປັນສະເໜ່ແກ່ຕົວເຮົາ ເພິ່ນວ່າ ສະເໜ່ກໍຄືຜູ້ໃດກໍຢາກເຂົ້າໃກ້ ມີອັນໃດເຂົາກໍຢາກໃຫ້ໄດ້ກິນນຳ ເຂົາໄດ້ກິນຂອງແຊບ ເຂົາກໍຢາກໃຫ້ໄດ້ກິນນຳ ຫຼວງພໍ່ເພິ່ນວ່ານະຄະ. ອັນນີ້ເຮົາກະຊິບໍ່ຢາກໃຫ້ມັນເກີດຂຶ້ນກັບຕົວເຮົາແດ່ບໍ ແມ່ນບໍ່ແມ່? ເຮົາກໍຕ້ອງໄດ້ສົນໃຈເຂົ້າມາ ມາຟັງ ມາປະຕິບັດແດ່ຕົວະ ແມ່ນບໍ່? ເຮົາກໍຢາກໄດ້ດີໆຄືກັນເດ້. ຄົນໃນໂລກນີ້ບໍ່ມີໃຜເດ້ບໍ່ຢາກໄດ້ດີ. ອັນທີ່ໄດ້ເຮັດໄປດ້ວຍຄວາມຮູ້ເທົ່າບໍ່ເຖິງການ ກະຫວັງດີນັ້ນແຫຼະ. ລາງເທື່ອໄປເວົ້າໃຫ້ເຂົາວ່າຫວັງດີ ຢາກໃຫ້ເຂົາເຊົາ ແຕ່ວ່າມັນທັງບໍ່ຖືກກາລະເທສະຊື່ໆ ຈັ່ງຊີ້ນະ. ມັນກໍເລີຍກາຍເປັນຮ້າຍເປັນຍາກ ເປັນເວົ້າໃຫ້ກັນ. ສະໄໝແຕ່ກີ້ ອັນເປັນສາວໂຮງງານເນາະ ໄດ້ໄປມີໂອກາດຄຸຍກັບພີ່ພະຍາບານຄົນໜຶ່ງ ລາວລະເວົ້າວ່າ ຄຸຍກັນວ່າ ພີ່ ອັນເປັນຫຍັງ ອັນພະຍາບານອີກກະໜຶ່ງນະ ເຂົາເຈົ້າວ່າລາວເວົ້າບໍ່ມ່ວນ ວ່າຊັ້ນ ຄຸຍກັນເນາະ. ໂອ້ຍ ລາວລະວ່າ ໄມ່ຮູ້ເວີຍ ຄົນເຮົານະ ມັນກໍແລ້ວແຕ່ໃຄຈະຄິດ ບາງທີນະ ฉัນກໍพูດเหมือนกันแหละ แต่ก็ไม่รู้เหมือนกันว่า มันก็กลายเป็นดีได้ ฉันก็ไม่รู้ ລາວວ່າຈັ່ງຊີ້. ນັ້ນລະ ທ້າຍທີ່ສຸດແລ້ວນະ ຄົນເຮົາມັນຈັດການຄົນອື່ນດີແມ່ ມັນກໍຊິໄປເວົ້າໃຫ້ແຕ່ຄົນອື່ນ. ໂລກນີ້ເປັນຢ່າງນີ້ ມັນຈັດການຄົນອື່ນ ມັນບໍ່ຈັດການເຈົ້າຂອງ. ເອົາເຈົ້າຂອງໄປອອກແບບຜູ້ນັ້ນຜູ້ນີ້ ດ້ວຍຄວາມຫວັງດີເດ້ ຢາກໃຫ້ມັນເປັນຈັ່ງຊັ້ນ ຢາກໃຫ້ມັນເປັນຈັ່ງຊີ້ ແຕ່ຢ່າລືມວ່າໃນບາງຄັ້ງນີ້ ເຮົາຈະຕ້ອງກັບມາເບິ່ງຄືກັນວ່າ ເຂົາຢາກໃຫ້ມັນເປັນຈັ່ງຊັ້ນບໍ່? ເຖິງແມ້ວ່າມັນຈະເປັນຄວາມຫວັງດີຂອງເຮົາກໍແມ່ນຢູ່ ແຕ່ທ້າຍທີ່ສຸດແລ້ວເຮົາກໍຕ້ອງມີການພູດຄຸຍກັນເດ້ ບໍ່ແມ່ນວ່າ ຈົ້າຊິເອົາຄວາມຄິດຂອງເຈົ້າ ເອົາຄວາມຢາກຂອງເຈົ້າແລ້ວເປັນບັນທັດຖານຢ່າງດຽວ ບໍ່ແມ່ນເດ້. ມັນຈະຕ້ອງເກີດຈາກຄວາມຕ້ອງການຂອງຝ່າຍຕົງກັນຂ້າມນຳພ້ອມ ມັນຈັ່ງຊິບໍ່ເກີດບັນຫາຕາມມານະຄະ. ມັນຈັ່ງຊິບໍ່ເກີດບັນຫາຕາມມາ ບໍ່ໄດ້ມາເວົ້າມາວ່າກັນຫຼາຍຄວາມນະຄະ. ເຮົາກໍຈະຕ້ອງຢຸດເບິ່ງເຈົ້າຂອງຕົງນີ້ນຳຄືກັນນະຄະ. ບໍ່ວ່າຊິເຮັດຫຍັງ ແມ່ນຢູ່ດອກວ່າມັນເປັນຄວາມຫວັງດີນັ້ນລະ ຢາກໃຫ້ດີນັ້ນລະ ແຕ່ວ່າກະຕ້ອງ ໃນຂະນະທີ່ເຮົາໄດ້ມາເປັນຜູ້ຝຶກ ເປັນຜູ້ອອກຈາກເຮືອນຈາກຊານມາແລ້ວ ເຮົາກໍຕ້ອງໃຫ້ມັນເບົາລົງໃຫ້ໄດ້ນະແມ່ ຕົງນີ້ນະຄະ. ເພາະວ່າບາງຄັ້ງມັນກໍຊິເປັນການໄປຈັດການຄົນອື່ນມາກໄປຫຼືເປົ່ານະຄະ. ເຮົາກໍຈະຕ້ອງໃຫ້ບາລານໃຫ້ມັນໄດ້ນະຄະ ດຶງລົງມາໃຫ້ມັນສົມເຫດສົມຜົນໃຫ້ໄດ້ນະຄະ. ບໍ່ແມ່ນວ່າຊິຄິດແລ້ວກໍຈະຕ້ອງເຮັດໃຫ້ໄດ້ຈັ່ງຊີ້ ເພາະວ່າສັນຄິດດີ ບໍ່ແມ່ນນະຄະ. ຕ້ອງເບິ່ງດີໆນະຄະ. ບາງທີບາງຄັ້ງມັນເຮັດໃຫ້ໄປເກີດເປັນພາລະຂອງຄົນອື່ນຫຼືເປົ່າ ອີ່ຫຍັງຊີ້ ເຮົາກໍຈະຕ້ອງເບິ່ງດີໆນະຄະ. ທ້າຍທີ່ສຸດແລ້ວນີ້ ມັນເບິ່ງໂຕທີ່ເຮົາຟຸ້ງນັ້ນລະດີໆແມ່. ສ່ວນໃຫຍ່ມັນຄືເຮົາຟຸ້ງນັ້ນລະ ເຮົາກໍເບິ່ງໂຕນັ້ນດີໆ ເບິ່ງໃຫ້ມັນທັນນະຄະ ເບິ່ງຈິດໃຈເຈົ້າຂອງໃຫ້ມັນທັນ. ເບິ່ງຈັ່ງໃດວະຕິ ເຮົາຄິດນະດີຢູ່ ແຕ່ວ່າຄິດໃຫ້ມັນຫຼາຍໆດ້ານ ຄິດໃຫ້ມັນດົນໆ ຄິດໃນອີກຫຼາຍໆມຸມນະຄະ. ບໍ່ແມ່ນຄິດແລ້ວກໍສະຫຼຸບໃນມຸມດຽວ ແລ້ວກໍຈົບ ສະຫຼຸບແບບນັ້ນ ບໍ່ແມ່ນນະຄະ. ເຮົາກໍຈະຕ້ອງມອງຫຼາຍໆມຸມ ຄິດຫຼາຍໆເທື່ອ ຄິດຫຼາຍໆຂັ້ນຕອນ. ເອົ້າ ຖ້າມັນເປັນແບບນີ້ເດ ຖ້າມັນເປັນແບບນີ້ເດ ເຮົາກໍຕ້ອງຄິດສະລະຕະ ອຸປະມາອຸປະໄມໃຫ້ມັນໄດ້ນະຄະ. ໂຍນິໂສມະນະສິການ ໃນເລື່ອງທີ່ເຮົາຄິດຂຶ້ນມານະຄະ ມັນກໍຊິເຮັດໃຫ້ເຮົາ ເຮັດໃຫ້ມັນເປັນ ໃຫ້ມັນບາລານໄດ້ນັ້ນລະ ໃຫ້ມັນເປັນ ຢູ່ໃນຄວາມສົມດຸນໃຫ້ໄດ້ນັ້ນລະນະຄະ. ບໍ່ແມ່ນວ່າເຮົາຊິເອົາແຕ່ໃຈເຮົານະຄະ ທຸກສິ່ງທຸກຢ່າງ. ບາງທີເຖິງແມ້ວ່າຄວາມຄິດຂອງເຮົາມັນກໍບໍ່ໄດ້ຜິດດອກ ແຕ່ມັນໃຊ້ບໍ່ໄດ້ໃນເຫດການນັ້ນ ເຮົາກໍຕ້ອງຍອມຮັບໃນເຫດຜົນຂອງສ່ວນລວມ ເພື່ອນເພິ່ນຫຼາຍຄົນເຂົາຄິດແບບນັ້ນ ເຮົາກໍຈະຕ້ອງຍອມຮັບກັບຄວາມຄິດເຫັນຂອງເພື່ອນກັນລະຍານະມິດຂອງເຮົານະຄະ ເພື່ອທີ່ຊິໃຫ້ມັນເກີດປະໂຫຍດສູງສຸດ. ແລ້ວທີ່ສຳຄັນທີ່ສຸດກໍຄືເປັນການຝຶກນິໄສເຮົານີ້ລະ ບໍ່ແມ່ນຊິເອົາແຕ່ໃຈເຈົ້າຂອງ ບໍ່ແມ່ນວ່າຊິເອົາແຕ່ຮູ້ໂຕ ອັນນີ້ສຳຄັນທີ່ສຸດ. ຜົນເສຍຫຼາຍທີ່ສຸດກໍຄືເສຍນິໄສຂອງເຮົານີ້ເອງນະຄະ. ຄົນເຮົາທຸກຄົນນະພາດພັ້ງກັນໄດ້ນະຄະ ແຕ່ວ່າພໍມັນພາດໄປແລ້ວ ເຮົາຈະຕ້ອງມີການທີ່ຈະຄິດແກ້ໄຂເຈົ້າຂອງນະຄະ ພັດທະນາເຈົ້າຂອງຂຶ້ນນະຄະ. ຈາກການທີ່ຄວາມຄິດ ແລ້ວກໍເຮັດ ທຳໃຫ້ເຮົາ ມັນເກີດຄວາມເດືອດຮ້ອນກັບເພື່ອນກັບຝູງ ອັນນັ້ນອັນນີ້ ຮ້ອນໃຈໃນເລື່ອງນັ້ນເລື່ອງນີ້ ເຮົາກໍຈະຕ້ອງກັບມາເບິ່ງວ່າ ຕໍ່ໄປນີ້ການຄິດການເຮັດອີ່ຫຍັງຂອງເຮົາ ມັນກໍຈະຕ້ອງດຶງສະເຕັບເຈົ້າຂອງໃຫ້ມັນຊ້າອີກນິດໜຶ່ງ ໃຫ້ມັນຖອຍຫຼັງອີກກ້າວໜຶ່ງ ເພື່ອທີ່ຈະເບິ່ງໃຫ້ມັນຊັດໆວ່າ ຖ້າເຮັດຈັ່ງຊີ້ແລ້ວມັນຊິເປັນຈັ່ງໃດນະຄະ ເພື່ອປະໂຫຍດສູງສຸດໃນການສ້າງປະໂຫຍດຮ່ວມກັນ ໃນການທີ່ຈະບຳເພັນບາລະມີ ສ້າງບຸນບາລະມີເຊິ່ງກັນນຳກັນໃນພົບນີ້ຊາດນີ້ນະຄະ. ຢ່າງເຊັ່ນ ບາງຄັ້ງນີ້ຊິມີງານອີ່ຫຍັງ ມີງານອີ່ຫຍັງຢາກໃຫ້ໝູ່ເຂົາມາຊ່ອຍຈັ່ງຊີ້ ກໍບໍ່ແມ່ນວ່າຊິໄປເກນເຂົາມາຊ່ອຍຊະຈົນບໍ່ໄດ້ຖາມວ່າເຂົາຕ້ອງການ ເຂົາຍິນດີບໍ່ ບໍ່ເດ້ນະຄະ. ເຮົາກໍຕ້ອງເບິ່ງດີໆວ່າເຂົາມີຄວາມພ້ອມສ່ຳໃດໃນການທີ່ຈະມາຊ່ອຍເຮົາ. ໃນຂະນະດຽວກັນທີ່ເຂົາມາຊ່ອຍແລ້ວ ຜູ້ທີ່ມາຊ່ອຍໝູ່ກໍຢ່າຄິດວ່າເຈົ້າຂອງມາຊ່ອຍໝູ່ຢ່າງດຽວນະຄະ. ເຮົາເອງກໍມາສ້າງບາລະມີຂອງເຮົາຄືກັນນະຄະ. ບໍ່ແມ່ນຂ້ອຍມາຊ່ອຍເຈົ້າ ບໍ່ແມ່ນເຈົ້າມາຊ່ອຍຂ້ອຍທ່າຍດຽວນະຄະ. ເປັນການທີ່ເຮົາມາສ້າງບາລະມີນຳກັນ ເປັນເຮົາທີ່ມາສ້າງບຸນບາລະມີຂອງເຈົ້າຂອງໃນສ່ວນໜຶ່ງຄືກັນນະຄະ. ເຮົາແລ້ວກໍບອກເຈົ້າຂອງຕໍ່ໄປອີກວ່າ ເຮົາຊິສ້າງບາລະມີໃຫ້ນຳເຈົ້າຂອງດ້ວຍຄວາມຍິນດີປີດາ ຫຼືຊິສ້າງດ້ວຍຄວາມຂອດຂ້ຽວໄໝ້ໝອນນະຄະ. ຂອດຂ້ຽວໄໝ້ໝອນຈັ່ງໃດວະຕິ? ໂອ້ຍ ອັນມີແຕ່ກູເຮັດຢູ່ຜູ້ດຽວ ຜູ້ນັ້ນບໍ່ມາເຮັດເລີຍ. ບໍ່ເຫັນວ່າຊິມາເຮັດເລີຍຜູ້ນັ້ນ ມີແຕ່ກູເຮັດ ຈັ່ງຊີ້ນະ. ເຂົາເອີ້ນວ່າມັນຂອດຂ້ຽວນະຄະ ມັນອວດອ້າງ ໂຕກູມັນອອກມາລະຕອນນັ້ນນະ ໂຕຕົນມັນມາອວດມາອ້າງ ມາຍຶດໝັ້ນຖືໝັ້ນວ່າເຈົ້າຂອງຄັກ ວ່າເຈົ້າຂອງເຮັດຫຼາຍ ດີຫຼາຍກວ່າຜູ້ອື່ນນະຄະ. ໂຕນີ້ລະເປັນໂຕທີ່ສົມຄວນລະວັງ. ຫຼວງພໍ່ເພິ່ນບອກສະເໝີວ່າ ຖ້າຜູ້ໃດເຮັດຫຍັງລະມີບັນຫາຢ່າເຮັດ. ຫຼວງພໍ່ໄມ່ຮ່ວມງານກັບຄົນທີ່ມີບັນຫາ. ຫຼວງພໍ່ວ່າມັນຕ້ອງເຮັດດ້ວຍຈິດອາສາອີ່ຫຼີ ເພາະວ່າເຮົາມາເຮັດງານເຮັດວຽກຢູ່ວັດຢູ່ວາ ມັນຈະຕ້ອງມີຈິດອາສາພໍສົມຄວນ ເປັນຜູ້ໃຫຍ່ ຫຼວງພໍ່ວ່າ ເປັນຜູ້ໃຫຍ່ນະຄະ. ເຮົາຊິມາເຮັດ ມັນເມື່ອຍງານກໍພໍແຮງແລ້ວ ຍັງຊິມາເມື່ອຍນຳຄວາມຄິດເຈົ້າຂອງອີກຢູ່ນັ້ນນະ ກໍເລີຍຕ້ອງເບິ່ງເຈົ້າຂອງໃຫ້ດີໆນະຄະ. ເຮົາຝາກເຖິງຍາດມິດ ກັນລະຍານະມິດຂອງເຮົາທີ່ເຮັດເປັນເຈົ້າໜ້າທີ່ຢູ່ນຳວັດນຳວາຕ່າງໆນະຄະ ເຮົາຈະຕ້ອງໃຈກວ້າງພໍສົມຄວນນະຄະ. ສະໄໝແຕ່ກີ້ອະນຸສອນເປັນແມ່ຄົວຢູ່ສັງຄຸຍ ຫຼວງພໍ່ບອກວ່າ ອະນຸສອນກໍຕ້ອງບຳເພັນ ແຜ່ເມດຕາໃຫ້ເຍີະໆນະ ເພິ່ນວ່າຈັ່ງຊີ້ ເພິ່ນສອນນະຄະ ເພິ່ນໃຫ້ແນວຄິດໃນການທີ່ ມັນກະແມ່ນຄວາມເພິ່ນອີ່ຫຼີເດ້ແມ່ ເພາະວ່າໝູ່ມາພວກ ລາງເທື່ອມັນກໍບໍ່ໄດ້ດັ່ງໃຈເນາະ ມັນບໍ່ໄດ້ດັ່ງໃຈເຈົ້າຂອງ ເຮັດອັນນັ້ນອັນນີ້ ມັນກໍຊິສູນ ສັ່ງໃຫ້ເຂົາເຈົ້າຫັ່ນຜັກໃຫ້ ກໍບໍ່ຖືກໃຈເຈົ້າຂອງ ກໍສູນ ແມ່ນບໍ່ລະ? ຖ້າເຮົາບໍ່ເມດຕາ ຖ້າເຮົາບໍ່ມີສະຕິເຕືອນເຈົ້າຂອງຢູ່ຕະຫຼອດເວລາ ມັນກໍຊິຜິດເບິດທຸກອັນນັ້ນລະ ນັ້ນນະຄະແມ່. ແຕ່ວ່າສິ່ງທີ່ເຂົາເຈົ້າເຮັດບໍ່ຖືກກໍມີຢູ່ ແຕ່ວ່າມັນກໍນຳໄປສູ່ວ່າ ແລ້ວເຮົາຊິເວົ້າຈັ່ງໃດລະ? ເຮົາຊິເວົ້າຈັ່ງໃດນຳເຂົາເຈົ້າ ມັນຈັ່ງຊິບໍ່ກະທົບກະທັ່ງກັນ ມັນຈັ່ງຊິເປັນການແບບວ່າບອກເຕືອນກັນໂດຍດີ ມັນຈັ່ງຊິບໍ່ເຮັດໃຫ້ຜິດໃຈເຊິ່ງກັນແລະກັນນະຄະ. ສົມມຸດວ່າມັນພາດພັ້ງ ໄດ້ເວົ້າໄປແລ້ວ ຜິດໃຈກັນແລ້ວ ກະທົບກະທັ່ງກັນແລ້ວ ກະຕ້ອງຂໍໂທດເຊິ່ງກັນແລະກັນ ອະທິບາຍໄດ້ກໍຕ້ອງອະທິບາຍນະຄະ ກໍຕ້ອງໃຫ້ໂອກາດໃຫ້ອະໄພເຊິ່ງກັນແລະກັນນັ້ນລະ ທັງສອງຝ່າຍນະຄະ. ຫຼວງພໍ່ເພິ່ນກໍບອກວ່າ ຄົນທີ່ໂດນກະທົບກໍໃຫ້ຖືວ່າເປັນບົດສຶກສາຂອງເຮົານະ. ມັນກະມີຢູ່ຫັ້ນລະ ຜູ້ທີ່ເວົ້າໃຫ້ໝູ່ ເວົ້າໃຫ້ຈັ່ງຊັ້ນ ມັນກະມີຢູ່ຫັ້ນລະ. ຖ້າເຮົາເປັນຜູ້ໂດນ ເຮົາກະຖືວ່າເປັນບົດສຶກສາ ເປັນບົດທົດສອບບາລະມີຂອງເຮົານະ ເຫັນບໍ່? ເພິ່ນກະຊິບອກວິທີການວາງໃຈຂອງເຮົາ ວາງຈິດຂອງເຮົາ ບໍ່ແມ່ນວ່າ ໂອ້ຍ ກັດແຂ້ວໃສ່ກັນຢູ່ພວດໆຢູ່ ຊິຫຼິ້ນງານກັນໃຫ້ໄດ້ ມຶງເດີ ມຶງເດີຢູ່ ແມ່ນບໍ່ລະ? ນັ້ນລະ ກໍຄື ເພາະວ່າເພິ່ນກໍມີຄົນໄປລາຍງານໃຫ້ເພິ່ນຟັງຄືກັນວ່າ ມັນມີການເວົ້າກັນວ່າກັນ ເພິ່ນກໍບອກວ່າ ຜູ້ໃດທີ່ໂດນກະທົບ ເປັນຜູ້ທີ່ໂດນກະທົບ ກໍຂໍໃຫ້ຖືວ່າເປັນບົດທົດສອບຂອງເຮົາ ເປັນແບບຝຶກຫັດຂອງເຮົານະຄະ. ຄຳສອນຄຳເວົ້າເຫຼົ່ານີ້ ບໍ່ແມ່ນເວົ້າໄດ້ແຄ່ຕົວຢ່າງດຽວນີ້ເດ້ ບາດນີ້ແມ່ ມັນສາມາດນຳໄປໃຊ້ກັບຫຼາຍໆຕົວຢ່າງທີ່ມັນເກີດຂຶ້ນຄືກັນນະຄະ. ບໍ່ວ່າຊິເປັນເຮົາທີ່ບໍ່ແມ່ນວ່າຊິເວົ້າໃຫ້ແຕ່ຜູ້ຢູ່ໃນວັດເດ້ ຜູ້ຢູ່ເຮືອນຢູ່ຊານກໍຄືກັນ ສາມາດນຳໄປໃຊ້ໄດ້. ຜູ້ໃດໄດ້ຍິນໄດ້ຟັງແບບນີ້ ກໍສາມາດນຳໄປໃຊ້ຢູ່ກັບທີ່ທຳງານກໍໄດ້ນະຄະ. ບໍ່ວ່າຊິເປັນເຈົ້ານາຍ ລູກນ້ອງ ເຖົ້າແກ່ ອີ່ຫຍັງຕ່າງໆນະຄະ ມັນກໍສາມາດນຳຄຳສອນນີ້ ຫຼັກປະຕິບັດນີ້ໄປໃຊ້ກັບທຸກອົງກອນນະຄະ ໄປໃຊ້ກັບທຸກອົງກອນ ເພື່ອໃຫ້ເກີດຄວາມສະໝານສາມັກຄີ ຮົ່ມເຢັນໃນອົງກອນນັ້ນໆໄດ້ນະຄະ. ນັ້ນກໍຄືການດຶງທຳມະເຂົ້າສູ່ແຜ່ນດິນຂອງເຮົານະຄະ. ເຮົາຊິຢູ່ໃນແຜ່ນດິນຕົງໃດ ເຮົາຊິຢູ່ໃນສະຖານໃດ ໃນສະຖານທີ່ໃດ ເຮົາຊິເຮັດອີ່ຫຍັງ ຢ່າລືມທຳ ເອົາທຳມະເຂົ້າໄປເປັນໂຕກຳກັບນະຄະ. ເອົາທຳມະເຂົ້າເປັນໂຕກຳກັບ ມັນຊິເຮັດໃຫ້ເຮົານະ ໃຊ້ຊີວິດບໍ່ຢູ່ບົນຄວາມປະໝາດນະຄະ ຢູ່ໃນບົນຄວາມສຳລວມລະວັງທຸກອິລິຍາບົດ ທຸກ ວິທີ ທຸກເມື່ອເຊື່ອວັນ ບໍ່ວ່າຊິເປັນໃນຂະນະທີ່ຄຸຍ ໃນຂະນະທີ່ກິນ ໃນຂະນະທີ່ນັ່ງທີ່ນອນ ມັນຊິຄວບຄຸມພຶດຕິກຳຂອງເຮົາໄປໂດຍປະລິຍາຍນະຄະ. ອັນນີ້ກໍຝາກໄວ້ນະຄະ ຝາກໄວ້ເຖິງພໍ່ແມ່ອ້າຍນ້ອງຂອງເຮົານະຄະ ຄຸນຍາຍຄຸນຕາທີ່ກຳລັງຟັງລາຍການຂອງອະນຸສອນຢູ່ ຝາກຄວາມລຳລຶກນຶກເຖິງນະຄະ ຜູ້ທີ່ບໍ່ໄດ້ເອີ່ຍຊື່ຂານນາມ ຍາດຕິທຳຂອງເຮົາທັງໃກ້ທັງໄກ ຍັງລະລຶກເຖິງຢູ່ສະເໝີເດີ້. ຖ້າມີໂອກາດກໍມາຮ່ວມກັນວັນທີ 1 ພະບາສະຖານີ. ນອກຈາກນັ້ນກະເຂົ້າກຳມະຖານຕົ້ນເດືອນນະຄະ. ຜູ້ທີ່ເຫັນໜ້າຄ່າຕາທຸກຕົ້ນເດືອນກໍຄືແມ່ນາງທາງບັນທາດນະ ທາງວາລິດຊະພູມ ເພິ່ນກໍມາເຂົ້າກຳມະຖານທຸກຕົ້ນເດືອນ ມາເອົາບຸນຜ້າປ່າເສັດແລ້ວ ເພິ່ນກໍເຂົ້າກຳມະຖານ. ກໍສາທຸອະນຸໂມທະນາບຸນນຳຄຸນພໍ່ຄຸນແມ່ ຍາດຕິທຳຂອງເຮົາຫຼາຍຄົນຫຼາຍທ່ານ. ອະນຸສອນກໍຢູ່ມາຫຼາຍສະໄໝ ຜູ້ທີ່ລົ້ມຫາຍຕາຍຈາກໄປແລ້ວກໍມີຫຼາຍນະຄະ. ກໍລຳລຶກນຶກເຖິງທຸກທ່ານນະຄະ ພໍ່ແມ່ທີ່ເພິ່ນເຄີຍພາເຮົາເຮັດເຮົາສ້າງຢູ່ໃນສະຖານປະຕິບັດທຳວັດປ່າບ້ານສັງຄຸຍ ຜູ້ລາງ ຫຼາຍຄົນຫຼາຍທ່ານກໍລົ້ມຫາຍຕາຍຈາກນະຄະ. ລູກຫຼານບໍ່ໄດ້ລືມນະຄະ ກໍຍັງລຳລຶກນຶກເຖິງເພິ່ນຢູ່ຕະຫຼອດນະຄະ. ຜູ້ທີ່ພາກໍ່ຕັ້ງນະຄະ ກວ່າຊິເປັນສະຖານປະຕິບັດທຳໄດ້ ກໍພາກັນລົງທຶນລົງແຮງກັນພໍສົມຄວນນະຄະ ແຕ່ລະທ່ານແຕ່ລະຄົນນະຄະ ໃນແຕ່ຂອງແຕ່ລະມຸມນະຄະ. ນັ້ນກໍຄືການສ້າງບາລະມີຂອງໃຜຂອງທ່ານນັ້ນລະ. ແຕ່ທ້າຍທີ່ສຸດ ສິ່ງໜຶ່ງທີ່ເຮົາເຫັນ ນັ້ນກໍຄື ບໍ່ຕ້ອງສົງໄສວ່າມັນອະດີດເປັນຈັ່ງໃດ ກໍເປັນຄືຊາດນີ້ລະ ເຮົາເອງກໍໄດ້ມາຮ່ວມກັນສ້າງລະ ເຫັນຢູ່ບໍ່? ກະຍ້ອນໄດ້ເຮັດຈັ່ງຊີ້ໄວ້ແລ້ວໃນຊາດທີ່ຜ່ານມາ ຊາດນີ້ກະເລີຍໄດ້ມາເຮັດແບບນີ້ ໄດ້ມາສ້າງບາລະມີນຳກັນ ໄດ້ມາຮ່ວມງານກັນ ໄດ້ມາເຫັນກັນໃນ ເຈົ້າເອົາອັນນັ້ນມາ ຂ້ອຍເອົາອັນນີ້ມາ ເຈົ້າເຮັດອັນນັ້ນ ເຈົ້າເຮັດອັນນີ້ ບຳລຸງຄ້ຳຈຸນພະພຸດທະສາສະໜານະຄະ. ເພາະວ່າຄື້ນ FM 104.25 ເມກາເຮີດນີ້ ເປັນຄື້ນທຳມະລ້ວນໆນະຄະ ບໍ່ມີການໂຄສະນາ ບໍ່ມີການເວົ້າເຖິງເລື່ອງທີ່ມັນເປັນເຫດໃຫ້ແຕກແຍກນະຄະ. ມີແຕ່ເລື່ອງທີ່ເຮົາຕ້ອງຈັດການກັບກິເລດເຈົ້າຂອງໂດຍທ່າວດຽວນະຄະ. ສະໂລແກນ ສະອາດບໍລິສຸດພຸດແທ້ນະຄະ FM 104.25 ເມກາເຮີດ ຫຼວງພໍ່ວ່ານະຄະ ສະອາດບໍລິສຸດພຸດແທ້ ພຸດແທ້ອີ່ຫຼີນະຄະ. ເພິ່ນກໍສອນໃນເລື່ອງຂອງແກ່ນພຸດທະສາສະໜາ ທີ່ນີ້ໄມ່ມີເລື່ອງຢ່າງນີ້ ດູໝໍຕໍ່ດວງຊະຕາ ບອກໃບ້ ໃບ້ໃຫ້ຫວຍນະຄະ. ສິ່ງເຫຼົ່ານີ້ຫຼວງພໍ່ເພິ່ນບໍ່ພາເຮັດນະຄະ. ກະຄືຜູ້ໃດທີ່ຈະຕ້ອງການສຶກສາເຂົ້າສາຍຕົງ ກະທາງນີ້ຖືວ່າຖືກທາງພໍສົມຄວນນະຄະ. ກະຍິນດີຕ້ອນຮັບ ເຊີນຊວນຍາດຕິທຳຂອງເຮົາທັງໄກທັງໃກ້ ຜູ້ລາງຄົນອາດຈະມີໂອກາດໄດ້ຜ່ານເຂົ້າມາຟັງໃນເລື່ອງໃນຢູທູບ ທີ່ມັນອັບລົງຢູທູບນະຄະ ມັນອາດຊິຈັດລາຍການຜ່ານໄປແລ້ວຫຼາຍ ມີໂອກາດຕອນໃດ ໄດ້ຍິນຕອນໃດ ໄດ້ຟັງຕອນໃດ ຢາກມາຕາມລອຍ ຢາກມາເບິ່ງວ່າມີອີ່ຫຼີຢູ່ບໍ່ ສະຖານີວິທະຍຸສຽງທຳພຸດທະສະມາຄົມ ອຳເພີເມືອງໂຂນ ຈັງຫວັດສະກົນນະຄອນນີ້ ຢູ່ວັດປ່າບ້ານສັງຂຸຍນີ້ ມີອີ່ຫຼີຢູ່ບໍ່? ມາເບິ່ງໄດ້ນະຄະ ມາເບິ່ງໄດ້ ມາຕາມລອຍມາເບິ່ງໄດ້ນະຄະ. ຜູ້ລາງຄົນກໍບໍ່ໄດ້ຢູ່ໄກດອກແມ່ ຢູ່ແຖວບ້ານເຮົານີ້ລະ ຟັງມາແຕ່ດົນ ຮູ້ຈັກເບິດ ດີເຈທຸກທ່ານນະຄະ. ແຕ່ວ່າບໍ່ເຄີຍມາເຫັນຈັກເທື່ອວ່າຊັ້ນ ບໍ່ເຄີຍໄດ້ມາເຫັນຈັກເທື່ອ ຫາກໍມາເຫັນເທື່ອແລກນີ້ລະ ກໍມີນະຄະ. ຫຼວງພໍ່ເພິ່ນບອກວ່າ ໄອ້ເຈດີເຖົ້າສາມທ່ານ ມີອາຈານແມ່ ມີແມ່ລຳດວນ ແມ່ຜູ້ໄທເນາະ. ຕອນນີ້ຄຸນແມ່ຜູ້ໄທເພິ່ນກໍລົ້ມຫາຍຕາຍຈາກນະຄະ ເຫຼືອສອງເຖົ້າ. ອັນໝໍ້ຊິບໍ່ອຽງບໍ່ນໍ ຜູ້ໃດນໍຊິມາເປັນກ້ອນເສົາກ້ອນທີສາມໃຫ້ ສອງເຖົ້ານີ້ກໍຍັງຈັດລາຍການຢູ່ນະຄະ. ຄຸນແມ່ເພິ່ນກໍຍັງຈັດຢູ່ ຄຸນແມ່ອັງຄະນາເພິ່ນກໍຍັງຈັດຢູ່ ລາຍການແສງສະຫວ່າງຈາກຫ້ອງພະໄຕປິດົກນະຄະ. ເພິ່ນກໍມີເທັກນິກໃນການອ່ານພະໄຕປິດົກໃຫ້ຄົນຟັງເຂົ້າໃຈງ່າຍນະຄະ. ເພາະວ່າພະໄຕປິດົກມັນເປັນເລື່ອງທີ່ອ່ານເຂົ້າໃຈຍາກ. ອະນຸສອນເຄີຍໄປອ່ານເອງ ອ່ານແລ້ວບໍ່ເຂົ້າໃຈ ແຕ່ມາຟັງອາຈານແມ່ອ່ານນະເຂົ້າໃຈນະຄະ. ຄຸນແມ່ ແມ່ຊີລຳດວນ ປາກດີສີ ເພິ່ນກໍຍັງຈັດລາຍການຢູ່ນະຄະ ລາຍການທຳມະຍາມເຢັນນະຄະ ກໍຍັງມີ ເພິ່ນກໍບອກເປັນຕາມອັນນັ້ນຂອງລາຍການ ກໍຄືນຳຄຳເວົ້າຄຳເທດຂອງຄູບາອາຈານມາແປງເປັນສຽງອີສານນະຄະ ເພື່ອໃຫ້ທຸກຄົນເຂົ້າໃຈໄດ້ງ່າຍຂຶ້ນ ເພາະບາງຄັ້ງມັນເປັນພາສາກາງກະເຂົ້າໃຈໄດ້ຍາກນະຄະ. ທຸກຄົນກະຍັງຢູ່ໃນລາຍການນີ້ ໃນຄື້ນນີ້ນະຄະ ຍັງເປັນດີເຈ ຍັງເປັນຜູ້ປະກາດທຳຢູ່ນະຄະ ຕາມເຫດຕາມປັດໄຈ ເຮັດໄປເລື້ອຍໆ ຈົນເບິດເຫດເບິດປັດໄຈ. ຫຼວງພໍ່ບອກວ່າ ສະຖານີວິທະຍຸນີ້ ຫຼວງພໍ່ກໍທຳໄປເລື້ອຍໆ ຈົນໄມ່ມີເຫດໄມ່ມີປັດໄຈ ຫຼວງພໍ່ກໍຈະເລີກທຳນະຄະ. ແຕ່ຖ້າມີເຫດມີປັດໄຈ ຫຼວງພໍ່ເຫັນປະໂຫຍດຕົງນີ້ ຫຼວງພໍ່ໃຊ້ງົບປະມານໃນການບຳລຸງຮັກສາສະຖານີວິທະຍຸຂອງເຮົາຫຼາຍທີ່ສຸດນະຄະ ເພາະວ່າເພິ່ນບອກວ່າເພິ່ນໃຫ້ຄວາມສຳຄັນໃນການຜະລິດສື່ ຊຶ່ງເປັນສື່ສີຂາວດ້ວຍນະຄະ. ຕົງນີ້ຫຼວງພໍ່ເພິ່ນຕັ້ງໃຈດີ ຕັ້ງໃຈສູງວ່າຕ້ອງການໃຫ້ທຸກຄົນເຮົາເຂົ້າໃຈທຳມະຢ່າງແທ້ຈິງ ບໍ່ມີເລື່ອງມາແອບແຝງ ໃຫ້ເຂົ້າໃຈແກ່ນແທ້ຂອງທຳມະ ຄືການນຳໄປສູ່ຄວາມຫຼຸດພົ້ນຂອງທຸກທ່ານທຸກຄົນນະຄະ. ເພິ່ນກໍເລີຍທຸ່ມທຶນມາຕົງນີ້ພໍສົມຄວນ. ສະນັ້ນກະພວກເຮົາເຈົ້າຂ້ອຍກະມາຊ່ອຍເພິ່ນ ຮ່ວມດ້ວຍຊ່ວຍກັນໃນການທີ່ຈັດຕັ້ງຜ້າປ່າສະຖານີໃນທຸກຕົ້ນເດືອນ ຢ່າງທີ່ເວົ້າມານະຄະ. ເຮົາກໍສ້າງມາ ເຮົາກໍເຮັດມາແລ້ວ ປີໜຶ່ງຜ່ານໄປນະຄະ. ປີນີ້ກໍເລີ່ມມາເຖິງຕົ້ນທີສາມຜ່ານໄປແລ້ວຄືກັນນະຄະ ເປັນຕົ້ນທີສີ່ນະຄະ. ຜູ້ໃດຊິຈອງໄວ້ເດືອນໃດກະຮຽນເຊີນນະຄະ ໂທມາທີ່ເຈົ້າໜ້າທີ່ສະຖານີ ຫຼືຊິມາເອງ ມາເວົ້າກັບຫຼວງພໍ່ເອງໃນຍາມເຊົ້າ ໃນຍາມເພິ່ນຂຶ້ນຈັງຫັນທີ່ສາລາສະພາທຳຂອງເຮົານະຄະ ກໍສາມາດທີ່ຈະເຂົ້າມາກາບຮຽນກັບຫຼວງພໍ່ໄດ້ດ້ວຍຕົວເອງນະຄະ. ສະນັ້ນ ທຸກມື້ນະຄະ ຊ່ວງໃດທີ່ຫຼວງພໍ່ເພິ່ນຍັງຢູ່ ແຕ່ຖ້າຫຼວງພໍ່ເພິ່ນບໍ່ຢູ່ ຄູບາອາຈານທຸກຮູບເພິ່ນກໍສາມາດຮັບເລື່ອງຈາກເຮົາໄດ້ນະຄະ ບໍ່ເປັນຫຍັງນະຄະ. ສົມມຸດວ່າເພິ່ນມາແລ້ວ ເພິ່ນຂຶ້ນ ຄູບາອາຈານເພິ່ນເຂົ້າກຸຕິເພິ່ນແລ້ວ ເພິ່ນເຂົ້າປະຕິບັດກິດຂອງເພິ່ນແລ້ວ ກໍມີເຈົ້າໜ້າທີ່ທັງໂຮງຄົວ ເຈົ້າໜ້າທີ່ທັງສະຖານີກໍຍິນດີຕ້ອນຮັບນະຄະ. ຜູ້ໃດໄດ້ຍິນໄດ້ຟັງມາເຖິງຕອນນີ້ ຢາກທຳບຸນ ຊິເປັນການຊື້ອາຫານເຂົ້າໂຮງຄົວ ກໍສາມາດເຮັດໄດ້ນະຄະ ກໍສາມາດເຮັດໄດ້ນະຄະ ຕາມກຳລັງສັດທາທີ່ທ່ານມີນະຄະ. ເທົ່າໃດ ຜູ້ໃດຜູ້ລາງຄົນຖາມ ທາງວັດຂາດຫຍັງແດ່ ອະນຸສອນວ່າຈັກຊິບອກວ່າຈັ່ງໃດ ຄັນຊິເວົ້າບໍ່ຂາດຫຍັງ ກະແມ່ນແມ່ ແຕ່ວ່າຖ້າເຈົ້າຢາກທານຫຍັງເອົາມາເລີຍນະຄະ ຢາກທານເຂົ້າສານ ຢາກທານນ້ຳປາ ນ້ຳປາລ້າ ນ້ຳຕານ ອີ່ຫຍັງໄດ້ເບິດເລີຍນະຄະ ເພາະວ່າຢູ່ໂຮງຄົວຂອງເຮົາເຮັດອາຫານຂຶ້ນຖວາຍພະທຸກເຊົ້າ ຖ້າເຈົ້າຫາມາຖິ້ມໄວ້ຕົງນີ້ ກະສ່ຳເຈົ້າໄດ້ຈັງຫັນທຳບຸນທຳທານທຸກມື້ເດ້ແມ່ນະຄະ ເພາະວ່າສິ່ງເຫຼົ່ານັ້ນ ຊຸມຄຸນແມ່ເພິ່ນກະເຮັດຂຶ້ນໂຕະທຸກມື້ທຸກມື້ນະຄະ. ທັງນີ້ທັງນັ້ນ ເຮົາກະເຮັດດ້ວຍຄວາມພິຈາລະນານະຄະ ຕັ້ງແຕ່ສະໄໝທີ່ອະນຸສອນເຄີຍເຮັດກັບແມ່ຜູ້ໄທນະຄະ ກະເຮັດດ້ວຍພິຈາລະນາວ່າບາງຄັ້ງມັນມາຫຼາຍກະຕ້ອງ ບາງຄັ້ງເພິ່ນກະແບ່ງໄປທາງວັດສາຂານະຄະ. ສະນັ້ນ ຂອງອັນໃດທີ່ທ່ານເອົາມາເຂົ້າໂຮງຄົວ ບໍ່ວ່າຊິເປັນເຂົ້າສານອາຫານແຫ້ງທັງຫຼາຍແຫຼະ ໄດ້ໃຊ້ປະໂຫຍດເບິດແມ່ເອີຍ ບໍ່ໄດ້ຖິ້ມ ເພາະວ່າໄທເຮົາເປັນຜູ້ບໍ່ໄດ້ມີມາກເນາະ ເຮົາມີຕາມອັດຕະພາບ ເຮົາກໍໃຊ້ປະໂຫຍ ຢ່າງສູງສຸດກັບສິ່ງທີ່ທຸກທ່ານຫາມານະຄະ. ກະຂໍອະນຸໂມທະນາບຸນທັງໃກ້ທັງໄກ ຜູ້ທີ່ເຮັດເປັນປະຈຳກະມີນະຄະ. ຖ້າສົມມຸດວ່າບໍ່ໄດ້ຍາດຕິທຳຂອງເຮົາໃນການສະໜັບສະໜູນຕົງນີ້ ຄ່າໃຊ້ຈ່າຍຂອງຫຼວງພໍ່ກະຊິຫຼາຍກວ່ານີ້ອີກຫຼາຍນະຄະ ໃນເລື່ອງຂອງການຄ່າອາຫານນະຄະ. ອະນຸໂມທະນາບຸນກັບທັງເຈ້ຮ້ານປ້ຳແກັດນະຄະ ເພິ່ນກະສະໜັບສະໜູນໃຫ້ເຮົາໄປເຕີມແກັດໄດ້ເດືອນລະ 1,200 ນະຄະ. ອັນນີ້ກະອະນຸໂມທະນາບຸນນຳເພິ່ນນະຄະ. ເພິ່ນກະສະໜັບສະໜູນຂອງເຮົາມາແຕ່ດົນແລ້ວລະ ຕັ້ງແຕ່ເລີ່ມເຮົາມີໂຮງຄົວມາ ເພິ່ນກະສະໜັບສະໜູນ. ສະໄໝແຕ່ກີ້ເພິ່ນກະບອກມາເຕີມເລີຍເທົ່າໃດກະໄດ້ ແຕ່ພໍເຫດການປ່ຽນໄປ ເສດຖະກິດມັນນັ້ນນະເນາະ ເພິ່ນກະຈຳກັດໃຫ້ແຄ່ເດືອນລະ 1,200 ນະຄະ. ທັງນັ້ນທັງນີ້ກະສາທຸອະນຸໂມທະນາບຸນນຳເພິ່ນນະຄະ ເປັນພີ່ສາວນະຄະ. ເພິ່ນກະເຮັດນຳເຮົາມາຕັ້ງແຕ່ດົນ ສະໄໝແຕ່ກີ້ ອັນເຮັດສຳນັກປະຕິບັດທຳ ບໍ່ມີເງິນພໍກະພາກັນໄປເຊັນ ແມ່ອຸບາສິກາເພິ່ນກະໄປເຊັນເຄື່ອງໃຊ້ໄຟຟ້າຢູ່ຮ້ານພີ່ສາວນີ້ລະ ຮ້ານເຈ້ນີ້ລະ ເອົາມາໄປເຊັນເພິ່ນໄວ້ຊະກ່ອນ ໄດ້ເງິນຈຶ່ງເອົາໄປຈ່າຍເພິ່ນ ເພິ່ນກະໃຫ້ເຊັນນະຄະ. ອັນນີ້ກະເປັນບຸນຂອງເພິ່ນນະຄະ. ອັນນີ້ຄືການມອງໃຫ້ເຫັນວ່າ ໄທເຮົາຮ່ວມດ້ວຍຊ່ວຍກັນນະຄະ ບໍ່ໄດ້ແມ່ນວ່າຊິໄປເວົ້າວ່າຜູ້ນັ້ນດີເກີນຜູ້ນີ້ ບໍ່ແມ່ນນະຄະ. ທຸກເຮົາສິ່ງລະອັນພັນລະໜ້ອຍ ກະມີຄຸນຄ່າສ່ຳກັນເບິດນະຄະ. ເປັນໂຕເຟືອງ ເຖິງແມ້ຊິເປັນຕົວເລັກ ກະມີຄວາມສຳຄັນທໍ່ໂຕໃຫຍ່ ເພາະມີເຟືອງໂຕນ້ອຍ ຈັ່ງເຮັດໃຫ້ເຟືອງໂຕໃຫຍ່ໝູນຄືກັນນະຄະ. ສະນັ້ນເຮົາກະບໍ່ໄດ້ປະໝາດບຸນເລັກບຸນນ້ອຍນະຄະ ໃຫ້ພາກັນຕັ້ງໃຈດີໆ ໃນການທີ່ຈະວ່າບຸນອັນໃດກະໄດ້ ເຮັດໄປ ສັ່ງສົມໄປ ຂອງຫຼາຍໆ ກະມາຈາກຂອງໜ້ອຍໆເດ້ ເພິ່ນວ່າ ແມ່ວ່າ ແມ່ ນ້ຳມັນຊິເຕັມຕຸ່ມ ມັນກະຢົດລົງເທື່ອລະຢົດກະເຕັມຕຸ່ມໄດ້ ຂອງຫຼາຍໆກະມາຈາກຂອງໜ້ອຍໆ. ເຮົາຊິບໍ່ເວົ້າວ່າ ເຮົາຊິບໍ່ດູຖູກກັນວ່າ ໂອ້ຍ ສ່ຳນີ້ກະມາເຮັດເນາະ ບໍ່ແມ່ນນະຄະ. ສັ່ງສົມໄປຕາມກຳລັງສັດທາ ຕາມກຳລັງຊັບນະຄະ ເພື່ອທີ່ຊິວ່າ ຢ່າງໜ້ອຍໆ ເຮົາກະເປັນຜູ້ໜຶ່ງທີ່ໄດ້ຈັນໂລງພະພຸດທະສາສະໜາໄວ້ນະຄະ ຊ່ອຍຄ້ຳຈຸນ ອຸ້ມຊູວັດວາສາສະໜາ ປະຕິບັດພັດຖາກຄູບາອາຈານ ຜູ້ເພິ່ນປະຕິບັດດີປະຕິບັດຊອບນະຄະ ເພື່ອລົດພາລະໃນເລື່ອງຂອງການທຳມາຫາກິນ ໃຫ້ເພິ່ນໄດ້ມີໂອກາດສຶກສາພະທຳວິໄນໃຫ້ຈະເລີນຍິ່ງໆຂຶ້ນໄປ ເພື່ອເປັນຜູ້ນຳຈິດວິນຍານໃຫ້ພວກເຮົາ ເພິ່ນນຳໃນສິ່ງທີ່ຖືກທີ່ຄວນ ແລ້ວທ້າຍທີ່ສຸດເພິ່ນກະສົງເຄາະເຖິງພວກເຮົາໃນເລື່ອງຂອງການຈະເລີນປັນຍາໃຫ້ຍິ່ງໆຂຶ້ນໄປນະຄະ ເພື່ອທີ່ຊິຊຳແຫຼະກິເລດທີ່ມັນເກີດຂຶ້ນໃນຈິດໃນໃຈຂອງເຮົານັ້ນເອງນະຄະ. ທຳໃດໃນໂລກມີປັນຍາເປັນເລີດ ພະພຸດທະເຈົ້າວ່ານະຄະ. ເຮົາເຮັດໄປສັ່ງສົມໄປເພື່ອໃຫ້ປັນຍາມັນເກີດຂຶ້ນກັບໂຕເຮົານະຄະ ເພື່ອໃຫ້ປັນຍາຈະເລີນຍິ່ງໆຂຶ້ນໄປນັ້ນເອງນະຄະ. ກະຈຳເປັນຢູ່ດີທີ່ເຮົາຈະຕ້ອງໃຊ້ຄວາມພຽນອົດທົນ ບໍ່ແມ່ນມັນຊິຕັກເອົາໄດ້ຄືນ້ຳຄືທ່າເດ້ແມ່ເອີຍ. ກະຍ້ອນບຸນນີ້ລະ ທີ່ເຮັດໃຫ້ເຮົາມີຊີວິດ ພໍມີຊີວິດຢູ່ໄດ້ໃນໂລກປັດຈຸບັນນີ້ນະຄະ. ກະຍ້ອນບຸນນັ້ນລະ ເຮັດໃຫ້ເຮົາພໍເປັນໄປໃນເລື່ອງການທຳມາຫາກິນ ພໍເປັນໄປ ຄ້າໄດ້ຂາຍຄ່ອງ ກະຍ້ອນບຸນນັ້ນລະນະຄະ. ອັນພໍເສຍກະບໍ່ເສຍ ອັນພໍໄດ້ກະໄດ້ນະຄະ. ອັນນີ້ກະຍ້ອນບຸນນັ້ນເອງນະຄະ ຍ້ອນບຸນເພື່ອທີ່ຊິມາປະຄັບປະຄອງຊີວິດຂອງເຮົາໃຫ້ຢູ່ລອດປອດໄພ. ເຖິງແມ້ວ່າຊິຕົກລະກຳລຳບາກ ກະພໍເປັນໄປ ມີເຫດປັດໄຈມາຊ່ອຍແກ້ຊ່ອຍໄຂໃຫ້ຈາກໜັກເປັນເບົາ ກະຍ້ອນບຸນນັ້ນລະ. ສະນັ້ນເຮົາກະຕ້ອງມາໃຊ້ຄວາມພຽນໃນການທີ່ສັ່ງສົມບຸນເຫຼົ່ານີ້ ບໍ່ປະໝາດວ່າເປັນບຸນໜ້ອຍ ຊິເຮັດບຸນຫຼາຍໆເທື່ອດຽວ ບໍ່ແມ່ນນະຄະ. ເຮັດໄປນີ້ລະ ທຳໄປນີ້ລະ ຍັງຊິດີເອງນະຄະ. ຄືກັນກັບ ການຟັງເທດຟັງທຳຄືກັນ, ຟັງທີແລກກໍບໍ່ເຂົ້າໃຈ, ຫຼວງພໍ່ເພິ່ນກໍໃຫ້ໂອກາດ, ເພິ່ນກໍບອກວ່າໃຫ້ຟັງໄປເລື້ອຍໆ, ມັນຈັ່ງມີໂອກາດມື້ໜຶ່ງວັນໜຶ່ງ ເຮົາຍັງຊິເຂົ້າໃຈນະຄະ, ເຮົາຍັງຊິເຂົ້າໃຈ. ເພາະວ່າຕອນນີ້ມັນຍັງບໍ່ເຖິງເວລາຂອງເຮົາ, ເພິ່ນວ່າຈັ່ງຊີ້ເນາະ, ກໍຟັງໄປນະຄະ. ກໍຄືອະນຸສອນເຄີຍເວົ້າກັບຍາດຕິທຳຂອງເຮົາວ່າ ມັນຈຳບໍ່ໄດ້ດອກແມ່ເອີຍ, ມັນຈຳບໍ່ໄດ້ເບິດດອກ ຄຳເທດຂອງເພິ່ນເບິດກັນນະ. ເຮົາຈຳໄດ້ຄຳດຽວເທົ່ານັ້ນລະ ແລ້ວເອົາມາເປັນໂຕປະຕິບັດໃຫ້ໄດ້. ອັນນີ້ກໍມີຄຸນຄ່າຫຼາຍໆແລ້ວນະຄະ, ມີຄຸນຄ່າສາມາດພລິກຊີວິດຂອງເຮົາໄດ້ຄືກັນເດ້. ພລິກຊີວິດຂອງເຮົາໄປໄດ້ໃນລະດັບໜຶ່ງຄືກັນເດ້, ບໍ່ວ່າຊິເປັນໃນເລື່ອງຂອງອີ່ຫຍັງຕ່າງໆ ເຊັ່ນ ເພິ່ນບອກວ່າ ຢ່າຫາເລື່ອງວ່າຊັ້ນ, ຢ່າຫາເລື່ອງ, ຢ່າຫາເລື່ອງຂອງເຮົາໂລດ. ແຕ່ກີ້ກໍໝາຍເຖິງວ່າໄປກິນເຫຼົ້າເມົາ ຕີຫົວໝາ ດ່າແມ່ເຈັກ ພຸ້ນເອີ້ນວ່າຫາເລື່ອງ ອັນນັ້ນແມ່ນບໍ່? ແຕ່ຢ່າຫາເລື່ອງຂອງເພິ່ນກໍໝາຍເຖິງ ອີ່ຫຍັງກໍຢ່າໃຫ້ເຫັນ, ຢ່າໃຫ້ເຫັນເປັນສະພາວະທຳຂອງໂຕມັນເປັນເຊັ່ນນັ້ນເອງ. ຢ່າໄປປຸງຕໍ່, ຢ່າໄປແຕ່ງຕໍ່, ຢ່າໄປມະໂນຕໍ່ໄປ. ເຊັ່ນ ອັນນີ້ ເຂົາເວົ້າກັນຢູ່ນີ້ ສົງໄສນິນທາຂ້ອຍເດ້ນີ້ເນາະ, ເຫັນຂ້ອຍມາແລ້ວເວົ້າຄ່ອຍໆ ສຽງດັງ ຫົວດັງໆນີ້ ນິນທາຂ້ອຍເດ້ນີ້ເນາະ, ເວົ້າໃຫ້ຂ້ອຍເດ້ນີ້ເນາະ. ນີ້ມັນຫາເລື່ອງແລ້ວເດ້ນັ້ນແມ່. ໜັກເຂົ້າໄປທີ່ສຸດ ເພິ່ນວ່າ ເຫັນໃຫ້ມັນເປັນສະພາວະທຳຂອງມັນ, ບໍ່ຕ້ອງໄປປຸງຫຍັງຕໍ່. ຄືຈັ່ງເພິ່ນເວົ້າວ່າ ແຄ່ໄມ່ຫຼັບແລະໄມ່ຕ້ອງທຳອະໄລ ນີ້ ສິ່ງເຫຼົ່ານີ້ເຮົາເອົາມາເປັນໂຕປະຕິບັດໃຫ້ໄດ້, ທຳຄວາມເຂົ້າໃຈເຂົາໃຫ້ມັນໄດ້ຢ່າງທ່ອງແທ້, ໃຫ້ສາມາດເຂົ້າເຖິງໃຈເຮົາ. ນອກຈາກເຂົ້າໃຈແລ້ວ ໃຫ້ເຂົ້າເຖິງໃຈເຮົາ, ໃຫ້ແຕະສະພາວະໃຫ້ໄດ້. ສິ່ງເຫຼົ່ານີ້ເອງມີປະໂຫຍດມາກເລີຍ. ຈິດໃຈເຮົາຊິສະຫງົບລົມເຢັນ. ນີ້ຄືເຫັນໄດ້ຊັດເລີຍວ່າ ຖ້າເຮົານຳທຳມະເຂົ້າສູ່ຈິດສູ່ໃຈຂອງເຮົາໄດ້, ຊີວິດຂອງເຮົາຈະປ່ຽນແປງໃນທາງທີ່ດີຂຶ້ນແນ່ນອນ. ການທີ່ເຮົານຳຄຳເວົ້າຄຳເທດຂອງເພິ່ນ ຄຳຄຳດຽວເຫຼົ່ານີ້ ມາເຂົ້າສູ່ໃນຊີວິດປະຈຳວັນຂອງເຮົາ ມີຜົນຕໍ່ການໃຊ້ຊີວິດຂອງເຮົາແນ່ນອນນະຄະ. ບໍ່ໄດ້ຈຳເປັນຕ້ອງໄປຈຳເບິດກັນທີ່ເພິ່ນເວົ້າ, ຈັກເພິ່ນເວົ້າຫຍັງແດ່, ແລ້ວເອົາມາຖາມກັນ, ແລ້ວມາເວົ້າປະຊົດປະຊັນກັນ, ອັນນັ້ນບໍ່ໄດ້ປະໂຫຍດຫຍັງເລີຍ. ຫຼືຈຳໄດ້ຄຳເວົ້າ ພັດວ່າເພິ່ນເວົ້າໃຫ້ ນີ້ອີກຢ່າງໜຶ່ງນະຄະ, ພັດວ່າເພິ່ນເວົ້າໃຫ້ ພັດກັບໄປຄຽດໃຫ້ເພິ່ນ. ເຫຼົ່ານີ້ບໍ່ແມ່ນເຂົ້າເຖິງທຳເດ້ແມ່, ບໍ່ແມ່ນທຳເຖິງໃຈເດ້. ເປັນເລື່ອງການເຂົ້າໃຈແບບຕັກກະ, ເປັນເລື່ອງເຂົ້າໃຈທີ່ຍັງມີເຮົາຢູ່, ຍັງມີເຮົາໄປຫາເລື່ອງຢູ່, ຍັງມີເຮົາໄປປຸງຕໍ່ຢູ່, ຊຶ່ງບໍ່ແມ່ນໃນຄວາມໝາຍທີ່ຄູບາອາຈານເພິ່ນເວົ້າເຖິງ, ບໍ່ແມ່ນໃນຄວາມໝາຍໃນໄນຍະທີ່ຄູບາອາຈານເພິ່ນຕ້ອງການທີ່ຊິໃຫ້ເຮົາເຂົ້າໃຈ ແລະ ນຳມາໃຊ້ປະໂຫຍດກັບຊີວິດຂອງເຮົາເລີຍ. ເປັນຄວາມຄິດຂອງເຮົາເອງ, ເປັນຄວາມຄິດທີ່ເປັນຕັກກະ, ເປັນຄວາມຄິດທີ່ລ້ວນແລ້ວແຕ່ຄິດຂຶ້ນມາເພື່ອຮັກສາໂຕຕົນ, ເພື່ອຮັກສາອີໂກ້, ແລ້ວກະກັບໄປສູ່ຈຸດເດີມ ຄືໂລບໂກດຫຼົງຄືເກົ່າ, ບໍ່ໄດ້ເຮັດໃຫ້ຊີວິດຂອງເຮົາດີຂຶ້ນຕົງໃດເລີຍ. ສະນັ້ນກະຝາກໄວ້ນະຄະ, ຝາກໄວ້ກັບພີ່ນ້ອງຂອງເຮົານະຄະ. ມື້ນີ້ເວົ້າຜູ້ດຽວມາຈົນເຖິງຊ່ວງສຸດທ້າຍຂອງລາຍການນະຄະ. ຜູ້ໃດມີຫຍັງກະຍັງສາມາດໂທເຂົ້າມາທັນນະຄະ, ອີກ 2-3 ນາທີສຸດທ້າຍນະຄະ, ສາມາດໂທເຂົ້າມາບອກວ່າ ແຈ້ງຜົນຂອງການຮັບຟັງໄດ້ນະຄະ. ສາມາດທີ່ຈະສົນທະນາກັບຜູ້ດຳເນີນລາຍການໄດ້ນະຄະ, ຕາມທີ່ເຮົາໄດ້ເວົ້າໄປແລ້ວນະຄະ. ກະບໍ່ມີຫຍັງຊິເວົ້າຕໍ່ນະຄະ, ກະຝາກຍາດຕິທຳຂອງເຮົາທຸກຄົນນະຄະ, ຢ່າລືມເດີ ໃຫ້ຕັ້ງໃຈຟັງທຳມະ, ຟັງເທດທຳມະຂອງຫຼວງພໍ່ເຮົານີ້ລະ. ຟັງແລ້ວຟັງອີກ, ຟັງໄປເລື້ອຍໆ, ຟັງບໍ່ເຂົ້າໃຈກໍຟັງແລ້ວຟັງອີກ. ນຳຄຳເວົ້າຄຳເທດຂອງເພິ່ນແຕ່ ແຕ່ລະຄຳ ແຕ່ລະປະໂຫຍກ ນິດໆໜ້ອຍໆ ໃຫ້ມາທຳຄວາມເຂົ້າໃຈ ມາກະທຳໄວ້ໃນໃຈ ມາເຝົ້າພຽນປະຕິບັດ ໃນຂະນະທີ່ວ່າເອົາມາຕັ້ງໄວ້ໃນໃຈເຮົາແລ້ວວ່າມັນຊິເກີດເປັນແບບໃດ ໃຫ້ເຮົາເປັນຜູ້ທີ່ ເພື່ອຊິໄດ້ເຫັນສະພາວະທີ່ແທ້ຈິງຂອງມັນ ມັນເກີດຂຶ້ນແກ່ໃຈຂອງເຮົາ ເພາະວ່າມັນບໍ່ສາມາດທີ່ຊິເວົ້າໃຫ້ກັນ ເອົາໃຫ້ກັນໄດ້ ເວົ້າສູ່ກັນຟັງໄດ້ຢູ່ ແຕ່ວ່າໂຕປະຕິບັດ ທ່ານຕ້ອງປະຕິບັດເອງ ຜົນທີ່ມັນເກີດຂຶ້ນ ກໍຊິເກີດຂຶ້ນກັບໂຕທ່ານເອງ ທີ່ສົມຄວນຕາມເຫດຕາມປັດໄຈທີ່ມັນໄດ້ເກີດ ທີ່ມັນໄດ້ເຮັດໄວ້ແລ້ວນະຄະ. ບໍ່ວ່າຊິເປັນເຮົາໄດ້ສັ່ງສົມໃນເລື່ອງຂອງການສຶກສາ ການປະຕິບັດໃນມຸມໃດໄວ້ ຜົນມັນກໍຊິເກີດແກ່ເຮົາລວດເລັວທັນໃຈ. ບໍ່ວ່າຊິເປັນຜູ້ລາງຄົນກໍເຫັນຜົນເລັວໃນເລື່ອງຂອງການບໍ່ຍາກທີ່ຊິທຳທານ, ຜູ້ລາງຄົນກໍຊິບໍ່ຍາກໃນການທີ່ຊິຫຼີກເວັ້ນມາຮັກສາສິນ ສິນແປດ ສິນອຸໂບສົດ, ຜູ້ລາງຄົນກໍຊິເຂົ້າໃຈໃນເລື່ອງຂອງການພາວະນາໄດ້ງ່າຍ. ນັ້ນກໍຄືເຫດປັດໄຈທີ່ເຮົາໄດ້ສ້າງໄວ້ແລ້ວນະຄະ. ອັນນີ້ກໍເປັນເລື່ອງທີ່ວ່າ ຕາມເຫດຕາມປັດໄຈທີ່ເຮົາໄດ້ສ້າງໄວ້ແລ້ວນັ້ນເອງນະຄະ. ເວົ້າມາເຖິງຂະນະມື້ນີ້ນະຄະ ຂໍກາບຂອບຄຸນຫຼວງພໍ່ວິລະ ສິລາໂຊດໂຕ ທີ່ໃຫ້ມີລາຍການແຜ່ນດິນທຳຍາມເຊົ້າເກີດຂຶ້ນນະຄະ. ກາບຂອບພະຄຸນຄະນະກຳມະການພຸດທະສະມາຄົມ, ກາບຂອບພະຄຸນເຈົ້າໜ້າທີ່ສະຖານີຜູ້ທີ່ຊ່ວຍເຫຼືອໃນການອອກອາກາດນະຄະ. ກາບຂອບພະຄຸນທຸກທ່ານທຸກຄົນທີ່ກຳລັງຕິດຕາມຮັບຟັງທຸກທີ່ ທຸກທິດທຸກທາງ. ມື້ນີ້ເບິດເວລາ, ເວລາເບິດ. ຂໍກ່າວທຳມາສະຫວັດດີຄ່ະ. ຂະນະນີ້ເວລາ 10 ນາລິກາ.